ܓܫܩܢ̈ܐ ܡܘܚܒ̈ܐ، ܐܕܝܐ ܝܘܚ ܥܡ ܐܢܐ ܐܠܚܣ، ܒܪܙܘܓܐ ܕܡܢܚܐ ܗܢܝܒܠ ܐܠܚܣ. ܪܒܐ ܒܫܝܢܐ ܐܬܝܬܘܢ. ܒܣܝܡܐ، ܗܘܝܬܘܢ ܪܒܐ ܒܣܝܡܐ ܩܐ ܕܐܢܐ ܡܘܫܩܠܐ ܩܕ ܝܗܒܝܬܘܢ ܪܒܐ ܫܦܝܪܬܐ ܐܢܐ ܡܘܫܩܠܐ. ܒܣܝܡܬܐ ܪܒܐ. ܘܐܢܝ ܫܘܠܢ̈ܐ ܫܦܝܪ̈ܐ ܕܪܒܝ ܗܢܝܒܠ ܘܗܪ ܗܕܟܐ ܫܘܠܢ̈ܐ ܕܝܘܟܘܢ ܝܢܐ ܩܐ ܕܐܢܐ ܡܘܫܩܠܐ ܚܕܟܐ ܫܘܦܪܢ ܗܘܢܐ. ܥܕܢ، ܚܝܫ ܥܕܢ. ܐܚܪܢܐ، ܟܘܡܐ ܕܗܘܐ ܠܝ ܓܘ ܚܝܠܝ ܡܘܝܐ ܠܝ ܠܐܟܐ ܩܕ ܡܙܝܢ ܪܒܐ ܙܥܘܪܝ ܒܐܬܝܐ ܝܠܗ ܩܕ ܫܘܠܢ̈ܐ ܘܐܢܫ̈ܐ ܚܙܐ ܠܗܘܢ، ܡܚܒܝ ܠܗܘܢ. ܗܘܝܬܘܢ ܪܒܐ ܒܣܝܡܐ. ܒܝܕܥܝܐ ܝܘܢ ܩܕ ܫܘܠܢ̈ܐ ܪܒܐ ܫܦܝܪ̈ܐ ܡܢ ܪܒܝ ܗܢܝܒܠ ܡܘܝܬܘܢ. ܩܕܡܬܐ ܩܐ ܫܪܝܬܐ ܒܥܝܢ ܗܘܐ ܚܕ ܦܪܟܐ ܒܣ ܕܓܢܘܟܘܢ ܩܐ ܓܫܩܢ̈ܐ ܡܘܚܒ̈ܐ ܬܢܝܬܘܢ ܩܕ ܐܝܟܐ ܐܕܝܐ ܒܚܝܐ ܝܬܘܢ، ܡܘܓܪ ܥܠ art ܓܪܝܫܐ ܝܬܘܢ، ܡܘܓܪ ܐܢܝ ܫܘܠܢ̈ܐ ܙܘܪܙܐ ܝܬܘܢ، ܡܘܓܪ ܡܢ ܪܒܝ ܗܢܝܒܠ ܬܦܝܩܐ ܝܬܘܢ. ܚܕ ܦܪܟܐ ܩܐ ܕܝܢ. ܗܐ، ܐܢܐ ܐܕܝܐ ܓܘ ܬܘܪܠܟ ܒܚܝܐ، ܐܝܢܐ ܓܘ ܣܢ ܗܘܙܐ ܟܘܝܢ ܐܢܐ ܩܐ ܫܘܠܝ. ܐܝܬܐ ܡܢ ܗܢܝܒܠ ܓܘ ܫܢܬܐ ܕ1984 ܐܫܢܐ ܗܘܐ ܠܝ، ܚܪܬܐ ܐܘܣܟܠܝܬܘܢ ܗܘܐ، ܟܐ ܦܠܚܢ ܗܘܐ. ܐܝܬܐ ܐܚܪܢܐ ܡܢ ܒܬܪ ܕܗܝ، 1985 ܐܚܢܢ ܓܒܝܪܢ، ܐܬܐ ܠܢ ܐܡܪܝܟܐ. ܗܢܝܒܠ ܚܕܟܐ ܫܘܠܢ̈ܗ ܚܫܟܢܐ ܗܘܐ. ܐܝܬܐ ܚܪܬܐ ܐܡܝܪܝ ܗܢܝܒܠ ܠܐ ܡܨܬ ܚܕܟܐ ܒܪܢܐ ܥܒܕܝܬܘܢ؟ ܐܡܝܪܗ ܚܫܒܬ ܡܘ ܥܒܕܝܢܐ؟ ܐܡܝܪܝ ܚܘܒ، ܐܢܐ ܚܕ ܡܢܕܝ ܢܙܡܝܢܝ ܩܬܘܟ ܒܙܪܙܢܐ، ܐܢܬ ܢܩܘܫܝ ܒܘܬ. ܐܢܐ ܪܢܓܐ ܩܕ ܥܒܝܕܐ ܠܝ، ܐܡܝܪܗ ܠܐ، ܪܒܐ ܨܦܝܝ ܝܠܗ ܐܢܐ. ܡܕܝܪ ܒܬܪ ܗܕܟܐ ܒܬ ܦܠܚܢ. ܐܝܬܐ ܚܪܬܐ ܗܝ ܥܕܢܐ ܩܕ ܐܢܐ ܡܫܚܐ ܩܕܡܝܬܐ ܓܘ ܐܡܪܝܟܐ ܡܘܬܒܐ ܠܢ، ܐܢܫ̈ܐ ܪܒܐ ܚܘܫ ܐܬܐ ܠܗ ܡܢ ܪܢܓܐ. ܗܐ. ܐܝܬܐ ܐܚܪܢܐ ܓܘ ܕܐܗܐ ܡܬܚܐ ܗܪ ܟܐ ܐܙܚ ܗܘܐ ܟܐ ܐܬܚ ܗܘܐ ܐܝܪܢ، ܐܢܐ ܡܫܚܐ ܪܒܐ ܡܘܬܒܠܗ ܓܘ ܐܬܪ̈ܘܬܐ ܓܘܪ̈ܐ ܓܘܪ̈ܐ، ܓܘ ܝܘܪܘܦ، ܐܘܣܬܪܠܝܐ، ܟܠ ܕܘܟܬܐ. ܗܪ ܟܐ ܗܘܚ ܗܘܐ ܓܘ ܣܦܪ. ܟܡܐ ܣܘܕܢܬܐ. ܗܐ، ܓܘ ܣܦܪ ܟܐ ܗܘܚ ܗܘܐ ܐܚܪܢܐ. ܐܚܟܝ ܡܘܚܒܢܝ ܒܐܬܝܐ ܝܠܗ ܩܕ ܐܚܪܢܐ ܠܐ ܝܠܗ. ܐܝܢܐ ܚܘܒ، ܐܢܐ ܒܠܟܐ ܕܐܬ ܠܐ ܗܡܢܬ، ܒܫܘܠܢ̈ܗ ܟܐ ܚܝܢ، ܒܕܦܬܪ ܘخاطرات ܘܟܠ ܩܪܝܢ ܠܗܘܢ. ܫܒܬܐ ܚܕܐ ܓܗܐ ܟܐ ܐܙܠܢ ܬܘܪܠܟ، ܟܐ ܐܙܠܢ ܬܪ ܕܐܘܬܩܗ ܟܐ ܦܬܚܢ، ܟܐ ܝܬܒܢ ܬܡܐ ܟܐ ܗܡܙܡܢ ܡܢܗ. ܘܫܥܪ̈ܗ ܟܐ ܩܪܝܢ ܠܗܘܢ، خاطرات ܘܟܠ ܡܢܕܝ. ܫܘܠܢ̈ܐ ܩܕ ܐܝܬܠܗ ܚܕ ܚܕ ܟܐ ܓܫܩܢ ܠܗܘܢ، ܟܐ ܗܡܙܡܢ ܡܢܗ. ܐܝܬ ܫܘܠܢ̈ܗ ܕܐ واقعاً، ܝܥܢܝ، ܚܕ ܡܢ ܕܗܘ ܐܚܪܢܐ ܒܘܫ ܫܦܝܪܐ، ܚܕ ܡܢ ܕܗܘ ܐܚܪܢܐ ܒܘܫ ܡܪܕܡܢܐ. ܐܢܐ ܓܢ ܒܝܕܥܝܐ ܝܘܢ ܩܕ ܓܢܟܝ ܐܬܢ ܓܢܟܝ ܕܐ ܗܪ ܫܘܠܢ̈ܟܝ ܪܒܐ ܫܦܝܪ̈ܐ ܝܢܐ ܘܗܪ ܒܕܗܝ ܥܕܢܐ ܕܐ ܫܘܠܢ̈ܐ ܐܝܬܠܟܝ ܩܕ ܚܕܟܐ ܒܘܫ ܦܪ̈ܝܫܐ ܝܢܐ، ܫܘܠܢ̈ܐ ܡܝܢܝܐܬܘܪ ܟܐ ܥܒܕܬ، ܫܘܠܢ̈ܐ ܐܚܪ̈ܢܐ ܐܝܬܠܟܝ، ܐܢܝ ܡܘܓܪ؟ ܐܢܐ ܒܠܟܐ ܕ15 ܫܢ̈ܐ ܡܢ ܩܕܡ ܐܕܝܐ، ܐܢܐ ܒܣܦܟܐ ܕܗܢܝܒܠ ܟܐ ܦܠܚܢ ܗܘܐ ܩܕܡܬܐ. ܐܝܬܐ ܚܪܬܐ ܗܢܝܒܠ ܟܐ ܬܢܐ ܗܘܐ ܐܢܬ ܚܙܝܬܟܝ ܥܝܢܟܝ ܪܒܐ ܨܦܝܝ ܝܢܐ ܩܐ detail. ܚܪܬܐ ܐܡܝܪܗ ܐܢܐ ܚܕ ܪܒܝ ܒܕܒܩܢ ܩܬܟܝ، ܐܝܬܐ ܚܕ ܡܢܕܝ ܪܒܝ ܪܒܐ ܨܦܝܝ ܗܘܐ، ܦܪܝܕܐ ܡܩܕܡ ܫܡܗ ܗܘܐ، ܗܐ، ܦܪܝܕܐ ܡܩܕܡ. ܐܝ ܐܬܐ ܠܗ ܒܝܬܐ، ܐܢܐ تکنیک ܕܡܝܢܝܐܬܘܪ ܡܢ ܕܗܝ ܝܠܝܦܐ ܠܝ. ܩܐ ܫܒܥܐ ܫܢ̈ܐ ܡܢܗ ܟܐ ܦܠܚܢ ܗܘܐ. ܐܝܬܐ ܐܚܪܢܐ ܐܕܝܐ ܪܒܐ ܠܐ ܝܘܢ ܦܠܚܢܐ ܒܘܬ ܚܛܪ ܝܢ ܟܐ ܥܝܢܝ ضعیف ܝܢܐ، ܐܚܪܢܐ ܒܝܕܥܝܐ ܝܘܚ ܫܢ̈ܐ ܕܐܢܫ̈ܐ ܝܢܐ. ܐܝܬܐ ܐܝܕܬܝ ܐܢܐ، ܐܝܢܐ ܗܢܝܒܠ ܥܫܝܩܐ ܕܡܝܢܝܐܬܘܪ ܝܗܘܐ. ܒܘܬ ܚܛܪ ܕܐܗܐ ܒܥܝܐ ܝܗܘܐ ܩܕ ܐܢܐ ܐܗܐ ܡܢܕܝ، ܐܗܐ تکنیک ܝܠܦܢܗ، ܗܐ، ܗܐ. ܐܝܬܐ ܐܚܪܢܐ ܚܕܝܐ ܝܗܘܐ ܒܕܐܗܐ ܡܢܕܝ. ܟܡܐ ܫܦܝܪܬܐ. ܐܢܐ ܓܢ ܚܕ ܦܪܟܐ ܬܢܝ ܠܢ ܒܣ ܕܐܗܐ، ܟܘܢ ܝܠܗ ܚܕ ܚܠܥܬ ܕܡܓܕ ܩܕ ܗܘܝܐ ܐܢܫܐ ܗܘܐ ܓܘ ܕܐܗܐ process ܕܒܪܝܬܐ ܕܐܢܐ ܚܕܟܐ ܫܦܝܪ̈ܐ art pieces. ܐܗܐ ܚܕܟܐ ܒܣ ܕܗܝ feeling، احساس ܩܐ ܕܝܢ ܬܢܝ ܩܕ ܡܘܓܪ ܝܬ ܗܘܐ ܓܘ ܕܗܝ process ܕܙܪܙܬܐ ܕܐܢܝ ܘܓܪܫܬܐ ܕܐܢܝ art pieces ܡܢ ܪܒܝ ܗܢܝܒܠ. ܐܢܐ، ܐܘܐ ܥܕܢܐ ܟܐ ܕܡܟܚ ܗܘܐ، ܚܪܬܐ مثلاً ܒܬܪ ܦܠܓܐ ܕܠܝܠܐ ܟܐ ܩܡ ܗܘܐ، ܬܢܝ ܗܘܐ ܚܕ ܚܘܠܡܐ ܚܙܐ ܠܝ، ܐܗܐ ܡܢܕܝ ܒܥܝܢ ܓܪܫܢܗ. ܐܝܬܐ ܚܪܬܐ ܟܐ ܦܠܚ ܗܘܐ، ܐܢܐ ܗܪ ܟܐ ܗܘܝܢ ܗܘܐ ܦܟܘܪܗ. ܐܝܬܐ ܡܘܕܝ ܦܨܠܐ. ܝܥܢܝ ܡܢܕܝܢ̈ܐ ܕܩܕ ܗܢܝܒܠ ܠܐ ܝܢ ܟܐ ܗܘܝ ܗܘܐ ܓܘܪܐ ܕܝܝ، ܐܢܐ ܗܡܫܐ ܒܥܝܢܐ ܕܚܕ نقاش ܟܐ ܓܫܩܢ ܗܘܐ ܐܠܗ، ܗܡܫܐ. شاعر ܘنقاش. ܐܝܬܐ ܚܪܬܐ مثلاً ܟܐ ܓܫܩܢ ܗܘܐ مثلاً ܐܢܝ ܪܢܓ̈ܐ ܡܘ ܓܘܪܡܐ ܬܘܝܐ ܝܠܗ ܥܠ ܦܬܐ، ܝܐ ܦܬܐ ܦܠܘܛܐ ܝܠܗ، ܝܐ ܪܢܓ̈ܐ ܕܩܕ مثلا، ܟܘ مثلا composition ܠܝܬ ܠܗ ܓܘ ܡܢܕܝ، ܓܘ ܫܘܠܢܗ. ܐܝܢܐ ܒܝܕܥܝܐ ܗܘܐ ܕܝܓܢ ܡܘ ܝܗܘܐ ܥܒܕܐ، ܘܬܚܡܢܬܗ ܡܐ ܝܗܘܐ ܥܠ tableau. مثلا ܐܗܐ tableau ܕܩܕ ܒܚܙܝܐ ܝܬܘܢ، ܐܗܐ ܝܠܗ ܡܝܩܪܬܐ ܫܝܪܝܢ ܥܒܕܝ، ܩܕ ܡܢܕܝ، Peace Nobel ܩܪܡܬܐ ܝܠܗ. ܗܝ. ܐܗܐ ܚܕ ܡܢ ܕܐܢܝ ܕܘܣܬ̈ܐ ܕܗܢܝܒܠ ܝܗܘܐ، ܐܝܬ ܗܢܝܒܠ ܒܘܬ ܚܛܪ ܕܐܗܐ ܒܥܐ ܠܗ ܩܕ ܚܕ portrait ܡܢܗ ܓܪܫ ܗܘܐ. ܐܝܬ ܚܪܬܐ ܐܚܪܢܐ ܐܬܐ ܠܗ ܓܘ atelier ܘܬܝܒ ܠܗ portrait ܓܪܝܫܐ ܠܗ ܡܢܗ. ܘܐܢܝ ܕܫܡܢ̈ܐ ܩܕ ܚܕ ܚܕ ܐܚܪܢܐ ܡܥܠܘܡ ܝܢܐ ܡܢܝ ܝܢܐ ܐܢܝ، ܟܡܐ ܕܫܡܢܝܬܐ ܐܝܬ ܗܘܐ ܠܗܘܢ ܡܢܗ. ܐܝܬ ܓܢܗ ܕܡܘܬܒ ܠܗ ܠܐܟܐ. ܐܝܬ ܐܗܐ portrait ܓܪܝܫܐ ܠܗ ܫܝܪܝܢ، ܐܗܐ ܡܢܕܝ ܝܘܢܐ ܕܐܙܕܘܬܐ ܕܡܘܬܒ ܠܗ ܓܘ ܐܝܕܗ. ܐܝܬ ܥܕܢܐ ܩܕ ܐܗܐ portrait ܓܪܝܫܐ ܠܗ ܦܪܩ ܠܗ، ܫܝܪܝܢ ܐܗܐ ܒܥܝܐ ܝܗܘܐ. ܐܡܝܪܗ ܐܢܐ ܚܘܠܢ ܓܪܝܫܐ ܩܕ ܝܗܒܢ ܩܐ ܕܝܟܝ. ܐܝܬ ܚܪܬܐ ܐܡܝܪܗ ܠܐ، ܐܢܐ ܬܝܒܬܢ ܠܐܟܐ ܕܐܢܝ ܡܘܬܝܬܘܢ ܟܠ ܡܢܕܝ، ܐܬ ܐܗܐ ܓܪܓ ܝܗܒܬ ܩܐ ܕܝܝ. ܐܡܝܪܗ ܠܐ، ܐܢܐ ܒܓܪܫܢ ܚܕ portrait ܐܚܪܬܐ، ܐܝܢܐ ܐܗܐ ܓܘܙܒܬ ܕܐܢܝ ܫܘܠܢ̈ܐ ܩܕ ܐܢ، ܗܝ، collection ܩܕ ܟܠ ܚܕ ܐܢܕܙܐ ܝܢܐ ܘܡܘܙܘܝܐ ܗܕܟܐ. ܗܪ ܗܕܟܐ مثلا ܐܗܐ ܝܠܗ ܡܢܕܪܫ، ܦܪܘܓ ܦܪܘܚܙܕ ܝܠܗ، ܐܝܬ ܒܝܗ ܒܐܢܝ ܐܢܫ̈ܐ ܩܕ ܗܡܫܐ ܕܫܡܢܝܬܐ ܐܝܬ ܗܘܐ ܠܗܘܢ ܡܢܗ، ܪܒܐ ܦܪܘܓ ܟܒܥܝ ܗܘܐ ܠܗ. ܚܕ ܡܢ ܕܐܢܝ ܢܡܘܫܚܝ̈ܐ ܩܕ ܡܘܬܝ ܠܗ ܗܢܝܒܠ ܝܗܘܐ ܒܣ ܕܦܪܘܓ ܦܪܘܚܙܕ. ܘܦܪܘܓ ܦܪܘܚܙܕ ܪܒܐ ܒܥܝܢܐ ܐܝܬ ܠܗ ܓܘ ܓܝܠܐ ܓܘ ܐܝܪܢ. ܗܝ. ܐܝܬ ܒܘܬ ܚܛܪ ܕܐܗܐ ܪܒܐ ܕܘܣܬ ܝܗܘܐ ܡܢܗ. ܗܝ، ܗܝ. ܒܝܕܥܝܢ ܪܒܝ ܗܢܝܒܠ ܐܝܬ ܗܘܐ ܠܗ ܪܒܐ ܕܘܣܬ̈ܐ ܓܘ، ܡܘܟ ܬܢܝ ܡܐܟ ܫܘܓܠܐ، occupation ܦܪ̈ܝܫܐ ܦܪ̈ܝܫܐ. ܐܝܬ ܗܘܐ ܪܒܐ ܛܠܢ̈ܐ، ܐܝܬ ܗܘܐ ܪܒܐ ܙܡܪ̈ܐ، ܐܝܬ ܗܘܐ ܪܒܐ، ܝܥܢܝ ܦܪ̈ܝܫܐ ܦܪ̈ܝܫܐ ܡܢ، ܡܘܟ ܬܢܝ ܡܢ ܐܢܫ̈ܐ ܦܪ̈ܝܫܐ ܦܪ̈ܝܫܐ ܟܬܒܐ ܩܡ ܗܘܐ. ܟܠ ܓܘܪܐ ܐܢܫ̈ܐ ܓܘ ܒܝܬ ܕܝܢ ܟܬܝܒܐ. ܚܕ ܓܗܐ ܠܒܠܝ ܝܠܗ ܩܕ، ܚܘܠܢ ܥܕܢܘܟܘܢ ܒܫܩܠܐ. ܠܐ، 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 ܡܢ ܕܐܗܐ ܒܘܫ ܨܦܝܝ ܡܘ ܒܥܝܚ. ܚܕ ܓܗܐ ܚܕ exhibition، ܝܥܢܝ ܟܡ ܣܢܬܝܢ مرور بر آثار ܗܘܐ ܓܘ موزه شهیاد ܡܘܬܒܐ ܠܗ. شهیاد ܕܐ ܪܒܐ موزه ܓܘܪܬܐ ܝܠܗ. ܬܠܬܐ طبقة ܡܘܬܒܐ ܗܘܐ، ܟܠܗ ܐܢܝ mural ܡܘܬܒܐ ܗܘܐ ܬܡܐ. ܬܫܥܝܬܐ ܕܐ ܬܡܐ ܗܘܐ. ܐܝܬ ܐܚܪܢܐ ܟܡ ܣܢܬܝܢ ܩܕ ܐܢܝ ܩܐ ܕܝܢ ܚܕ estimate ܝܗܒܠ ܠܗܘܢ ܩܕ 38,000 ܓܢܝܗܝ ܓܘ 10 ܝܘܡܢ̈ܐ ܚܙܝܐ ܝܢܐ ܐܗܐ ܢܡܘܫܚܐ. ܐܝܬ ܬܡܐ ܠܝܬܢ ܩܘܪܒܐ ܕterminal ܕܬܗܪܢ ܝܠܗ، ܐܘܬܘܒܘܣܪܢܝ، ܟܠ ܓܘܪܐ ܐܢܫ̈ܐ ܟܬܝܒܐ ܬܡܐ. ܝܥܢܝ ܐܢܫ̈ܐ مثلا كاسب، ܐܢܫ̈ܐ ܡܪܙܝܙܐ، ܐܣܟܘܠܝ̈ܐ، ܝܪ̈ܣܘܪܝ، ܟܠ ܓܘܪܐ ܟܬܝܒܐ. ܐܝܬ ܚܕ ܝܘܡܐ ܐܬܐ ܠܝ ܩܕ ܬܡܐ ܐܢܐ ܒܚܕܪܢ ܗܘܐ، ܚܙܐ ܠܝ ܚܕܐ ܒܟܬܐ ܟܕܪܘ ܗܕܟܐ ܓܪܝܫܬܐ ܠܗ ܥܠ ܓܢܗ، ܡܐܟ ܕܐܢ ܩܕ ܓܘ ܡܬܘܝ ܟܘܝܢܝ. ܚܕܐ ܕܘܟܬܐ ܓܘ ܕܗܝ tableau ܐܝܬܢ ܚܕܐ ܒܟܬܐ ܡܝܬܐ ܡܝܬܝܐ ܝܠܗ. ܐܝܬ ܬܝܒܬܐ ܗܘܐ ܒܟܝܐ ܗܘܐ. ܚܪܬܐ ܐܡܝܪܝ، ܚܘܒ ܝܡܝ ܐܬܢ ܩܡܘ ܒܟܝܬ؟ ܐܡܝܪܗ ܐܟ ܐܢܐ، ܐܗܐ ܐܘܚܟܐ ܚܝܬܐ ܝܠܗ ܠܐܟܐ، ܬܢ ܚܬܐ ܕܓܢܝ ܗܘܝܢܝ ܓܘ ܕܐܗܐ. ܘܡܢܕܝ، ܒܚܫܒܢ مثلا، ܒܬܟܪܢ ܩܕ ܗܝ ܡܬܐ ܩܕ ܓܘܗ ܝܘܢ ܗܘܐ. ܪܒܐ كاسب ܗܘܐ. ܩܕ مثلا ܕܡܦܝܐ مثلا ܦܠܣܬܝܟܝ ܠܒܝܫܬܐ ܝܘܢ. ܝܥܢܝ ܟܡ ܣܢܬܝܢ̈ܐ ܩܕ ܟܠ ܓܘܪܐ ܐܢܫ̈ܐ ܐܗܐ ܢܡܘܫܚܐ ܚܙܝ ܗܘܐ ܠܗ. ܐܝܬ ܪܒܐ ܒܙܝ، ܗܡܫܐ ܢܡܘܫܚܐ ܕܗܢܝܒܠ ܗܘܝܐ ܝܢܐ، ܒܙܝ ܕܟܘܢܢܕܝ ܪܒܐ ܗܘܝܐ ܝܢܐ. ܐܚܪܢܐ ܓܘܪܐ ܓܘܪܐ ܓܘ موزه هنرهای معاصر، ܚܪܬܐ ܫܘܠܐ ܓܘ تنها نقاش ܕܐܝܪܢ ܝܠܗ ܩܕ ܓܘ موزه دفینه، ܩܕ ܦܫܬܘܢܝ ܕܐܣܟܢܣ ܕܐܝܪܢ ܝܠܗ. ܬܡܐ ܐܝܬ ܠܗ ܫܘܠܐ، ܐܗܐ ܣܦܪ ܡܢ ܒܬܪ ܡܢܝܚܬܗ، ܐܢܐ ܚܕ ܫܘܠܐ ܝܗܒܠܝ ܩܬܗ، ܩܕ ܡܬܝ ܗܘܐ ܠܗ ܬܡܐ. ܘܪܒܐ افتخار ܝܗܘܐ ܩܐ ܕܝܝ. ܗܝ ܕܡܓܕ، ܐܗܐ ܝܠܗ ܚܕ ܫܘܗܪܐ ܓܘܪܐ ܩܐ ܡܠܬܢ ܩܕ ܐܝܬܠܢ ܗܕܟܐ ܐܘܡܢ̈ܐ ܩܕ ܝܢܐ ܓܘ ܕܪܓܐ ܕinternational، ܩܕ ܝܢܐ، ܫܡܗ ܦܝܫܐ ܝܠܗ ܡܘܕܟܪܐ. ܘواقعاً ܐܗܐ ܝܠܗ ܫܬܦܪܬܐ ܩܐ ܟܠܗ ܬܡܢܐ، ܟܠ ܒܢܝ̈ ܐܘܡܬܢ ܩܕ ܡܨܚ، ܩܕ ܓܢܢ ܕܡܨܚ ܝܕܥܚ ܠܗ ܐܬܘܪ̈ܝܐ ܘܚܕ ܗܕܟܐ ܐܘܡܢܐ ܐܝܬܠܢ ܩܕ ܝܠܗ internationally famous. ܐܢ ܒܣܡܐ ܠܘܟܘܢ ܐܕܝܐ ܙܐ ܚܕ ܦܪܟܐ ܒܚܫܒܢ ܐܝܬܠܢ ܟܡܐ art piece ܚܕܟܡܐ ܒܘܫ ܓܘܪ̈ܐ ܝܢܐ ܠܐ ܓܒܐ ܩܕ ܝܢܐ ܡܢ ܪܒܝ ܗܢܝܒܠ. ܐܝܢܐ ܒܚܫܒܢ ܬܠܬܐ ܩܛܥ̈ܐ، ܐܝܢܐ ܐܝܬܠܗܘܢ ܟܡܐ ܩܛܥ̈ܐ ܐܚܪ̈ܢܐ ܕܘܙ ܝܠܗ؟ ܠܐ، ܐܗܐ ܝܠܗ ܪܒܐ ܟܡܐ. ܝܥܢܝ ܬܠܬܐ ܬܝܟ̈ܐ ܝܠܗ، 1987 ܓܪܝܫܘ ܠܗ ܓܘ ܐܡܪܝܟܐ. ܐܝܬܐ، ܫܘܪܝܘ ܠܗ ܒܓܠܓܡܫ ܐܢܟܝܕܘ، ܘܚܘܡܒܒܐ ܫܘܪܝܘ ܠܗ ܩܕܡܬܐ ܒܦܨܠܐ ܕܐܣܛܘܪ̈ܐ، مثلا، ܓܘܫܩܐ ܠܗ ܚܪܬܐ ܥܪܩܐ ܟܠܗ ܡܘܚܙܝܘ ܠܗ ܐܢܫ̈ܐ ܩܕ ܒܥܪܩܐ ܝܢܐ، ܐܚܟܝ ܫܡܗ ܝܠܗ ܥܪܩܐ. ܐܝܬܐ ܥܘܡܪ̈ܢܐ ܡܘܚܙܝܐ ܠܗ، ܐܢܫ̈ܐ ܩܕ ܦܝܫܐ ܝܢܐ ܩܛܝܠܐ ܓܘ ܕܐܢܝ، ܩܕ ܓܘ ܐܘܪ̈ܚܬܐ ܩܕ ܒܐܬܝܐ ܝܗܘܐ. ܠܒܠܝ ܝܠܗ ܥܕܢܐ ܬܫܥܝܬܐ ܓܪܫ ܗܘܐ ܠܗ ܒܒܐ ܕܝܝ، ܡܢܕܝ ܗܘܐ، ܝܥܢܝ ܚܕ ܡܢ ܕܐܢܝ ܫܗܝܕ̈ܐ ܩܕ ܐܚܘܢܘ̈ܬܗ ܦܝܫܐ ܗܘܐ ܩܛܝܠܐ ܓܘ ܕܐܗܐ ܡܢܕܝ. ܐܝܢ ܐܘܢ ܗܘ ܣܗܡܐ ܓܘ ܬܫܥܝܬܐ ܩܐ ܗܢܝܒܠ ܕܗܘܩܝܘ ܗܘܐ، ܩܕ ܡܘܬܦܨܠܐ ܠܗ. مثلا ܟܬܢܝ ܗܘܐ ܒܟܬܬ̈ܐ ܩܕ ܝܪܣܘܪ̈ܐ ܐܝܬ ܗܘܐ ܠܗܘܢ، ܝܪܣܘܪ̈ܐ ܟܠܗ، مثلا ܡܪܝ ܗܘܐ، ܒܐܬܝܐ ܗܘܐ ܩܕ مثلا ܕܝܒܠ ܐܟܠܝ ܗܘܐ ܠܗܘܢ، ܒܚܕ ܕܐܢܐ ܛܪܦܐ ܡܟܘܣܐ ܗܘܐ ܚܘܬ ܚܕ ܐܝܠܢܐ ܒܫܒܩܐ ܗܘܐ ܒܪܚܫܐ ܗܘܐ. ܐܝܬܐ، ܐܝ ܓܘ ܬܫܥܝܬܐ ܐܚܪܢܐ ܠܐ ܝܠܗ ܠܐܟܐ ܐܝܢܐ ܚܘ ܦܣܝܪܘ ܐܝܢܐ، ܗܐ. ܗܕܐ ܚܕ ܡܢܕܝ ܒܘܫ ܙܥܘܪܐ ܕܥܪܩܐ ܝܠܗ، ܩܕ ܠܐܟܐ ܓܘ ܐܡܪܝܟܐ ܓܪܝܫܐ ܠܗ، ܗܐ. ܪܒܝ ܗܢܝܒܠ، ܚܕ ܐܚܪܬܐ ܐܝܬܠܗ ܩܕ، ܚܕ art piece ܐܚܪܬܐ ܐܝܬܠܗ ܩܕ ܝܠܗ ܪܒܐ panels ܦܪ̈ܝܫܐ ܦܪ̈ܝܫܐ، ܒܚܫܒܢ ܝܠܗ 15 panels. ܐܝܢ ܝܠܗ ܡܢܕܝ، ܬܒܠܘܝܐ ܬܫܥܝܬܐ ܝܠܗ. ܗܐ. ܬܒܠܘܝܐ ܬܫܥܝܬܐ ܝܠܗ. ܬܫܥܝܬܐ ܕܗܪ ܗܕܟܐ ܫܪܘܝܐ ܝܠܗ ܒܚܕ ܫܥܪܐ ܕܒܒܘܗ، ܩܕ ܓܢܗ ܝܬܝܒܐ ܝܠܗ ܥܠ ܚܕ ܕܐܢܐ ܐܝܠܢܐ، ܩܫܬܐ ܒܐܝܕܗ ܝܠܗ، ܐܕܝܐ ܡܘܢܫܝܬܘܢ ܝܢܐ ܓܘ ܕܗܘ ܒܝܬܐ ܕܗܘܐ ܠܝ ܡܢ ܝܡܐ، ܚܕ ܫܥܪܐ ܝܠܗ ܩܕ ܢܢܘܢܬܗ ܟܐ ܩܪܝܐ ܗܘܐ ܠܗ ܩܐ ܡܡܘܢܘ̈ܬܗ. ܗܐ. ܩܪܝܐ ܗܘܐ ܠܗ ܗܪ ܗܕܟܐ ܚܪܬܐ ܓܘ ܕܗܝ ܬܫܥܝܬܐ ܡܘܚܙܝܐ ܝܠܗ ܩܕ ܗܪ ܐܝܬ ܩܕ ܐܡܪܢ ܣܘܪ̈ܝܐ مثلا ܡܘܕܝ ܡܢܕܝܢ̈ܐ ܐܝܬ ܗܘܐ ܠܗܘܢ، ܫܝܚܢܝ̈ܐ ܐܝܬ ܗܘܐ ܠܗܘܢ، ܒܪܙܢ̈ܐ ܐܝܬ ܗܘܐ ܠܗܘܢ، ܟܐ ܦܠܫܝ ܗܘܘ ܡܘܝܕܠܐ، ܝܐ مثلا ܗܪ ܗܝ ܡܝܬܐ ܕܩܕ ܐܡܪܝ، ܗܝ ܣܘܬܐ ܡܝܬܐ ܡܝܐ ܗܘܐ. ܚܪܬܐ ܒܐܬܝܐ ܝܠܗ ܡܢ ܒܬܪ ܕܗܝ، ܒܐܬܝܐ ܝܠܗ ܗܘ ܥܪܩܐ ܡܚܙܘܝܐ ܝܠܗ ܩܕ ܟܡܐ ܦܝܫܐ ܝܢܐ ܓܘ ܥܘܡܪ̈ܢܐ ܦܝܫܐ ܝܢܐ ܩܛܝܠܐ ܐܢܝ. ܚܪܬܐ ܡܢ ܒܬܪ ܕܗܝ ܒܐܬܝܐ ܝܠܗ ܡܚܙܘܝܐ ܝܠܗ ܩܒܪܐ ܕܒܒܘܗ ܡܚܙܘܝܐ ܝܠܗ، ܩܕ مثلا ܚܕ ܕܐܢܐ ܘܪܕܐ ܕܢܪܓܣ ܡܘܬܒܠܗ، ܩܕ ܢܪܓܣ ܝܗܘܐ ܢܢܘܢܬܐ ܕܓܢܗ. ܐܝܬܐ ܡܢ ܒܬܪ ܕܐܝܐ ܕܐܬܝܐ ܝܠܗ، ܡܘܚܙܝܐ ܝܠܗ مثلا ܣܘܪ̈ܝܐ ܡܘ ܓܘܪ ܫܘܠܢ̈ܐ ܟܐ ܗܘܝ ܗܘܘ ܠܗܘܢ. ܪܒܐ ܡܢܝܗܝ ܝܗܘܐ مثلا ܫܘܦܝܪ، ܗܐ، ܫܘܦܝܪ ܕܟܡܝܘܢ̈ܐ ܝܢ ܡܝܟܢܝܟ̈ܐ، ܐܢܝ ܡܘܚܙܝܐ ܝܢܐ، ܟܠ ܥܘܡܪ̈ܢܐ ܡܘܚܙܝܐ ܝܠܗ. ܚܪܬܐ ܐܢܝ ܟܬܒ̈ܐ ܪܒܐ مشهور ܡܚܙܘܝܐ ܝܢܐ ܩܕ، ܡܚܙܘܝܐ ܝܠܗ ܩܕ ܡܐܟ ܒܒܘܗ، ܡܐܟ ܟܘܪܘܫ ܒܢܝܡܝܢ، ܡܐܟ ܥܝܣܐ ܒܢܝܡܝܢ، ܘܪܒܐ ܡܢܝܗܝ، ܢܡܪܘܕ ܣܝܡܘܢܘ، ܐܢܝ ܟܠܗ ܡܚܙܘܝܐ ܝܠܗ ܓܘ ܕܐܝܢ. ܚܪܬܐ ܕܐܡܪ ܠܗ، ܒܐܬܝܐ ܝܠܗ ܠܦܬܐ، ܚܕ ܩܠܡܐ ܕܒܝܩܐ ܝܠܗ ܡܚܝܐ ܝܠܗ ܙܥܘܪܐ ܘܚܕ ܒܪܬܐ ܐܚܪܬܐ، ܒܚܫܒܢ ܚܬܐ ܕܝܗ ܡܘܕܝ ܗܘܐ ܠܗ ܩܬܗ، ܐܝܬܐ ܐܡܪܐ ܝܠܗ ܕܘܙ ܝܠܗ ܐܚܢܢ ܟܠܗ ܐܢܝ ܟܬܘܢܝܬ̈ܐ ܓܪܝܫܐ ܝܘܚ. ܐܝܢܐ ܡܘ ܒܬ ܦܫܢܝ ܩܐ ܕܝܢ؟ ܠܫܢܢ ܘܐܠܦܒܝܬ ܒܬ ܦܝܫܐ ܩܐ ܕܝܢ. ܗܐ. ܬܡܐ ܦܪܘܩܐ ܝܠܗ ܬܒܠܘ. ܗܐ. ܟܡܐ ܫܦܝܪܬܐ. ܐܢܐ ܓܢ ܒܝܕܥܝܢ ܪܒܐ ܕܘܢ ܥܕܢܐ ܒܕܒܩܘ، ܐܝܢܐ ܟܡܐ ܕܐܢܫܐ ܗܡܙܘܡܐ ܝܠܗ ܒܘܫ ܐܝܬܢ ܗܪ material ܩܕ ܐܢܫܐ ܒܥܐ ܗܪ ܗܡܙܡ ܒܣ ܕܪܒܝ ܗܢܝܒܠ. ܪܒܝ ܗܢܝܒܠ، ܚܕ ܫܘܠܐ ܐܚܪܢܐ ܪܒܐ ܓܘܪܐ ܕܩܕ ܥܒܝܕ ܠܗ، ܩܕ ܒܚܫܒܢ ܥܠ ܥܝܢܐ ܕܝܝ ܝܠܗ ܪܒܐ ܓܘܪܬܐ، ܪܒܐ ܕܩܪܢܬܐ، ܝܗܘܐ ܐܢܝ ܫܥܪ̈ܐ ܕܚܐܦܙ ܩܕ ܡܘܚܕܪܐ ܗܘܐ ܥܠ ܠܫܢܐ ܣܘܪܝܝܐ. ܚܕ ܦܪܟܐ ܒܣ ܕܐܝܐ ܩܐ ܕܝܢ information ܝܗܒܬ ܗܘܐ ܒܣܡܐ ܠܟܝ. ܚܐܦܙ ܚܕ ܡܢ ܕܐܢܝ ܫܥܝܪ̈ܐ ܝܗܘܐ ܩܕ ܗܢܝܒܠ ܪܒܐ ܟܐ ܒܥܝ ܗܘܐ ܠܗ. ܘܚܕ ܡܢ ܕܐܢܝ ܢܡܫܩܝܬ ܩܕ ܝܗܒܐ ܠܗ ܐܚܟܝ ܡܢ ܫܘܠܢ ܚܐܦܙ ܝܗܘܐ ܩܕ ܝܗܒܐ ܗܘܐ ܓܘ ܐܝܪܢ. ܐܝܬܐ ܐܚܪܢܐ، ܪܒܐ ܓܢܝܗܝ ܥܠ ܙܚܡܬ ܓܪܝܫܐ ܝܢܐ ܠܕܗܘ ܟܬܒܐ. ܗܘ ܟܬܒܐ، ܚܙܚ ܐܝܡܢ ܟܐ ܡܨ ܦܠܛ ܠܝ. ܐܝܢܐ ܐܢܝ ܚܛܛܝ̈ܐ ܩܕ ܐܝܬܠܗ ܒܦܪܣܬ، ܗܡ ܒܦܪܣܬ ܝܠܗ ܗܡ ܒܣܘܪܝܝܐ ܝܠܗ. ܐܝܬܐ، ܐܢܝ ܚܛܛܝ̈ܐ ܕܦܪܣܬ، ܝܗܒܐ ܚܕ ܚܛܛ ܪܒܐ ܨܦܝܝ ܟܬܝܒܐ ܝܠܗ، ܘܣܘܪܝܝܐ ܕܟܐ ܟܦܝ ܠܗ، ܫܪܠܬ ܪܒܐ ܗܘܝܪܬܐ ܝܠܗ ܓܘ ܕܐܗܐ ܡܢܕܝ ܪܒܐ. ܘܐܕܝܣܘܢ ܒܝܬ ܝܕܓܪ ܫܟܠܝ ܟܠܗ ܐܢܝ ܓܪܝܫܐ ܝܠܗ. ܚܬܝ ܕܪܐ ܩܐ ܘܝܪܣܪܝ ܗܘܐ ܐܢܝ ܟܠ ܗܡܫܐ ܟܐ ܦܠܚܝ ܗܘܘ ܡܢ ܗܢܝܒܠ. ܘܪܒܐ ܚܕ ܡܢܕܝ ܐܢܬܝܟܐ ܦܠܝܛ ܠܗ ܐܝܬܐ، ܓܘ ܕܗܝ ܥܕܢܐ ܕܩܕ ܗܢܝܒܠ ܡܪܝܥܐ ܗܘܐ ܗܝ ܥܕܢܐ ܐܬܐ ܠܢ. ܟܘܢ ܗܢܝܒܠ ܚܕ infection ܕܒܩ ܠܗ ܓܘ ܐܝܪܢ، ܓܘ ܕܗܝ بزرگداشت ܩܕ ܚܕ ܝܘܡܐ ܙܘܕܐ ܠܐ ܦܝܫ ܠܗ ܓܘ ܕܗܝ، ܠܐ ܚܫ ܠܗ ܠܕܗܝ موزة. ܐܝܬܐ ܚܪܬܐ ܩܕ ܐܬܐ ܠܢ ܠܐܟܐ، ܐܡܝܪܝ ܟܬܒܐ، ܟܬܒܐ، ܟܬܒܐ. ܐܡܝܪܝ ܚܘܒ، ܟܬܒܐ ܦܪܝܩܐ ܝܠܗ ܗܢܝܒܠ، ܠܐ ܒܥܝܢ ܚܙܢܗ. ܚܪܬܐ ܐܢܐ ܩܐ ܐܕܝܣܘܢ ܐܡܝܪܝ، ܐܕܝܣܘܢ، ܐܢ ܒܣܡܐ ܠܘܟ ܟܘܡܐ ܕܗܘܝܐ ܐܗܐ ܟܬܒܐ ܚܕ نسخة ܙܥܘܪܐ ܡܢ ܕܐܢܝ ܡܢܕܝܢ̈ܐ ܟܦܘ ܕܠܐ ܟܠܗ، ܐܝܢܐ ܒܥܝܢ ܚܙܐ ܠܗ ܐܘܢ. ܘܡܘܝܐ ܠܗ ܩܬܝ، ܗܝ ܥܕܢܐ ܒܚܙܝܐ ܝܘܢ، ܝܥܢܝ ܐܣܠܢ ܚܕܟܡܐ ܡܪܝܥܐ ܗܘܐ، ܐܣܠܢ ܚܕ ܒܪܩܐ ܓܘ ܥܝܢܘ ܐܝܬ ܗܘܐ. ܗܝ، ܗܝ، ܐܣܠܢ ܐܡܪܐ ܗܘܐ ܪܒܐ ܫܦܝܪܐ ܗܘܝܐ ܝܠܗ، ܪܒܐ ܫܦܝܪܐ ܗܘܝܐ ܝܠܗ. ܐܝܕܘܟܘܢ ܠܐ ܡܪܝ. ܡܓܕ، ܡܓܕ، ܐܝܕܐ ܕܓܢܗ ܠܐ ܡܪܝ، ܐܝܕܐ ܕܝܘܟܘܢ ܠܐ ܡܪܝ، ܩܕ ܐܗܐ art ܚܘܡܝܘܬܘܢ، preserve ܥܒܕܘܬܘܢ، ܩܕ ܐܚܢܢ ܕܡܨܚ ܚܙܚ ܠܗ، ܘܐܢ generation ܡܢ ܒܬܪ ܕܝܢ ܩܕ ܒܐܬܝܐ ܝܢܐ، ܐܝ ܝܘܬܪܢܐ ܩܒܠܝ ܠܗ ܡܢ ܕܐܗܐ ܐܘܡܢܐ ܡܫܡܗܬ ܩܕ ܐܝܬ ܗܘܐ ܠܗ. ܐܢܐ ܓܢ ܐܕܝܐ ܡܛܚ ܠܫܘܠܢ̈ܐ ܕܓܢܟܝ، ܐܝܬ ܠܝ ܒܝܕܥܝܢ ܩܕ ܐܝܬ ܠܟܝ ܫܘܠܢ̈ܐ ܪܒܐ ܫܦܝܪ̈ܐ، ܠܐ ܝܠܗ quantity، ܝܠܗ quality. ܐܢ ܒܣܡܐ ܠܟܝ ܐܬܝܬ ܚܦܪܝ ܟܐ ܗܡܙܡܚ ܒܚܣ ܕܫܘܠܢ̈ܐ ܕܓܢܟܝ. ܠܐܟܐ ܒܚܙܝܐ ܚܕܟܡܐ ܫܘܠܢ̈ܐ ܕمینیاتور ܩܕ ܝܢܐ ܪܒܐ، بقول ܐܝܪܢܝܐ ظریف، ܪܒܐ ܙܥܘܪ̈ܐ، ܪܒܐ detailed. ܐܢ ܒܣܡܐ ܠܟܝ ܚܦܪܝ ܟܐ ܒܚܣ ܕܐܢܝ ܩܐ ܕܝܢ ܡܨܬ ܗܘܐ ܗܡܙܡܬ ܗܘܐ. ܐܢܐ ܐܚܪܢܐ ܟܐ ܓܫܩܢ ܟܬܒ̈ܐ ܐܝܬ ܠܝ، ܥܠܝܗܝ ܟܐ ܓܫܩܢ، ܥܠ design ܟܐ ܓܫܩܢ، ܟܐ ܦܠܚܢ ܥܠܝܗܝ، ܚܕܟܡܐ ܥܕܢܬ̈ܐ ܚܕ ܡܢܕܝ ܟܐ ܡܙܝܕܢ ܥܠܝܗܝ، ܝܐ مثلا ܐܕܝܐ ܓܓܒܪܬܐ ܩܕ ܐܝܬ ܠܗ، ܐܘ مثلا ܐܘ design مثلا ܟܐ ܫܚܠܦܢ ܐܢܝ، ܟܐ ܦܠܚܢ، ܟܠܗ ܝܢܐ watercolor. ܐܝܬܐ ܚܪܬܐ ܐܚܪܢܐ ܚܕ توضیح ܠܝܬ ܠܗܘܢ، ܝܥܢܝ ܐܢ ܟܐ ܐܢܫܐ توضیح ܝܗܒܠ ܠܗ، مثلا ܗܘܐ ܠܗ ܚܕ ܟܬܒܐ ܒܩܪܝܐ ܝܠܗ ܐܢܝ. ܐܝܬܐ ܚܪܬܐ ܐܢܝ ܕܐ مثلا ܐܝܬܢ ܩܕ ܦܠܚܬܢ ܐܘܝܙܐ، ܩܕ ܐܢܝ ܕܐ ܟܠܗ ܡܢܕܝ ܝܢܐ، original ܝܢܐ. ܐܝܬܐ ܗܕܟܐ ܙܥܘܪ̈ܐ ܟܐ ܦܠܚܢ ܗܘܐ ܠܗܘܢ. ܗܕܟܐ. ܐܢܝ ܚܪ̈ܛܝܬܐ ܕܐܠܩܝܣܡ ܘܐܢܝ ܕܓܢܟܝ ܒܬ؟ ܓܢܝ ܒܬܢ، ܗܝ، ܗܝ. ܗܝ. ܝܥܢܝ ܗܪ ܐܢܐ ܡܢ ܪܒܐ ܡܢ ܢܓܪܘܬܐ ܪܒܐ ܚܘܫܝ ܟܐ ܝܗܒܐ. بقول ܕܐܝܪܢܝܐ ܟܐ ܬܢܝ ܡܢ ܟܠ ܨܘܦܐ ܚܕ هنر ܒܬ ܦܚܠ. ܗܝ. ܐܢܐ ܗܕܟܐ. ܐܝܢܐ ܐܢܝ ܫܘܠܢ̈ܐ ܟܡܐ، ܐܗܐ ܓܫܩܠܟ ܠܗ ܩܐ ܛܘܦܣܐ ܟܡܐ ܒܓܪܫܐ ܝܠܗ ܩܕ ܐܗܐ ܫܘܠܐ ܦܪܩܬ؟ ܟܘܢ ܒܝܕܥܝܢ ܪܒܐ detail ܐܝܬ ܠܗ. Detail ܐܝܬ ܠܗ، ܚܕ ܝܪܚܐ ܗܕܟܐ ܒܓܪܫܐ ܝܠܗ. ܗܝ. ܪܒܐ ܫܦܝܪܬܐ. ܗܘܝܬ ܪܒܐ ܒܣܝܡܬܐ ܩܐ ܕܐܗܐ ܥܕܢܐ ܩܐ ܕܝܢ ܝܗܒܠܟ. ܗܘܝܬܘܢ ܒܣܝܡ̈ܐ ܩܕ ܗܡܫܐ ܗܘܝܐ ܝܠܗ ܗܝܪܢܐ ܩܐ ܕܝܢ. ܗܘܝܬܘܢ ܪܒܐ ܒܣܝܡ̈ܐ ܟܠܘܟܘܢ. ܒܣܝܡܬܐ ܪܒܐ ܘܡܢܕܪܫ ܒܛܥܢܢ ܡܢܬܐ ܡܢܟܝ ܩܕ ܐܢܝ ܟܠܗ ܚܕܟܡܐ art pieces ܡܢ ܪܒܝ ܗܢܝܒܠ ܡܢ ܓܢܟܝ ܫܘܪܟܬܐ ܝܘܬ ܡܢܢ ܘܫܒܝܩܬܐ ܩܕ ܐܚܢܢ ܕܐܗܐ ܝܘܬܪܢܐ ܩܒܠܚ ܠܗ ܡܢ ܫܘܠܢ ܪܒܝ ܗܢܝܒܠ ܗܪ ܗܕܟܐ ܡܢ ܫܘܠܢ ܓܢܟܝ. ܒܣܝܡܬܐ ܪܒܐ. ܒܣܝܡܬܐ. ܓܫܩܢ̈ܐ ܡܘܚܒ̈ܐ، ܐܕܝܘܡ ܝܘܚ ܡܢ Linda Dulaney. Welcome. And thank you so much for sharing your talent and your beautiful portraits with us. Thank you so much. I'm so honored to be part of this exhibit, and it was a wonderful surprise to be selected at the last moment, so it's an honor for me to be part of it. Thank you so much. Linda, just give me some information about yourself and your life. Where do you live, and where were you living before? Who are your parents, and how did you get connected to art? Well, my parents' names are David George and Evelyn George. My mom's family, you know, has a long lineage. My mom is a granddaughter of Malik Khoshaba of Tiare, and I'm the great-granddaughter as well. My dad was a hotelier, and we lived in Mosul, and then we immigrated to New Zealand. And from New Zealand, we immigrated to the United States. That's amazing. So, did you study art, or how is this related to your major? So, as a child, I always loved to draw portraits. I was very inspired by beauty. And I had an influence of my mom's cousin, who was a wonderful artist, Sargon. And so he encouraged me to draw. And also my mom's uncle, David Khoshaba, also was an artist, a self-made artist. And so I had family influences that sort of gave me the feeling. And I also love to create, so that's how I started portraiture at age 4 or 5. So you had great tutors. In a sense, yes, I did. But I'm not educated in any kind of university. I'm self-taught. I've had great influences from master artists. One of my greatest influences was Teth Jacobs, and he's a master artist that lives in France. He gave me the foundation that I need and taught me how to think structurally about looking at the human figure and the human form. And through his teaching and by also offering his workshops at my school, I was able to not only offer that caliber of instruction, but I myself also learned. Yeah. That's amazing. And when I'm looking at your art, we see different styles. We see portraits, we see anatomy, we see sketches. So how do you relate these? So this style of art is called classical realism, and I teach drawing and painting, and I also work on commissions. But mainly, it's working figuratively from the live model and not from photographs. So unless it's a commission, then I may have some photographic references. But it's mainly working for many, many hours, working with the model, teaching, and also doing demonstrations. So a lot of my work is mainly demonstrations that haven't been completed, to tell you the truth. So, except for a few pieces, like my dad's portrait, I worked on that independently, and my son's portrait, he would come from school and pose for me at the studio in my school. And he would be studying, and so that's why his portrait is the way that it is. He's looking down and studying, and then I was able to capture it then. But it takes many hours to develop this style of realism. It's many, many layers, and there's a strong foundation of drawing before you start the painting process. Right, Linda ܓܢ, you read my mind. You stole my question. I wanted to actually ask, because a lot of these portraits that we see do require, they look so sophisticated and they do look that they're, you know, they require a lot of time. So how does that work? I mean, do you have the model sitting there for the long time, or do you work with the model and then they, you know, they come back? How do you have them sit at the same, you know, at the same pose? So the models are professionals, and we hire the models to pose either in a class situation or an open model class, and they come to the same pose every single week, and they know they're professionals, they know to sit in that same pose. And we begin each painting with a very solid drawing, and then we either transfer the drawing to canvas or, I mean, it's a process. So I teach this process at my school, and it was passed to me by two very influential teachers. One, like I mentioned, is Teth Jacobs. The other was Tony Ryder, And another one was actually, the third was Michael Grimaldi. So with Michael, I studied the anatomy, and in turn, I was able to teach at Stanford University for 3 years. I taught first and second year med students. I mentored them so that they could also work with the human body, working realistically. So, yeah, so we worked in the cadaver lab, but we also had a chance to work with the models. That's amazing. So give us some information. You mentioned that you teach at universities. Can you just give us a little bit more information about that? So I taught at Stanford University at the clinical anatomy lab downstairs in their basement. But at school, I just teach my students at my school. It's Bay Area Classical Artists Atelier. And we offer many levels of instruction. We offer master workshops where students can come and study for 4 days to 3 weeks, and they can learn all the different techniques. And then my own classes are held during the week. I work with a beautiful north-facing window. I work with natural light that's very inspiring, like the old masters. And I teach figure and portraiture, and it's a process that it takes time to develop. And each student, of course, they're at their own level, and I start students from beginning level to advanced, and I'm able to support them throughout their journey. Yeah, so it's just a process, and even the painting process, it's a painting process. So it just takes time to develop, and the model comes back every week or however many times we hire the model to be in the same pose, and that's how we're able to kind of comparatively work from the model by working realistically and comparing our drawings to the model and what we're seeing. That's amazing. And who would have thought to connect anatomy and medicine and all these kind of fields with art and sketching? Now, do you want to give us some insider news on some of the portraits and some of the art pieces that you have here? Most of my work, as you can see, it is truly unfinished because they're demonstrations to my students. For example, this particular drawing here is just a demonstration, and it took 10 to 15 sessions to show the students how to develop this process. And the beginning layer is just a block in, and then you see the graphic shape, and then from that you start developing the structures that are lining up. And it's really just a process. And so this is one of my demonstrations. This painting right here, I worked, it's a figurative painting that I did over a 6-week period, so it really takes time to develop. We also offer workshops in France, and this particular painting here, this third one, I might be going too fast, I developed on my own as a special study. I was teaching another student how to paint, and so we worked from the model under the tutelage of my teacher, Ted Seth Jacobs. Yeah. So this painting here is of my dad, and I did this, it's a portrait commission. And I worked on this particular painting about 150 hours independently. So it just takes a lot of work to actually get to this level. And I still feel like it's not quite finished. I mean, I always have this feeling that I haven't completed my work, you know, so it's always this kind of sense that you think that you're not quite done, you know. Well, it looks amazingly beautiful and real. Thank you. Thank you so much. And I have a couple of other portraits. My daughter is here today with her baby, Alana. And this is her portrait right here. I depicted her as the Mona Lisa. And you can see it's sort of the background of the Mona Lisa in a sense. And then there's a very faint glaze of the drapery on her clothing. And this painting here is of my son, Evan Delaney. And like I was mentioning to you earlier, that he came and posed for me during school. Yeah. But the rest of them are just drawings, and they're figurative drawings, and they're mainly demonstrations that I've taught my students, and that's why they're unfinished, basically. Could you please tell me more about the organization that you founded? I'd love to. I'm the founder of Bay Area Classical Artists Atelier. I started the school in 2001, and then it developed into Bay Area Classical Artists Atelier. It was BACAG before that. But you can find us on the website at www.bacaa.org. And you can also email me if you'd like, linda@bacaa.org. @bacaa.org, and Bacaa is spelled BACAA. And I'd love to have you come and visit the school and enjoy the North Light and enjoy the process that we teach. Well, Linda Jun, thank you so much, and it's an honor to have you here, and thank you so much for all these great pieces that you're sharing with us. It's my honor to be included in this wonderful occasion and opportunity, and thank you so much for the wonderful interview. Thank you so much. ܓܫܩܢ̈ܐ ܡܘܚܒ̈ܐ، ܐܕܝܐ ܝܘܚ ܥܡ ܪܫܠ ܟܠܕܢܝ، ܚܕ artist ܡܫܡܗܐ ܐܚܪܬܐ ܩܕ ܫܘܪܟܬܐ ܝܠܗ ܓܘ ܕܐܗܐ art exhibit. ܒܫܝܢܐ ܐܬܝܬܐ ܘܗܘܝܬ ܒܣܝܡܬܐ ܩܕ ܐܢܐ art pieces ܡܘܝܬܬ ܡܢܢ ܫܘܪܟܬܐ. ܡܪܣܝ، ܗܘܝܬܘܢ ܒܣܝܡ̈ܐ. ܗܘܝܐ ܒܣܝܡܬܐ ܕܐܗܐ ܫܘܬܦܘܬܐ ܕSan Jose ܩܕ ܗܘܕܪܬܐ ܠܗ ܐܗܐ ܕܘܟܬܐ، ܡܘܠܝܙܬܐ ܠܗ. ܪܒܐ ܒܚܕܝܐ ܝܘܢ ܩܕ ܐܢܐ ܡܨܝܢ ܫܪܟܢ ܡܢ ܕܐܢܝ ܐܘܡܢܝ̈ܐ ܪܒܐ talented ܠܐܟܐ. ܒܣܝܡܬܐ ܪܒܐ. ܪܫܠ ܓܢ، ܒܣܡܐ ܠܟܝ ܚܕ ܦܪܩܐ ܒܘܬ ܓܢܟܝ ܩܐ ܕܝܢ ܬܢܝ، ܐܝܟܐ ܒܚܝܐ ܝܬ، ܡܘ ܩܪܝܬܐ ܝܬ، ܐܝܓܗ art ܩܪܝܬܐ ܝܬ، ܐܝܓܗ ܠܐ ܝܬ ܩܪܝܬܐ، ܘܐܝܓܗ ܠܐ ܝܬ ܩܪܝܬܐ ܡܘ ܓܘܪ ܥܠ art related ܝܠܗ ܕܪܣܐ ܩܕ ܩܪܝܬܘܢ؟ ܐܢܐ ܐܕܝܐ ܟܐ ܚܝܢ ܓܘ ܡܕܝܢܬܐ ܕLos Gatos. ܡܕܪܣܐ ܫܘܪܝܬܘܢ ܪܒܐ ܫܢ̈ܐ ܡܢ ܩܕܡ ܐܕܝܐ، ܥܕܢܐ ܝܠܝ ܙܥܘܪܐ ܗܘܐ، ܫܘܪܐ ܠܝ ܩܕܡܬܐ ܒceramics. ܚܪܬܐ ܡܘ ܥܒܕ ܠܝ، ܚܫ ܠܝ ܐܠ bronze sculptures ܟܘܕܡ ܗܘܐ. ܡܢ ܒܬܪ ܗܕܐ، ܫܢܬܐ ܕ2005 ܗܘܐ، ܝܠܝ ܓܘܪܘܣ ܠܗܘܢ، ܚܫ ܠܗܘܢ college، ܐܢܐ ܐܡܪܝ it's time for me go, you know, get my dream. ܚܫ ܠܝ San Jose State، ܩܪܝ Bachelor's of Fine Arts ܓܘ spatial. ܐܝܢܐ ܡܢ ܒܬܪ ܗܕܐ ܐܕܝܐ direction ܝ ܚܕܟܡܐ ܫܘܚܠܦܬܐ ܝܠܗ، ܥܒܕܢ 2D work، ܦܠܚܢ ܒܕܐܗܐ material ܚܕܬܐ ܩܕ ܐܢܝ ܟܡܐ ܫܢ̈ܐ، actually ܐܢܝ 8 ܫܢ̈ܐ ܦܠܚܢ ܒܝܗ. It's a mixed media ܒencaustic and other material. ܪܫܠ ܓܢ، ܫܘܠܟܝ ܒܚܙܝܐ ܝܘܢ ܪܒܐ ܦܪܝܫܐ ܝܠܗ، ܗܡ ܪܒܐ ܫܦܝܪܐ ܝܠܗ، ܗܡ ܓܘܗ ܪܒܐ layers ܐܝܬܢ. ܒܥܝܢ ܗܘܐ ܚܕ ܟܪܝܬܐ ܒܣ ܕܐܝܢ ܗܡܙܡܬ ܗܘܐ ܩܕ ܡܘ ܓܘܪ ܥܠ ܕܐܗܐ ܡܛܝܬ، ܝܥܢܝ ܚܕܟܡܐ ܒܣ technique ܗܡܙܡܬ ܩܕ ܡܘ ܓܘܪ ܥܠ ܕܐܗܐ final product ܡܛܝܬ. ܐܗܐ material ܝܠܗ ܚܕ ܪܒܐ ܥܬܝܩܬܐ method، ܝܠܗ encaustic, which means fusing with heat ܒܫܚܢܘܬܐ. ܐܝܬ Egyptians ܐܢܝ ܟܡܐ ܫܢ̈ܐ ܩܕܡ ܐܕܝܐ ܥܕܢܐ tombstones ܐܝܬ ܗܘܐ ܠܗ، portrait ܕܡܠܟ̈ܐ paint ܟܘܕܝ ܗܘܐ ܠܗ ܒܕܐܢܝ. ܐܝܢܐ ܐܕܝܐ ܬܙܐ مثلا ܬܢܝܢ ܐܢܝ 10 ܫܢ̈ܐ ܡܢܕܪܫ ܒܚܝܐ ܝܠܗ ܐܗܐ material. ܘܐܢܐ ܬܦܝܩ ܠܝ ܒܝܗ ܥܕܢܐ ܕܫܘܪܐ ܠܝ ܥܒܕܐ ceramics، surface ܝܗܘܐ ܒwax، ܚܪܬܐ ܚܙܐ ܠܝ ܐܗܐ ܪܒܐ ܫܦܝܪܬܐ material ܝܠܗ ܩܐ 2D. ܩܡܘ ܚܘܫܝ ܒܐܬܝܐ ܝܠܗ ܡܢܗ، because ܡܨܝܬ ܪܒܐ layers ܗܘܝ ܠܟܝ، depth ܗܘܝ ܠܟܝ. ܩܐ ܕܝܝ ܝܢܐ ܐܝܟ reflections، ܚܕ مقدار ܐܝܟ reflections ܝܢܐ، ܩܐ ܕܝܝ ܐܝܬܠܗܘܢ ܪܒܐ depth ܓܪܓ ܟܠܝܬ ܓܫܩܬ ܒܝܗ for a long time، and ܟܠ ܓܗܐ ܩܕ ܚܙܬ ܚܕ ܡܢܕܝ ܚܕܬܐ ܒܬ ܚܙܬ. So material ܕܐܗܐ ܝܠܗ beeswax ܒresin، ܚܪܬܐ ܐܝ ܟܡ ܣܬ ܐܝܬܠܗ pigmented، رنگ ܚܘܛܬ ܒܝܗ or clear ܦܠܚܬ. ܝܠܗ ܪܒܐ material ܐܚܪܢܐ ܓܘܗ ܐܝܬܢ، ink and paper and oil and pastels ܚܒܝܬܐ ܝܢܐ ܓܘ ܕܐܗܐ method. ܩܕ ܝܠܗ layers، layer after layer. ܐܕܝܐ ܐܗܐ layer، ܐܗܐ tableau ܝܠܗ تقريبا 25 layers. ܩܕ ܥܠ ܐܘܕܠܐ ܝܢܐ، image after image، ܩܕ ܝܗܒܐ ܠܟܝ ܐܗܐ depth and perspective. ܟܡܐ ܒܓܪܫܐ ܝܠܗ ܩܕ ܚܕ tableau ܫܘܠܐ ܦܪܩܬ؟ ܟܘܢ ܒܝܕܥܝܐ ܝܘܢ ܝܢܐ ܓܘ size ܦܪܝܫܐ، ܓܘ depth ܦܪܝܫܐ، ܓܘ style ܦܪܝܫܐ، ܐܝܢܐ on average ܟܡܐ ܒܓܪܫܐ ܝܠܗ ܚܕ tableau ܫܘܠܐ ܦܪܩܬ؟ ܡܢ ܬܚܡܢܬܗ ܗܠ ܦܪܩܬܗ ܝܠܗ، depends really. ܠܐ ܡܨܢ ܬܢܝܢ ܟܡܐ ܒܓܪܫܐ ܝܠܗ، ܡܨܝܐ ܓܪܫܐ ܚܕ ܝܪܚܐ، ܡܨܝܐ ܓܪܫܐ ܬܪܝ ܫܒ̈ܬܐ، depends. ܟܡܐ ܙܥܘܪܬܐ ܝܠܗ، ܟܡܐ ܓܘܪܬܐ ܝܠܗ. ܗܡܫܐ ܕܐ ܩܐ ܕܝܝ ܓܢܐ ܠܐ ܝܢܐ ܦܪܝܩܐ، ܗܡܫܐ ܓܪܓ ܕܝܪܢ ܥܠܗ، ܗܡܫܐ ܚܙܢ ܡܢܕܝܢ̈ܐ ܚܕܬ̈ܐ. ܐܝܬ ܐܚܪܢܐ Yeah, so ܩܐ ܕܝܝ journal ܠܐ ܝܠܗ ܒܪܝܟܐ ܗܡܫܐ ܟܕܝܪܢ ܥܠܘܗ. But most of the time ܡܢ ܬܪܝ ܫܒ̈ܬܐ ܠܚܕ ܝܪܚܐ، depending on the size. ܟܘܢ ܓܪܓ separate ܩܕ cure ܗܘܝ ܐܗܐ wax. Yeah. ܡܘ ܓܘܪ inspiration ܝܘܚ ܒܫܩܠܐ ܝܬ ܩܕ، ܡܘ ܓܘܪ ܐܝܐ idea ܒܐܬܝܐ ܝܠܗ ܩܬܟܝ ܐܢ ܩܕ ܐܢܐ ܫܘܠܢ̈ܐ ܫܪܝܬܘܢ؟ ܐܢܐ ܡܢ urban life ܪܒܐ ܚܘܫܝ ܟܐ ܐܬܝܐ، ܡܢ the whole industrial architecture ܪܒܐ ܚܘܫܝ ܟܐ ܐܬܝܐ. So ܡܢ photography ܕܐ ܪܒܐ ܟܐ ܥܒܕܢ. ܐܝܬܐ ܫܘܠܢܝ ܡܢ photography ܩܕ ܚܙܢ ܚܘܫܝ ܟܐ ܐܬܝܐ ܗܡܫܐ، you know, to be present. ܚܙܢ ܗܘ ܡܢܕܝ ܕܩܡ ܥܝܢܝ ܝܠܗ. ܪܒܐ ܫܦܝܪܐ ܡܢܕܝܢ̈ܐ ܐܝܬܢ ܩܕ ܐܘܚܟܐ busy ܝܘܚ ܩܕ miss ܥܒܕܚ. So photographs ܟܐ ܫܩܠܢ، ܚܪܬܐ ܟܐ ܐܬܝܢ ܬܚܡܢܢ ܒܣ ܘܩܕ ܕܐܟܝ ܡܬܢ ܓܘ ܚܕ context ܓܘ painting. Yeah. ܟܡܐ ܫܦܝܪܐ. ܒܥܝܢ ܗܘܐ ܚܕܟܡܐ ܫܩܠܢ ܗܘܐ ܒܘܫ information ܒܣ ܕܐܗܐ art piece. ܟܘܢ ܒܚܙܝܐ ܝܘܢ ܟܡܐ layers ܦܪ̈ܝܫܐ ܦܪ̈ܝܫܐ ܓܘܗ ܐܝܬܢ ܘܟܡܐ idea ܦܪ̈ܝܫܐ ܐܝܬܢ. ܚܕ information ܟܪܝܬܐ ܩܐ ܕܝܢ ܒܣ ܕܐܝܐ ܒܬ. Sure. ܐܝܐ ܪܒܐ ܐܢܫ̈ܐ ܡܨܝ ܟܐ ܚܙܝ ܠܗ ܫܘܠܢ̈ܐ ܐܚܪ̈ܢܐ ܩܕ ܚܙܝ ܠܗ ܟܐ ܬܢܝ، you know, what does this body represent here? And ܩܐ ܕܝܝ ܐܗܐ ܚܕ series ܫܘܠܢ̈ܐ ܥܒܕܬܢ ܗܘܐ ܩܕ ܐܬܚܐ ܗܘܐ ܐܝܬ ܗܘܐ ܠܗܘܢ bodies، ܐܝܢܐ ܪܒܐ transparent ܝܠܗ ܦܓܪܐ. They're not, you know, they're not opaque. ܐܢ ܪܒܐ ܩܘܪܒܐ ܚܙܬ، ܥܠ ܚܘܬܐ ܒܚܙܬ maps ܒܬ ܚܙܬ ܪܒܐ ܡܢܕܝܢ̈ܐ ܩܕ، you know, is a story ܩܕ ܐܡܪܐ ܝܠܗ. And ܐܢܝ basically they're transparent and you can see through them because ܐܗܐ show ܝܗܘܐ ܒܣ ܕ our identity and how, you know, there's no privacy anymore, and, you know, everybody's being scanned, you know, everywhere you go. So ܐܝܐ ܝܗܘܐ ܒܣ ܕ, you know, privacy and identity and being lost in the whole chaos of the city and what's around you. Amazing. ܐܡܝܪܟ ܩܕ ܩܕܡܬܐ ceramic ܦܘܠܚܢܐ ܝܬ ܗܘܐ. ܡܘ ܓܘܪ ܐܝܐ ceramic influence ܥܒܕܐ ܝܠܗ ܥܠ ܫܘܠܢ̈ܐ ܕܐܕܝܐ؟ ܟܘܢ ܒܝܕܥܝܐ ܝܘܢ ܐܕܝܐ ܚܕܟܡܐ ܒܘܫ ܦܪܝܫܬܐ ܝܬ ܡܢ ܕܗܘ ܫܘܠܐ. ܪܒܐ ܨܦܝܝ ܒܩܪܬ ܠܗ، ܟܘܢ actually ܐܢܐ ܗܡܫܐ ܟܐ ܬܚܡܢܢ ܩܕ، because ܐܢܐ sculpture background ܝܠܗ، material ܚܘܫܝ ܟܐ ܐܬܝܐ because ܒܬ ܡܨܝܢ ܪܒܐ ܡܚܝܬ ܓܪܕܬ ܠܗ، ܫܦܬ ܠܗ، you know, you have to dent it, scrape it, and build up on it, the texture that I build up on it. So it's very 3D and kinda gives you that, it's not just flat painting. So it's just the material, I believe, because you can actually sculpt with this material as well. ܐܢ ܒܥܝܬ. Yeah, ܡܨܝܬ ܒ wax sculpture ܕܙܪܙܬ if you want to. It's here. Next to come. Future project. Future project. Yeah. ܗܝܟ ܒܚܫܒܐ ܝܬ ܕܝܪܬ ܡܢܕܪܫ ܥܠ sculpture ܝܢ ܒܚܫܒܐ ܝܬ ܒܘܫ ܙܘܕܐ ܡܚܘܒܘܬ ܐܗܐ ܫܘܠܐ ܕܝܗ؟ ܠܐ ܡܨܢ ܕܘܙܘܬܐ ܬܢܝܢ. It's whatever inspires me at the time. ܐܕܝܐ this is ܐܗܐ ܫܘܠܐ ܥܒܕܢ. ܐܝܬܐ إمكان ܐܝܬ ܠܗ ܩܕ ܕܝܪܢ، ܐܝܬ ܠܝ ܚܕܟܡܐ ܬܚܡܢܝܬ̈ܐ ܩܕ ܬܚܡܘܢܐ ܒܠܟܐ ܕܝܪܢ ܡܢܕܪܫ ܒ ceramics ܩܕ ܥܒܕܢ ܠܗܘܢ. ܐܝܢܐ ܪܒܐ ܓܘܪܐ ܝܢܐ، ܝܩܘܪܐ ܝܢܐ، so ܐܕܝܐ limited, you know, space and studio and, you know, ܦܓܪܝ ܪܒܐ ܚܝܠܢܐ ܓܪܘܬ، ܗܝ challenging ܝܢܐ ܗܝ. ܐܝܢܐ, yeah, probably, never say never. So what should we expect ܓܘ ܫܘܠܢ̈ܐ، ܓܘ exhibition ܐܚܪ̈ܢܐ؟ ܡܘ ܓܪܓ ܣܦܪܚ ܡܢܟܝ؟ ܐܝܬ ܠܟܝ surprises ܩܐ ܕܝܢ؟ ܒܠܟܐ ܐܕܝܐ ܐܢܝ ܫܘܠܢ̈ܐ ܩܕ ܥܒܕܐ ܝܘܢ ܠܐܟܐ، ܐܢܝ ܝܢܐ، you know, non-Assyrian, obviously. ܚܕܐ ܬܚܡܢܬܐ ܐܝܬ ܠܝ، you know, I don't promise anything. ܒܣ ܕܚܕ body of work ܩܕ ܒܥܝܢ ܥܒܕܢ، ܩܕ represent ܥܒܕܐ ܠܗ، you know, ܣܘܪ̈ܝܐ and mainly our genocide. And so there's probably ܬܘܝܐ ܓܘ same material, and the collages will be all mostly Assyrian based. So ܬܚܡܘܢܢ ܒܣܘ، ܐܝܢܐ، you know، ܠܐ ܡܘܕܥܐ ܕܝܐ ܟܡܐ ܒܓܪܫܐ or ܡܘ ܒܬܘܝܐ، but hopefully ܒܚܝܠܐ ܕܐܠܗܐ. ܒܚܝܠܐ ܕܐܠܗܐ. ܘܠܐ ܫܪܫܝܬ، ܘܠܐ ܫܪܫܝܬ in advance ܩܐ ܫܘܠܢ̈ܐ ܩܕ ܒܥܝܬ ܡܢܕܪܫ ܥܒܕܬܘܢ. ܫܘܠܢ̈ܐ ܪܒܐ ܫܦܝܪ̈ܐ ܝܢܐ، ܦܪ̈ܝܫܐ ܝܢܐ ܘ unique ܝܢܐ ܘ ܪܒܐ inspiring ܝܢܐ. ܝܥܢܝ ܐܝ layers ܩܕ ܐܢܫܐ ܒܚܙܝܐ ܝܠܗ، ܡܢܗ ܐܢܫܐ ܡܥܒܘܪܗ ܠܗ ܓܘ ܬܚܡܢܬܐ، ܐܢܫܐ ܒܫܪܘ ܠܗ ܥܒܪ ܓܘܗ ܘܬܚܡܢ ܒܣܗ. ܪܒܐ unique personality ܐܝܬܠܗܘܢ. ܗܘܝܬܘܢ ܪܒܐ ܒܣܝܡܐ. ܗܘܝܬ ܒܣܝܡܬܐ ܩܐ ܚܕܟܡܐ ܙܚܡܬ ܕܓܪܫܬ ܘܩܐ ܕܐܢܝ art pieces ܩܕ ܡܘܝܬܝܬ ܘܫܘܪܟܬܝܬ ܡܢܢ. ܗܘܝܬ ܒܣܝܡܬܐ. ܒܣܝܡܐ ܪܒܐ. ܓܫܩܢ̈ܐ ܡܘܚܒ̈ܐ، ܐܕܝܐ ܝܘܚ ܥܡ ܓܢܬ ܣܪܝܕܓܪ، ܚܕܐ ܐܘܡܢܬܐ ܐܚܪܬܐ ܩܕ ܫܘܪܟܬܐ ܝܠܗ ܓܘ ܕܐܗܐ art exhibition، ܘܫܘܠܢ̈ܘܗ ܪܒܐ ܫܦܝܪ̈ܐ ܘunique ܡܘܬܝܬܐ ܝܠܗ ܩܕ ܐܚܢܢ ܕܡܨܚ ܡܢܗ ܝܘܬܪܢܐ ܩܠܒܚ. ܒܫܝܢܐ ܐܬܝܬܐ ܓܢܬ ܓܢ. ܗܘܝܬܘܢ ܒܣܝܡܐ، ܡܪܣܝ ܒܟܠ ܡܢܕܝ. ܓܢܬ ܓܢ، ܒܚܙܝܐ ܝܘܢ ܫܘܠܢ̈ܟܝ ܪܒܐ ܫܦܝܪ̈ܐ ܝܢܐ، ܐܝܢܐ ܩܕܡܬܐ ܒܥܝܐ ܝܘܢ ܚܕ ܚܕܟܡܐ ܒܘܩܪ̈ܐ ܒܩܪܢ ܒܣ ܕܓܢܟܝ ܩܕ ܐܝܟܐ ܒܚܝܐ ܝܬ، ܡܘ ܩܪܝܬܐ ܝܬ؟ Of course. ܐܢܐ ܓܘ Half Moon Bay ܟܐ ܚܝܢܐ، El Granada. ܚܪܬܐ art ܩܪܝܬܘܢ، ܐܝܢܐ ܐܗܐ as a mostly hobby ܗܘܝܬܐ ܝܠܗ ܩܐ ܕܝܝ. ܡܢ ܙܥܘܪܘܬܝ ܟܐ ܝܘܢ ܗܘܐ design ܥܒܕܐ ܒܓܪܫܐ ܫܟܠ̈ܐ. ܚܪܬܐ ܐܚܪܢܐ ܐܬܐ ܠܝ ܘܚܫ ܠܝ مدرسة ܠܐܟܐ ܓܘ San Francisco ܩܕ ܐܚܪܢܐ ܗܘܐ ܠܝ artist. That's amazing. ܒܚܫܒܢ ܐܡܪܚ ܩܕ fashion design ܕܥܒܕܬ ܝܬ. ܚܕ ܦܪܩܐ ܒܣ ܕܐܢܝ ܩܐ ܕܝܢ ܗܡܙܡܬ. ܐܝܢ ܓܢܝ ܩܐ ܓܢܝ ܡܘܠܦܬܐ ܝܘܢ self-taught، ܐܝܬ ܗܘܐ ܠܝ interest ܝܠ ܙܥܘܪܐ، ܡܢ ܙܥܘܪܘܬܝ ܡܢܕܪܫ، ܚܘܫܝ ܟܕ ܝܗܘܐ ܡܢ ܓܘܠܐ ܘܚܝܛܐ، ܓܪܫܐ ܓܘܠܐ design ܥܒܕܬܐ. ܚܠܨ ܐܬܐ ܠܢ ܐܡܪܝܟܐ ܘܐܚܪܢܐ ܫܘܚܠܦ ܠܗ، ܚܪܬܐ ܚܙܐ ܠܝ interest ܕܝܝ ܒܪܐ ܓܘ ܙܘܕܢܝܐ ܓܘ arts ܒܘܫ ܙܘܕܐ، ܓܘ fine arts. ܟܡܐ ܫܦܝܪܬܐ. ܒܚܫܒܢ ܗܘܡܙܡ ܠܢ ܚܕܟܡܐ ܒܣ ܕmosaic ܟܐ ܦܠܚܬ ܗܘܐ. ܚܕ ܦܪܩܐ ܒܣ ܕܐܢܝ ܩܐ ܕܝܢ ܬܢܝܬ ܩܕ ܡܘܓܪ ܡܢ art، ܡܢ fashion design، ܡܛܐ ܠܗ ܩܐ mosaic. ܐܢܝ ܡܬܚܐ ܕ25 ܫܢ̈ܐ ܩܕ ܐܢܐ ܓܘ ܐܡܪܝܟܐ ܗܘܝܬܢ، ܪܒܐ travel abroad ܗܘܝܬܢ، ܪܒܐ inspire ܗܘܝܬܢ by، ܡܘ ܟܐ ܬܢܝ، medieval Roman art، ܡܚܣܢ Italy، ܩܕ ܟܐ ܪܒܐ ܟܐ ܡܚܒܢ ܐܢܝ buildings ܘܐܢܝ mosaics design ܘ، anyways، ܥܒܪܝ ܓܘ ܕܐܗܐ ܚܘܫܝ ܐܬܐ ܠܗ ܘܫܘܪܐ ܠܝ mosaic، ܐܬܐ ܠܝ ܕܪܝ ܐܡܪܝܟܐ، ܫܘܪܐ ܠܝ ܓܢܝ ܐܚܪܢܐ mosaic ܥܒܕܐ، ܡܢ ܕܐܝܢ ܐܚܪܢܐ interest ܕܝܝ ܫܘܪܐ ܠܗ، yeah. Amazing. ܡܘܓܪ ܡܢ mosaic ܡܛܐ ܠܗ ܩܐ painting؟ Paintings ܟܐ ܥܒܕܢ ܗܘܐ along with that، ܓܘ مدرسة train ܗܘܝܬܢ ܗܘܐ ܩܐ painting traditionally. ܚܪܬܐ ܟܐ ܚܫ ܠܢ ܓܘ ܚܕ musée ܫܟܠܐ ܕܚܕܟܡܐ ܐܢܝ pots ܕAssyrian ܝܗܘܐ ܩܕ ܓܪܝܫܐ ܠܝ. Yeah, my own photography. ܚܪܬܐ ܫܟܠܐ ܓܪܝܫ ܠܝ ܘܐܬܐ ܠܝ ܐܡܪܝ، oh, I can، ܐܝܬ ܟܡܐ ܐܢܝ ܫܡܝܛܐ ܗܘܐ، ܐܝܬ ܐܝ ܫܡܝܛܘܬܐ ܩܐ ܕܝܝ ܡܘܕܟܪܐ ܥܠ mosaics. ܚܪܬܐ ܐܡܪܝ، okay، ܟܐ ܡܨܢ ܐܝ method ܕmosaic ܥܒܕܢ ܓܘ painting design ܥܒܕܢ ܗܕܟܐ. ܗܕܟܐ ܗܘܐ ܠܗ ܩܕ ܡܛܐ ܠܢ ܥܠ ܕܐܗܐ، ܥܠ ܗܕܟܐ style painting. Yes. ܐܢ ܒܣܡܐ ܠܟܝ ܚܕ ܦܪܩܐ information ܒܣ ܕܐܗܐ style ܩܐ ܕܝܢ ܝܗܒܬ، ܡܘܓܪ ܐܢܬ ܡܘ technique ܡܘܦܠܚܬ ܩܕ ܐܗܐ ܫܡܘܛܐ ܡܚܙܝܬ، ܡܘܓܪ ܪܢܓܐ ܦܪܝܫܬܐ، ܟܡ ܒܝܕܥܝܐ ܝܘܢ ܟܠ ܡܢܕܝ ܒܠܟܐ ܕܚܕ ܡܥܢܝܐ ܗܘܝ ܠܗܘܢ، ܡܘܓܪ ܐܢܝ ܥܠ ܕܐܢܝ ܡܛܝܬܐ ܕܐܢ ܒܣܡܐ ܠܟܝ ܚܕ ܦܪܩܐ ܩܐ ܕܝܢ ܚܕ ܢܘܩܙܐ ܟܪܝܐ ܝܗܒܬ. ܐܢܐ ܟܐ ܚܫܒܢ ܩܕ ܟܡܐ ܕcontrast ܝܗܒܬ، contrast ܝܠܗ ܩܕ ܚܕ ܡܢܕܝ ܕܒܪܥܟܣ ܕܚܘܪܐ ܟܘܡܐ، ܟܡܐ contrast ܗܘܝ ܠܗ ܒܪܥܟܣ ܕܥܒܝܕܐ ܠܗ ܗܘܐ، ܡܒܝܢܢܐ ܟܐ ܗܘܐ. So، ܐܝܕܢ ܓܪܝܫܐ ܠܝ ܐܢ ܗܘ ܫܟܠܐ ܕܩܕ ܓܪܝܫܬܘܢ ܡܢ musée ܡܢ ܕܐܢܝ broken pots ܕAssyrian ܓܪܝܫܐ ܠܝ، ܐܬܐ ܠܝ ܡܘܬܒ ܠܝ ܥܠ canvas، ܐܡܪܝ okay، ܓܪܝܫܐ ܠܝ ܩܕܡܬܐ ܒpencil، ܚܪܬܐ ܐܢܝ ܐܚܪܢܐ ܒܕܗܝ ܓܘܪܐ ܕmosaic ܟܠܗ ܡܐܟ ܗܕܟܐ ܬܝܟܐ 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 ܡܢܕܝ ܥܒܝܕܐ ܠܝ، ܡܐܟ mosaic ܓܪܝܫܐ ܠܝ. ܚܪܬܐ ܐܢܝ ܪܢܓܐ ܕܩܕ ܡܘܬܝܬܢ purple, yellow ܝܢܐ ܓܘ، yes, there you go، ܓܘ art theory. Complementary ܡܘܬܐ ܠܝ ܡܢ ܕܐܗܐ contrast، ܚܙܐ ܠܝ it's working for me, it's working. So ܚܘܫܝ ܐܬܐ ܠܗ، so I don't know. ܕܡܓܕ ܪܒܐ ܫܦܝܪܬܐ ܝܠܗ، beautiful indeed. ܐܝܢܐ ܒܚܙܝܐ ܝܘܢ ܩܕ ܐܝܬܠܟܝ style ܦܪܝܫܐ ܦܪܝܫܐ، ܐܗܐ ܩܕ ܝܠܗ truly magnificent، ܩܕ ܝܠܗ ܐܚܟܝ ܒܛܦܦܐ ܙܪܙܬܘܬ، ܟܡܐ ܦܬܘܝܐ ܝܢܐ ܩܕ ܓܘ ܐܝܕܠܐ ܝܢ ܬܟܢܝܟܘ ܪܒܐ ܫܦܝܪܬܐ ܝܠܗ، ܪܢܓܘ ܪܒܐ ܫܦܝܪܐ ܝܢܐ ܘܐܗܐ ܦܬܐ ܩܕ ܠܐܟܐ ܓܪܫܬܐ ܪܒܐ ܚܕܬܐ ܝܠܗ. ܐܝܢܐ ܥܠ ܕܐܗܐ ܓܒܐ ܐܚܪܢܐ ܒܚܙܝܐ ܝܘܚ totally different style. ܦܪ̈ܝܫܐ ܦܪ̈ܝܫܐ ܡܢܕܝܢ̈ܐ ܒܚܙܝܐ ܝܘܚ. ܡܘ ܓܘܪ ܝܠܗ ܒܥܝܬ ܗܘܐ experiment ܥܒܕܬ ܗܘܐ style ܦܪ̈ܝܫܐ ܦܪ̈ܝܫܐ، ܡܘ ܓܘܪ ܝܠܗ ܩܕ ܗܕܟܐ ܪܒܐ ܦܘܪܫܘܢܝܐ ܒܚܙܝܐ ܝܘܚ ܓܘ ܫܘܠܢܟܝ؟ ܡܐܟ ܗܘ ܓܘܪ ܩܕ مثلا design ܕܓܘܠ̈ܐ ܡܣܘܪܝܬܝ ܩܕ ܒܬܢ ܚܘܫܝ ܟܬ ܝܥܢܝ design ܦܪ̈ܝܫܐ ܦܪ̈ܝܫܐ ܥܒܕܢܐ. أصولا ܚܕ ܡܢܕܝ ܟܐ ܥܒܕܢ ܓܗܐ ܬܪܝ ܬܠܬܐ، ܪܒܐ ܠܐ ܥܒܕܢ. ܗܪ ܕܗܘ ܓܘܪ ܕܐܡܪܬ ܗܘܐ، ܦܩܘܕܬ ܗܘܐ ܩܕ experiment ܥܒܕܢ، yeah، experimental. ܚܙܢ ܩܬܝ ܓܘ ܡܘܕܝ mood ܝܘܢ، ܡܘ ܚܘܫܝ ܒܐܬܝܐ ܝܠܗ، ܡܘ inspire ܥܒܝܕܝ ܝܠܗ، ܒܕܗܘ ܓܘܪ ܚܫܬܢ. Yeah. ܪܒܐ ܫܦܝܪܬܐ. ܚܕܟܡܐ ܕܒܥܝܐ، ܒܠܟܐ ܒܥܝܬ ܗܡܙܡܚ ܒܣ ܕܐܗܐ art ܩܕ ܝܠܗ ܟܡܐ ܦܬܘܝ̈ܐ ܒܚܫܒܢ ܓܘ ܚܕ ܦܬܐ، ܘܡܢܕܪܫ ܡܘܦܠܚܬܐ primary colors ܘܚܕܟܡܐ neutrals، ܚܕܟܡܐ، ܡܘ ܓܘܪ ܐܢܝ ܡܢܕܪܫ ܗܪ complementary ܝܗܘܐ ܝܢ ܡܘܕܝ ܬܚܡܢܬܐ ܐܝܬ ܗܘܐ ܠܗ ܩܐܠܗ؟ ܪܢܓܐ ܝܢܐ، yeah، ܐܢܝ primary colors definitely ܡܘܦܠܚܬܢ ܓܘܗ، ܡܢܕܪܫ contrast ܕܚܘܪܐ ܟܘܡܠܗ. ܐܗܐ ܥܕܢܐ ܓܪܝܫܐ ܠܝ، it's just with one line ܓܪܝܫܬܘܢ، ܝܥܢܝ pencil ܠܐ ܫܩܠܬܘܢ ܡܢ canvas. ܐܕܡܐ ܝܗܒܠܬܘܢ، ܐܕܡܐ ܝܗܒܢ، ܪܒܐ ܬܚܡܢܬܐ ܓܘܗ ܠܐ ܝܘܢ ܡܘܬܝܬܐ. ܓܪܫ ܠܝ، ܚܪܬܐ ܐܡܪܝ ܐܗܐ pencil ܠܐ ܫܩܠܢܗ. So، ܐܗܐ pencil ܐܕܡܐ ܝܗܒܠܝ ܗܠ ܗܘܝ ܠܗ ܐܗܐ، ܚܪܬܐ ܐܚܪܢܐ ܪܢܓܘ ܙܐ ܐܚܪܢܐ ܡܚܝܐ ܠܝ، ܗܪ ܗܘ ܓܘܪ ܕܐܡܪܬ primary ܡܢܕܝ colors ܡܘܦܠܚܬܢ ܡܢ contrast. ܘܪܒܐ ܫܦܝܪܬܐ technique ܝܠܗ ܘܪܒܐ ܫܦܝܪܬܐ، ܡܘ ܟܐ ܬܢܝ، concept ܝܠܗ ܩܕ pencil ܠܐ ܫܩܠܬܘܢ ܗܠ ܦܪܩܬܐ، ܐܝܢܐ ܟܡܐ ܫܦܝܪܐ ܦܠܝܛܐ ܝܠܗ ܐܢܝ ܦܬܘܬ̈ܐ ܩܕ ܓܪܝܫܬܐ، ܟܡܐ ܫܦܝܪܐ ܦܠܝܛܐ ܝܢܐ. ܕܡܓܕ ܠܐ ܫܪܫܝܬ. ܡܪܣܝ، ܒܣܝܡܐ، ܡܪܣܝ ܩܕ ܐܗܐ فرصة ܕܝܗܒܬܘܢ ܩܕ ܡܢܕܝܢ̈ܐ ܡܘܝܚ ܡܘܚܙܝܚ ܐܕܝܘܡ. ܘܝܕ ܪܒܐ ܒܣܝܡܬܐ ܐܬܢ ܕܐ ܩܕ ܐܚܢܢ إجازة ܝܗܒܠܬ ܕܐܚܢܢ ܕܐ ܐܢܐ ܐܗܐ collection ܫܦܝܪܬܐ ܩܕ ܐܝܬܠܟܝ ܐܚܢܢ ܕܐ ܚܙܚ ܠܗ. ܒܣܝܡܬܐ ܪܒܐ. ܒܣܝܡܬܐ، ܡܪܣܝ. Thank you so much. ܩܘܪܒܢ. ܓܫܩܢ̈ܐ ܡܘܚܒ̈ܐ، ܐܕܝܐ ܝܘܚ ܥܡ ܡܝܩܪܬܐ ܥܘܕܐ ܬܐܘܡܝ، ܚܕܐ ܐܘܡܢܬܐ ܐܚܪܬܐ ܩܕ ܫܘܪܟܬܐ ܝܠܗ ܓܘ ܕܐܗܐ art exhibition ܓܘ ܒܝܬܐ ܕܫܘܬܦܘܬܐ. ܪܒܐ ܒܫܝܢܐ ܐܬܝܬܐ ܥܘܕܐ ܓܢ. ܒܣܝܡܬܐ، ܒܣܝܡܬܐ، ܗܘܝܬܘܢ ܪܒܐ ܒܣܝܡܐ. ܩܕܡܬܐ ܒܥܝܢ ܬܢܝܢ ܟܡܐ ܚܕܟܡܐ ܫܘܠܢ̈ܐ ܫܦܝܪ̈ܐ ܐܝܬܠܟܝ ܘ already ܝܘܡܐ ܩܕܡܝܐ ܟܡܐ ܚܕܟܡܐ ܫܘܠܢ̈ܐ ܐܝܬܠܢ ܩܕ already ܦܝܫܐ ܝܢܐ ܙܘܒܢܐ. ܗܘܝܐ ܝܥܢܝ ܟܡܐ ܡܚܙܘܝܐ ܝܠܗ ܩܕ ܟܡܐ ܫܘܠܢ̈ܟܝ ܫܦܝܪ̈ܐ ܝܢܐ ܘܟܡܐ ܫܘܠܢ̈ܟܝ ܐܢܫ̈ܐ ܡܚܘܒܐ ܝܢܐ. ܠܐ ܫܪܫܝܬ. ܒܥܝܐ ܝܘܚ ܫܪܝܬܐ ܚܕܟܡܐ ܒܣ ܕܓܢܟܝ ܒܩܪܢ ܗܘܐ ܩܕ ܐܝܟܐ ܒܚܝܬ، ܒܝܕܥܝܐ ܝܘܢ ܐܬܝܢܬܐ ܕܐܝܪܢ ܝܘܬ، ܬܡܐ ܟܠܣܐ ܡܢ ܡܝ ܫܩܠܬܝ، ܚܕܟܡܐ ܒܣ ܕܪܒܝܟܝ ܗܩܝܬ، ܘܡܕܥܝܬܢ ܒܣ ܕܡܘܕܝ ܟܠܣܐ ܫܩܠܬܝ، ܡܘ ܓܘܪ ܫܘܪܝܬܐ ܕܐܠ ܫܘܠܢܐ ܕart. ܐܢܐ ܥܘܕܐ ܫܡܝ، ܡܢ ܐܝܪܢ، ܡܢ ܬܗܪܢ، ܡܢ ܫܪܘܬܐ ܚܘܫܟܬ ܝܘܢ، ܣܡܐ ܙܘܕܐ ܒܘܡܒܐ ܐܢܐ ܚܕ designer ܗܘܝܢ ܗܘܐ. ܐܝܢܐ ܫܘܠܐ، ܪܝܫܐ ܦܠܘܛ ܠܝ ܓܘ ܕܐܢܝ art، ܓܘ ܕنقاشی ܝܢ painting، ܓܘ دانشگاه ܕܐܪܙܗܪܘ ܢܝܩܪܝ ܗܘܐ ܐܚܟܝ. ܬܡܐ ܝܘܚ ܐܚܢܢ ܡܢ ܕܗܝ ܩܕܡܬܐ، ܐܢܐ ܐܚܟܝ ܟܘܡܣܢ ܗܘܐ ܚܫܐ drawing، ܝܥܢܝ طراحی ܥܒܕܢ ܗܘܐ، ܕܪܢܓ ܠܐ ܝܘܢ ܗܘܐ ܦܠܝܚܬܐ ܗܝܟ ܥܕܢܬܐ. ܐܚܢܢ ܡܛܝ ܠܝ ܬܡܐ chance ܕܝܝ ܐܝ ܫܢܬܐ ܪܒܐ ܨܦܝܝ ܪܒܝܐ ܐܬܐ ܠܗ. ܐܬܐ ܠܗ ܫܘܠܐ ܦܠܚܢܐ، ܐܢܐ ܗܘ ܝܘܡܐ ܩܕܡܬܐ ܟܐ ܒܡܒܐ ܪܢܓ ܡܬܡܐ ܠܐ ܝܘܢ ܗܘܐ ܒܥܒܕܐ ܡܘܕܢ ܗܘܐ. ܐܢܝ ܚܒܪ̈ܝܬܝ ܐܬܐ ܠܗ ܩܕ ܬܡܐ ܗܘܐ، ܐܡܪܗ ܐܬ ܚܕ ܓܪܓ ܥܒܕܬ. ܐܡܪܝ okay، ܚܕ ܒܪܕܐ ܕܝܝ ܗܘܐ، ܠܐ ܝܘܢ ܗܘܐ ܒܥܒܕܐ ܡܘ ܓܘ ܓܪܓ ܪܢܓ ܡܬ، ܫܘܢ ܠܐ ܝܘܢ ܗܘܐ ܦܠܝܚܬܐ. ܫܘܪܐ ܠܗ ܦܠܚܢܐ، ܐܢܝ ܪܒܝ ܡܢ ܚܕ ܐܢܐ، ܐܝܬ ܗܘܐ ܠܢ ܒܫܡܐ معمارزاده، ܐܘܢ ܠܐ ܝܗܘܐ ܗܘ ܓܘܪ ܨܦܝܝ، ܐܝܢܐ ܐܝܬܐ ܦܠܗ ܡܢ ܒܗܡܢ ܒܪܘܓܢܝ، ܩܕ ܐܘܐ ܪܒܐ ܨܦܝܝ ܗܘܐ، ܝܥܢܝ ܫܘܪܐ ܠܗ ܩܐ ܕܝܝ ܒܓܪܫܐ ܐܘܠܘܠ، ܘܟܘܢ ܒܝܕܥܝܐ ܝܗܘܐ ܚܘܫ ܐܬܝܬܐ ܡܢ ܫܘܠܢܝ، ܒܘܫ ܙܘܕܐ ܥܡ ܕܝܝ ܦܠܗ، ܠܐ ܬܢܝ ܗܘܐ ܗܝܟ ܡܢܕܝ. ܐܝܢܐ ܐܗ ܚܒܪܐ ܙܥܘܪܐ ܩܕ ܐܡܪܐ ܗܘܐ، ܐܢܐ ܒܫܚܢܐ، ܟܠܝ ܗܘܐ ܒܘܪܝܫܝ ܚܕ ܡܢܕܝ ܟܐ ܬܢܝ ܗܘܐ. ܐܝܢܐ ܓܢܗ ܗܝܟ ܥܕܢܬܐ ܩܐ ܕܐܢܝ ܐܚܪ̈ܢܐ ܠܐ ܡܠܦ ܗܘܐ. ܡܢ ܬܡܐ ܫܘܪܐ ܠܝ، ܐܝܬܐ ܨܦܝܝ ܒܝܠܗ ܩܐ ܫܢܬܐ ܐܚܪܬܐ ܡܘܫܟܬܝ ܝܠܗ، ܝܥܢܝ ܒܘܡܒܐ ܓܘ ܬܗܪܢ ܟܠܝ ܠܗ ܫܘܠܐ، ܒܘܪܚܫܬܐ ܦܠܗ ܡܢ ܡܝܩܪܬܐ ܐܝܪܢܕܘܚܬ محصص. ܐܗ ܪܒܐ ܨܦܝܝ ܡܢܕܝ ܝܗܘܐ، artist ܝܗܘܐ. ܐܚܢܢ ܐܬܐ ܠܢ ܫܘܚܠܦܐ ܠܢ، ܐܬܐ ܠܢ ܒܪܢ ܓܘ ܕܐܗܐ ܟܠܣ، ܐܚܢܢ ܐܝ ܥܕܢܬܐ ܫܘܠܐ ܩܐ ܕܝܢ ܡܠܘܦܝ، ܣܝܕ ܗܘܐ style ܕܝܗܘܐ ܡܐܟ ܦܪܢܣܝ، ܟܘܢ ܓܘ ܦܪܢܣܐ ܩܪܝܬܐ ܝܗܘܐ. ܐܢܐ ܗܝ ܥܕܢܬܐ ܩܐ ܗܢܝܒܠ ܠܐ ܝܘܢ ܗܘܐ ܒܥܒܕܐ، ܒܣ academic ܦܪܚܬܢ. Academic ܦܪܚܬܢ ܗܘ ܓܘܪ ܩܕ ܓܘ دانشگاه ܡܩܒܘܠܐ ܝܠܗ. ܐܝܬܐ ܐܬܐ ܠܝ ܐܡܝܪܗ ܪܒܝ ܗܢܝܒܠ ܐܬܝܐ ܠܝ، ܐܘ ܪܒܝ ܗܢܝܒܠ ܡܘܬܒܐ ܬܡܐ ܫܘܪܐ ܠܗ ܐܡܝܪܗ ܚܕ ܟܬܒܐ ܡܒܣܡܚ ܒܘܬ ܐܢܝ ܐܠܦܒܐ ܝܢ ܐܬܘܬ̈ܐ ܕܣܘܪܝܝ. ܐܢܐ ܠܐ ܝܘܢ ܥܒܕܐ، ܐܡܝܪܗ ܓܪܓ ܐܙܠܬ ܟܢ ܗܢܝܒܠ. ܗܢܝܒܠ ܚܙܐ ܠܝ ܐܡܝܪܝ، ܚܙܝ ܐܢܝ ܣܘܪܝܝ ܝܠܗ، ܐܗܐ tablet ܝܠܗ، ܐܗܐ ܢܚܝܪܐ ܕܚܝܠܗ ܐܢܝ ܡܢܕܝܢ̈ܐ ܚܘܫ ܓܪܘܫ. ܟܘܢ ܐܢܝ ܫܘܠܢ̈ܐ ܩܕ ܕܘܒܠܬܐ ܡܐ ܚܘܫ ܘܠܐ ܬܠܐ. ܣܦܪ ܐܚܪܬܐ ܚܫܠܝ ܐܡܪܝܟܐ ܡܕܪܕܪܝ. ܐܡܝܪܝ ܐܢܝ ܝܠܗ، ܐܡܝܪܝ ܐܗܐ ܨܦܝܝ ܝܠܗ ܐܢܝ ܒܘܬ. ܩܐ ܗܝܟ ܥܕܢܬܐ ܐܘ ܟܬܒܐ ܠܐ ܡܘܒܣܡܐ ܠܗ. ܒܬܪ ܟܡܐ ܫܢ̈ܐ ܡܕܪܐ ܚܫܠܝ، ܒܬܪ ܬܡܢܝܐ ܫܢ̈ܐ ܕܪܝ. ܒܣ ܐܢܐ دانشگاه ܦܘܪܚܬܘܢ ܗܘܐ، ܐܬܐ ܠܗ ܐܡܝܪܗ ܩܕ ܗܢܝܒܠ ܐܬܝܐ ܠܝ ܚܕ ܕܘܟܐ ܐܢܐ ܐܪܫܝܘ ܡܘܬܒܐ ܬܡܐ ܓܘ ܥܘܡܪܐ، ܚܘܫ ܐܬܐ ܠܗ ܐܡܝܪܗ ܡܘܕܝ ܝܠܗ ܐܬܚ ܦܪܚܚ ܐܬܘܪܝ، ܐܬܘܪܝ ܐܡܪܐ ܠܗ ܐܡܝܪܗ ܬܐ ܩܕ ܕܩܬܢܝ. ܐܢܐ ܐܚܟܝ ܓܠܓܡܫ ܒܝܕܥܢ ܗܘܐ، ܓܠܓܡܫ ܓܪܝܫܬܘܢ ܗܘܐ ܩܐ ܬܙܐ ܕܦܪܚܬܘ. ܐܡܝܪܝ ܚܙܝ ܐܕܟܐ ܝܠܗ، ܐܢܝ tablet ܝܠܗ، ܐܚܢܢ ܐܕܟܐ ܝܘܚ، ܬܫܥܝܬܢ ܐܗܐ ܝܠܗ، ܢܚܝܪ̈ܐ ܚܙܝ ܡܘܓܘ ܓܪܝܫ، ܐܠ ܢܚܝܪ̈ܐ ܪܒܐ ܡܢܕܝ ܝܬܘܐ. ܐܝܕܬ̈ܐ ܐܕܟܐ ܝܠܗ، ܐܢܐ ܒܪܚܫܢ ܐܝܪܢ، ܒܬܪ ܬܪܝ ܫܢ̈ܐ ܕܐܬܝܢ ܐܬ ܚܙܪ ܥܒܕ ܠܗ. ܐܡܝܪܝ okay، ܬܪܓܣܬܢ ܐܢܐ ܓܪܝܫ ܠܝ ܥܠ ܕܐܢܝ، ܡܘܝܐ ܠܝ ܠܘܒܠܐ ܠܝ ܓܘ ܬܘܪܣ، ܡܢ ܕܗܝ ܥܕܢܬܐ ܫܘܪܐ ܠܝ ܣܘܪܝܝ ܦܠܚܢܐ. ܓܘ composition ܕܣܘܪܝܝ ܗܘܝ، ܪܢܓ ܬܫܥܝܬܐ، myth، ܝܥܢܝ أسطورة، ܠܓܠܓܡܫ، ܐܢܟܝܕܘ، ܐܝܫܬܪ. ܐܢܝ ܗܡܫܐ ܡܢܕܝܢ̈ܐ ܓܪܝܫܬܢ. Exaggerate ܟܐ ܥܒܕܢ ܗܘܐ ܐܠܗ، collage ܟܐ ܦܠܚܢ ܗܘܐ ܐܠܗ، ܪܒܐ ܪܗܬ ܐܠܗ ܦܠܚܢܐ ܗܘܐ. ܚܕܟܡܐ ܒܕܡܝܐ ܗܘܐ ܠܫܘܠܢ̈ܐ ܗܢܝܒܠ، ܐܡܪ ܠܐ ܗܘܐ ܒܕܡܝܐ ܒܘܬ ܕܐܟܝ ܐܚܢܢ ܥܠ tablet ܣܘܪܝܝ ܦܠܚܢܐ ܝܘܚ ܗܘܐ. ܗܘ ܓܘ ܩܕ ܝܗܘܐ ܓܠܓܡܫ ܓܘ ܕܐܢܝ ܓܕ ܐܚܢܢ ܥܠ ܕܐܢܝ ܒܫܩܠܐ ܝܘܚ ܗܘܐ ܡܝܘܚ ܗܘܐ. خب، ܐܢܝ motif ܕܐܠܘܒܐ ܡܢ ܕܐܢܝ ܡܝܘܚ ܗܘܐ. ܐܢܐ ܗܝܟ ܥܕܢܬܐ ܫܘܠܝ ܠܐ ܩܪܒܢ ܗܘܐ ܠܫܘܠܢ̈ܐ drawing، ܚܬܐ ܗܝܟ ܡܢܕܝ، ܬܪ ܪܢܓ ܕܗܢܝܒܠ. ܐܡܐ خب، ܪܒܝ ܗܘܐ ܪܒܐ ܩܐ ܕܝܝ ܒܥܝܐ ܗܘܐ، ܫܢܬܐ ܚܕܐ ܓܗܐ ܒܚܙܝܐ ܗܘܢ ܟܘܢ ܣܡܐ ܙܘܕܐ ܓܘ ܐܡܪܝܟܐ ܝܗܘܐ، ܐܝܬܐ ܒܐܬܝܐ ܗܘܐ ܐܚܢܢ ܬܪܝ ܕܐܢܝ ܫܘܡܘܬܐ ܬܡܢܘ. ܚܕ ܕܐܢܝ ܓܘ ܬܘܪܙ ܗܘܐ، ܚܕ ܕܐܢܝ میدان آزادی ܓܘ ܬܡܐ. ܒܬ ܩܐ ܕܝܝ ܐܡܝܪܝ ܐܬ ܬܐ ܐܢܐ ܪܒܐ ܚܕܝܬܐ ܡܚ ܗܢܝܒܠ ܡܢ ܛܠܒ ܠܝ ܥܡܘ ܡܬܡܐ. ܐܢܐ ܫܩܝܠܝ ܬܡܐ ܠܘܒܠܝ، ܫܘܠܢ̈ܐ ܘܚܪܝܙܐ ܗܘܐ ܕܝܕܐ، ܒܩܐ ܟܠ ܕܐ ܐܡܝܪܝ ܐܗܐ ܥܒܕܬ ܠܗ. ܚܕ ܫܘܠܐ ܕܝܝ ܩܕ ܐܬܘܪܝܐ ܗܘܐ، ܐܝܐ موزه تهران، ܐܝܐ Contemporary Museum of Iran، ܐܝܢ ܙܒܢ ܠܗ ܐܡܝܪܝ، ܐܢܐ ܥܓܒ ܠܝ ܡܘܓܘ ܙܒܢ ܠܗ. ܗܘ ܫܢܬܐ ܐܠܐ ܒܚܝܠܢܝ ܫܘܠܢ̈ܐ ܡܘܝܐ ܗܘܐ، ܘܣܘܪܬܐ ܕܝܗܘܐ ܐܡܝܪܗ ܩܕ ܕܝܚ ܙܒܝܢܘ ܠܗ ܩܐ ܐܬܘܪܝܬܐ. ܪܒܐ ܚܕܝ ܠܝ ܐܡܝܪܝ ܐܗܐ ܡܘܓܘ ܙܒܝܢܐ ܠܘܟ، ܐܡܝܪܗ ܙܒܝܢ ܠܗ ܡܢ. ܕܝܐ ܕܝ ܬܡܐ ܝܠܗ. ܓܕܐ ܐܬܐ ܠܝ ܐܚܪܢܐ ܒܬܪ ܟܡܐ ܫܢ̈ܐ ܐܬܐ ܠܝ ܐܝܪܢ، ܫܘܪܐ ܠܝ ܫܘܠܢ̈ܐ ܥܒܕܐ ܬܡܐ، ܐܬܐ ܠܝ ܐܡܪܝܟܐ. ܐܢܐ ܐܬܐ ܠܝ ܐܡܪܝܟܐ ܚܕܟܡܐ ܫܘܚܠܦܐ ܒܥܒܕܬܐ ܗܘܐ، ܐܢܐ ܫܘܚܠܦ ܠܝ style ܚܕܟܡܐ. خب، ܐܕܝܐ ܐܢܝ ܩܕ ܒܚܙܝܬܘܢ ܠܐܟܐ ܐܢܝ ܚܪܬܐ ܝܠܗ ܪܩܕܐ ܐܬܘܪܝܐ ܝܠܗ ܩܕ ܪܒܐ ܦܠܚܢܢ. ܪܒܝ ܗܢܝܒܠ ܗܡܫܐ ܐܡܝܪܝ ܪܩܕܐ ܓܪܘܫ. ܗܡܫܐ ܓܘ ܡܘܚܝ ܕܝܝ ܝܠܗ. ܗܣܢܝ ܠܐ ܝܠܗ، ܬܪܟܝ ܒܘ ܪܓܐ، ܓܪܓ ܚܕ ܓܘܓܐ ܗܘܝ، ܓܪܓ ܚܕ ܡܢܕܝ ܗܘܝ ܠܗ. ܐܗܐ ܐܠܐ ܒܚܫܘܠܐ ܚܪܬܐ ܝܠܗ، ܒܘܫ ܪܢܓܝ ܗܘܐ، ܫܡܐ ܕܝܠܗ ܫܥܪܐ. ܚܕ ܚܕܝܘܬܐ ܝܠܗ ܐܝܬܢ، خب، ܢܩܒܐ ܝܠܗ ܓܘ ܡܬܐ ܡܢܕܝ ܥܒܕܐ، ܚܕ ܘܪܕܐ ܕܐܝܬ ܗܘܐ ܬܡܐ ܝܠܗ، ܩܕ ܝܘܡ ܐܡܪܐ ܓܘܠܐ آفتابگردون، ܠܐܟܐ ܕܐ ܒܘܪܝ ܓܘܡܪܐ ܓܒܐ ܕܐܘܪܡܝ ܗܘܐ، ܐܢ ܬܘ ܥܒܪܢ ܗܘܐ ܡܢ ܬܡܐ، ܐܗܐ ܚܙܝܐ ܠܝ ܘܪܕܝ ܪܒܐ. ܐܡܝܪܝ ܟܡܐ ܨܦܝܝ ܝܠܗ ܢܩܒܐ ܚܕ ܪܩܕܝ، ܐܢܝ ܓܒܐ ܕܐܢܝ ܥܒܪ. ܐܗܐ ܗܘܐ ܠܗ ܐܬܪܝ ܩܕ ܓܪܝܫܬܐ ܗܘܐ. ܐܝܬܐ ܒܬ ܗܠܐ ܪܩܕܐ ܡܢܕܪܫ، ܚܫܐ ܒܘܫ ܙܘܕܐ ܐܗܐ ܪܩܕܐ ܥܒܝܕܐ ܠܝ، ܐܗܐ ܝܠܗ new day، ܝܥܢܝ ܚܕ ܝܘܡܐ ܬܙܐ ܩܕ ܡܘܩܕܡ ܫܪܘܝܐ ܝܠܗ، ܒܪܫܝ ܐܘܠܘܠܐ ܒܬ ܗܠܐ ܐܗܐ، ܝܥܢܝ ܚܕ ܚܕܝܘܬܐ. ܐܢܐ ܚܘܫܝ ܒܬ ܗܠܐ ܩܕ hope ܡܚܙܝܢܐ، ܗܝܒܝ ܡܚܙܝܢܐ. ܠܐ ܒܥܝܢ ܩܕ ܝܬܒܢ ܒܟܝܢ ܩܕ ܡܘܕܝ ܡܝܕܐ ܝܘܚ، ܝܐ ܡܘ. ܐܢܐ ܐܚܟܝ ܒܥܝܢ ܡܚܙܝܢ ܩܕ ܐܝܡܢ ܕܟܐ ܡܨܝܬ ܚܕ ܓܘܓܐ ܗܘܐ. ܓܘ ܟܠ ܫܘܠܢ̈ܐ ܐܗܐ ܓܘܓܐ ܐܝܬܢ. ܐܗܐ movement ܐܝܬܢ. ܝܥܢܝ ܓܘܓܘܡܘܢ، ܚܘܫܘܡܘܢ ܩܕܡܝܐ. ܕܘܝܕ. ܪܢܓܝ ܒܘܫ ܚܕܝ ܝܠܗ، ܒܘܫ vivid ܝܠܗ. ܒܣ ܐܝܬܢ ܚܫܐ ܐܝܬܢ، ܐܡܐ ܐܗܐ ܡܠܬ ܗܪ ܕܚܕ ܒܪܚܫܐ ܝܠܗ ܩܕܡܝܐ. ܕܘܢܝܐ ܝܠܗ، ܒܕ ܐܙܠܬ ܩܕܡܝܐ. ܗܝܟ. ܐܝܬܐ ܠܐܟܐ ܩܬܟ ܡܚܙܝܢܐ. ܐܢܝ ܒܘܫ ܣܕܐ ܒܬܢ، ܒܢܬ̈ܐ ܕܡܬܐ ܓܘ ܡܝܐ، ܝܠܝ ܕܐܘܠܘ ܓܫܘܩܐ. ܗܕܟܐ ܬܚܡܢܬܐ ܣܕܐ. ܐܡܐ ܒܘܫ ܣܕܐ ܝܠܗ، ܒܘܫ ܫܦܝܪܬܐ ܝܠܗ، ܒܘܫ ܐܢܫ̈ܐ ܝܠܗ ܡܢ nature، ܡܢ طبیعت ܝܠܗ، ܩܕ ܚܘܬܢ. ܐܚܢܢ ܚܕ، ܝܥܢܝ ܐܢܐ ܗܡܫܐ nature ܪܒܐ ܚܘܫܒܬܐ ܝܠܗ، ܐܢܫ̈ܐ ܒܬ ܚܙܢ ܐܝ ܕܪܐ ܓܘ ܡܬܐ ܡܘܓܪܒܪܐ ܝܗܘܐ، ܒܕܐܘܐ ܚܘܝܬܐ ܒܘܫ ܣܕܐ ܝܗܘܐ، ܒܘܫ ܒܠܟܐ ܚܕܟܡܐ romantic ܝܬܘܢ ܓܘܗ، ܚܕܟܡܐ ܒܘܫ ܡܓܡܝܐ، ܡܓܡܝܐ ܝܠܗ، ܒܚܙܝܬܘܢ ܡܓܡܝܐ ܫܪܫܘܝܐ ܝܠܗ. ܗܘܦ، ܩܐ ܩܝܛܢ. ܠܐܟܐ ܒܐܬܝܐ ܝܠܗ، ܐܢܝ ܡܢܕܪܫ ܬܪܝ ܠܢ ܫܡܗ ܝܠܗ ܛܠܝܒܝ، ܝܢ lovers، ܬܪܝ ܪ̈ܢܓܐ ܡܘܦܠܚܬܢ ܝܠܗ ܩܝܢܐ ܡܢ ܣܡܘܩܐ. ܩܝܢܐ ܣܡܘܩܐ ܝܠܗ مكمل، ܝܢ complementary. So ܐܘܪܙܐ ܢܩܒܐ ܚܕ ܗܘܝܐ ܝܠܗ، ܒܣ ܐܗܐ ܦܬܐ ܕܣܡܘܩܐ ܓܘܗ ܦܬܐ ܝܠܗ، ܩܝܢܬܐ ܓܘܗ ܦܬܐ ܝܠܗ. ܘܟܠ ܪ̈ܢܓܐ ܒܚܙܝܬܘܢ ܥܠ ܣܡܘܩܐ ܡܢ ܩܝܢܐ ܝܠܗ. ܐܢܝ ܫܘܠܢ̈ܐ ܩܕ ܪܒܐ ܚܘܫܝܬ ܠܗ ܡܢܗ، ܐܚܢܢ ܠܐ ܡܨܝ ܠܗ ܡܚܕܐ ܦܠܛܢ، ܐܝܢܐ ܐܗܐ ܚܕ ܫܘܠܐ ܝܠܗ. ܝܢ ܠܐܟܐ ܩܕ ܒܚܙܝܬܘܢ، ܐܢܝ collage ܝܠܗ. Collage ܝܥܢܝ ܡܢ ܘܪܩܝ ܡܦܪܚܘܢ ܫܩܘܠ ܡܘܢ ܡܚܡܚܝܬܘܢ ܚܘܬܢܬܘܢ ܠܗ ܡܢ ܚܕ ܫܘܠܐ ܩܕ oil ܝܠܗ ܝܢ acrylic. ܐܗܐ ܒܚܙܝܐ ܝܘܬ ܐܗܐ collage ܝܠܗ، ܐܢܝ ܘܪܕܝ ܝܠܗ، ܚܕ ܚܕ ܡܢܗ ܓܪܝܫܬܐ ܝܘܢ، ܚܕ ܚܕ ܡܢܗ ܦܪܡܬܐ ܝܘܢ، ܬܘܦܬܢ ܥܠܗ. ܒܣ ܐܢܐ ܓܪܓ ܐܙܠܢ ܚܕܪܢ ܓܘ ܕܐܢܝ ܘܪܩܝ ܚܙܢ، ܝܢ magazine ܚܙܢ ܡܘܕܝ ܩܐ ܕܝܝ inspire ܥܒܕܐ ܝܠܗ. ܒܣ ܟܠ ܡܢܕܝ ܩܐ ܕܝܝ inspire ܥܒܕܐ ܝܠܗ. ܐܢ ܚܙܢ ܚܕ ܪܢܓ ܩܐ ܕܝܝ inspire، ܐܢ ܚܙܢ ܚܕ ܘܪܕܐ ܫܦܝܪܐ ܩܐ ܕܝܝ inspire ܥܒܕܐ ܝܠܗ. ܓܘ ܡܘܚܝ ܚܕ ܫܟܠܐ ܒܬ ܩܐ ܐܗܐ ܓܪܫܢܝ. ܐܗܐ ܦܪܡܬܐ ܝܘܢ ܟܢ ܪܢܓܐ ܕܐܗܐ ܠܐ ܡܨܝ ܡܦܠܛܢ ܘܠܐ ܦܪܡܬܐ ܝܘܢ، ܡܘܬܝܬܘܢ ܚܘܡܝܬܐ ܝܘܢ، ܡܘܫܟܚܬܘܢ، ܡܘܬܝܬܘܢ ܪܢܓܐ ܡܚܝܬܘܢ ܐܗܐ. ܐܕܐ collage ܝܠܗ ܩܕ ܒܚܙܝܐ ܝܘܬ ܟܠ collage ܝܠܗ. ܚܕ ܢܩܒܐ ܝܠܗ، ܐܝ ܝܠܗ someone to know, someone to love. ܐܠܗ ܝܠܗ ܩܐ ܟܠ ܐܢܫܐ. ܐܢܬ ܒܝܕܥܝܐ ܝܘܬ ܥܫܝܩܐ ܝܘܬ ܐܢ ܬܪܝ ܚܕ ܗܘܝܐ ܝܠܗ. ܐܢܝ ܕܐ ܡܢܕܪܫ ܪܩܕܝ ܝܠܗ ܩܕ ܒܚܙܝܐ ܝܬܘܢ ܬܘܡܐ. ܐܢܝ ܕܐ ܡܢܕܪܫ ܪܩܕܝ ܝܠܗ، ܡܢܕܪܫ collage ܝܠܗ ܓܘ ܕܘܢܝܐ ܕܐܢܫ̈ܐ ܩܕ ܒܚܦܛܘܢ ܐܚܟܝ ܓܢܗ. ܟܘܢ ܒܕܐ ܚܕ ܡܐܟ ܒܢܘܫܘܬܐ، ܓܘ ܒܢܘܫܘܬܐ ܐܬܢ ܟܡ ܣܬ ܒnature ܒܘܫ ܩܘܪܒܐ ܗܘܝܬ. ܡܢ ܓܢܟ ܟܡ ܣܬ ܒܘܫ ܩܘܪܒܐ ܗܘܝܬ. ܒܝܕܥܝܬܘܢ ܩܕ ܡܘܕܝ ܒܝܕܥܝܬܘܢ. ܐܚܢܢ ܚܕ ܡܢܕܝ ܐܚܪܢܐ ܠܐ ܝܠܗ ܩܕ ܩܐ ܕܝܘܟܘܢ ܥܒܪܐ ܓܘ ܕܘܢܝܐ ܕܓܢܘܟܘܢ. ܐܗܐ ܐܘܡܢܝܐ ܝܗܒܐ ܝܠܗ. ܒܣ ܐܗܐ ܓܘ ܕܘܢܝܐ ܕܝܝ ܝܠܗ، ܡܢ ܚܕ ܢܩܒܐ ممكن ܗܘܝܐ، ܒܠܟܐ ܚܕ ܒܪܬܐ ܗܘܝܐ، ܩܕ ܐܚܟܝ ܬܚܡܘܢܐ ܝܠܗ ܓܘ ܓܢܗ ܒܘܫ ܪܗܬ ܠܗ، ܒܕܪܘܝܬܢ ܗܝ ܪܒܐ ܡܢܕܝ، ܟܬܘܢܝܬܐ ܝܬܢ، ܐܡܐ ܠܐ ܝܠܗ ܒܫܒܩܐ. ܕܘܢܝܐ ܓܢܗ ܚܕ ܣܦܝܬܐ ܝܠܗ. ܝܢ ܐܢܝ ܪܩܕܝ ܝܠܗ، ܒܚܙܝܐ ܝܬܘܢ، ܗܢܝܒܠ ܐܡܪܝ ܪܩܕܐ ܓܪܘܫ ܐܗܐ ܝܠܗ goddess، ܩܡܘ ܠܗ ܒܪܩܕܐ ܝܠܗ ܐܢܝ ܢܩܒ̈ܐ، ܐܢܝ ܝܠܗ ܡܢܕܪܫ ܚܕ ܓܘܪܚܬܐ composition ܪܩܕܐ، ܐܗܐ ܝܠܗ ܫܡܗ version، ܒܪܢܓܐ ܕblue ܝܠܗ، ܒܪܫܝ ܣܗܪܐ blue، ܟܠ ܡܢܕܝ ܝܥܢܝ blue، ܬܡܙܘܬܐ ܕܚܕ version ܒܒܐ ܡܚܙܝܢ ܒܠܐ. ܫܘܠܢ̈ܐ ܬܙܝ ܒܬܢ، ܩܕ ܠܐ ܝܠܗ ܐܢܝ. ܐܢܝ ܝܠܗ ܣܡܐ ܙܘܕܐ ܘܪܕܝ ܩܕ ܐܢܐ ܪܒܐ ܚܘܫܝ ܟܬܝܐ، ܝܢ ܛܪܦܝ. ܐܗܐ collage. ܐܢ ܒܬ ܗܩܝ ܡܘܓܪ ܒܪܬܘܢ. ܒܥܝܢ ܚܕܟܡܐ ܒܣ technique ܕܝܢ ܒܣ ܡܠܚ ܩܐ ܕܝܢ ܬܢܝܬ ܩܕ ܡܘܓܪ ܐܗܐ masterpiece truly. ܠܐ ܡܘܢܕܐ masterpiece ܒܩܪܝܐ ܝܢܐ ܐܝܢܐ. ܐܢܐ ܒܫܩܠܢ ܪܢܓ ܚܘܬ، ܐܢ ܚܙܝܬܘܢ ܠܐܟܐ ܐܢܝ ܪܢܓܝ ܙܪܕܝ ܝܠܗ ܝܢ ochre ܝܠܗ. ܐܢܝ ܡܚܝܢ ܒܡܢܕܝ، ܐܠ ܚܕ ܕܐܢܐ ܘܪܩܐ ܝܠܗ paper canvas. ܒpalette knife، ܒܚܝܐ ܒܢ ܐܚܟܝ ܪܢܓ. ܓܘ ܡܘܚܝ ܝܠܗ ܐܡܪܢ ܠܐܟܐ ܒܘܫ ܙܘܕܐ ܙܪܕܝ ܒܕ ܥܒܕܢ، ܠܐܟܐ ܒܘܫ ܣܡܘܩܐ ܒܕ ܥܒܕܢ. ܡܚܝܢ، ܐܢ ܠܐ ܡܘܢܕܐ ܡܘܕܝ ܒܢ ܓܪܫܢ. ܒܫܒܩܘܢ ܒܪܙ، ܒܘܪ ܚܫܒܬܐ، ܚܕ ܪܢܓ ܟܘܡܐ ܥܠܘ ܡܚܝܢ. ܗܠܐ ܬܝܠܗ ܠܝ ܪܢܓ. ܝܠܗ oil، ܠܐ ܡܨܢ ܡܢ acrylic ܦܪܚܢ، ܟܘ ܒܪܙ ܝܠܗ acrylic. Oil ܝܠܗ، ܐܝܬ ܫܪܘܡܢ ܒܐܢܝ palette knife، ܐܢܝ ܒܫܩܠܐ ܪܢܓܐ ܚܘܬܐ. ܒܚܙܝܬܘܢ ܡܐܟ ܕܐܢܝ ܫܚ̈ܐ، ܐܗܐ ܡܟܬܘܝܐ ܡܐܟ ܚܕ drawing، ܝܥܢܝ ܐܗܐ ܒܓܪܫܐ ܝܘܢ، ܐܢ ܚܘܫܝ ܠܐ ܟܠܗ ܪܢܓ ܡܚܡܕܝ ܥܠܘ. ܒܫܒܩܘܢ ܒܪܙܐ، ܐܝܬ ܐܢܝ ܒܬܡܐ ܐܢܝ ܘܪܩܝ ܒܫܩܠܢ ܦܪܡܢ ܕܐܢܐ ܕܐܢܐ، ܐܢܝ ܡܬܘܒܐ ܡܢܕܪܫ ܓܘܓܐ ܡܐܟ ܪܩܕܝ ܝܠܗ، ܐܢܝ ܕܐܢܐ ܕܐܢܐ ܟܡܐ ܬܢܐ ܟܐ ܚܪܙܢܐ ܚܘܫܝ ܠܐ ܟܠܗ ܒܫܩܠܢܐ، ܟܘܢ ܗܕܟܐ ܐܡܪܝ ܫܘܪܐ ܓܢܗ ܐܡܪܐ ܝܠܗ ܩܐ ܨܦܝܝ ܝܠܗ ܝܢ ܠܐ. ܒܣ ܐܗܐ ܩܐ ܕܝܝ ܚܕ focus ܝܗܒܐ ܝܠܗ، ܩܐ ܕܝܝ ܚܕ ܡܢܝܚܬܐ ܝܗܒܐ ܝܠܗ، ܡܐ practice ܝܠܗ، ܟܘܢ ܐܢ ܕܐ ܦܪܚܬ ܠܗ، ܐܢ ܐܚܢܝ ܕܐ ܟܡ ܣܬ ܦܪܚܬ ܠܗ. ܪܢܓ ܦܪܫܐ ܝܘܢ، ܒܫܩܠܢ، ܫܚܠܘܦܢ، ܪܢܓ ܡܚܝܐ ܝܘܢ ܥܠ ܘܪܩܝ، ܡܟܘܣܘܢ ܗܪ ܦܪܩܐ، ܗܝ ܥܕܢܬܐ ܩܕ ܒܝܕܥܝܐ ܝܘܢ ܐܚܪܢܐ ܫܘܠܐ ܐܚܪܢܐ ܠܝܬܢ. ܒܫܒܩܘܢ ܒܪܙܐ، ܐܝܬ ܒܬ ܗܘܢ ܒܘܪ ܚܫܒܬܐ ܬܪܝ ܫܒ̈ܐ، ܡܢܕܪܫ ܒܚܙܝܐ ܝܘܢ، ܐܢ ܐܗܐ ܨܦܝܝ ܝܠܗ، ܨܦܝܝ ܝܠܗ، ܐܚܪܢܐ ܐܝܕܐ ܠܐ ܕܝܢ ܥܠܘ. ܫܘ ܐܢ ܒܫܪܝܢ ܐܝܕܐ ܡܚܐ، ܐܗܐ ܒܚܪܒܐ، ܗܪ ܐܟܐ ܒܣܐ. ܐܗܐ ܫܘܠܐ ܕܐܠܬܚܕܐ ܗܪ ܗܕܟܐ، ܐܗܐ ܝܠܗ collage. ܐܗܐ ܚܕ ܓܘ ܐܚܪܬܐ ܝܠܗ ܬܪܝ ܪܢܓܝ ܝܠܗ، ܐܢܝ ܣܡܐ ܙܘܕܐ ܒܘܫ ܪܢܓܝ ܬܠܗ ܐܗܐ. ܐܕܝܐ ܐܝܬ ܐܢܝ ܩܕ ܛܠܦܝ ܓܘ ܗܘܐ ܒܪܚܫܐ ܝܠܗ ܡܐܟ ܦܘܚܐ ܡܚܝܠܝ، ܡܢܕܝ ܐܗܐ ܓܘܓܐ ܕܪܩܕܐ ܒܚܙܝܐ ܝܬܘܢ، ܐܢܝ ܩܕ ܚܕ character ܩܐ ܕܐܢܝ ܝܗܒܢ ܩܐ ܟܝܢܐ، ܩܕ ܐܗܐ ܝܠܗ ܚܕ ܡܢܕܝ ܕܐܢܝ ܘܚܕ society، ܚܕ اجتماع ܕܓܢܗ ܩܕ ܘܪܕ ܝܠܗ. ܓܘܗ ܕܐ ܒܚܝܠܐ. ܒܚܙܝܐ ܝܬܘܢ ܣܘܪܝ ܐܝܬܢ، ܗܠܐ ܬܙܐ ܦܠܝܛܐ ܝܠܗ، ܐܝܬܢ ܒܘܫ ܡܪܫܢܝ، ܩܕ ܘܠܐ ܒܪܙܐ ܢܝܚܐ ܢܝܚܐ ܕܐܝܬܘܢ. ܐܗܐ ܝܠܗ. ܐܗܐ ܥܠܘܕܐ ܗܪܬܚܐ، ܐܗܐ ܡܚܕܝ ܦܠܚܬܐ ܝܘܢ، ܣܡܐ ܙܘܕܐ ܒ palette knife ܦܠܚܬܐ ܝܘܢ ܒܘܫ ܙܘܕܐ ܡܢ ܟܠ ܕܘܟܐ ܕܒܪܩܐ ܕܐܢܐ ܡܘܦܠܚܬܐ ܝܘܢ. ܐܢ ܚܙܝܬܘܢ ܐܢܝ ܠܝܢܝ، ܐܢܝ ܠܐ ܪܦܝ ܠܝ ܗܘܐ، ܦܪܡܬܢ ܗܘܐ، ܐܡܪܝ ܡܬܚܢ ܚܙܐ ܡܘܫ ܟܡ ܣܘܕܐ. ܡܘܬܐ ܠܝ ܥܒܝܕܐ ܠܝ ܡܐܟ ܠܝܢܝ، ܡܐܟ ܓܘܓܐ ܩܐ ܟܠ ܢܩܘܫܝ. ܐܢܐ ܡܢܕܪܫ collage ܝܠܗ، ܐܢܐ ܚܕ ܡܢ ܐܢܝ pots ܟܘܙܝ ܚܘܫܝ ܒܬ ܠܗ ܓܪܫܢ، ܪܒܐ. ܐܢܝ ܡܘܬܐ ܠܝ، ܟܠ ܚܕ ܡܢ composition ܓܢܗ ܐܝܬ ܠܗ، ܪܢܓ ܕܓܢܗ ܐܝܬ ܠܗ. ܐܝܢܐ ܒܘܫ ܕܝܩ ܝܠܗ، ܐܝܬܢ ܐܝܪܢܝܐ، ܐܝܬܢ ܪܒܐ ܓܘ ܕܟܘܙܐ ܝܢ pots ܦܪܚܢܐ ܝܠܗ، ܒܐܝܕܐ ܙܪܘܙܐ ܝܠܗ، ܪܒܐ ܟܬܘ. ܐܗܐ ܚܕ ܡܢܗ ܝܠܗ، ܐܝ ܕܐܟܝ ܐܚܪܢܐ ܝܠܗ. ܐܝܬ ܠܝ ܚܕ ܫܘܪܢܐ ܐܚܪܢܐ. دكتور ܐܪܝܢ ܛܠܒ ܠܗ ܫܬܒܘܪܐ، ܒܝܗܒܐ ܗܘܐ ܚܕ ܟܬܒܐ ܒܨܡܝܢܝ ܗܘܐ ܠܗ ܒܩܛܝܢܐ. ܐܢܐ ܪܒܐ ܫܢ̈ܐ ܕܘܙ ܒܬܪ ܩܛܝܢܐ ܝܘܢ ܗܘܐ. ܐܡܐ ܗܝܟ ܐܢܫܐ ܠܐ ܝܗܘܐ ܒܐܡܪܐ story ܕܩܛܝܢܐ ܡܘܕܝ ܝܠܗ. ܡܢ ܪܒܐ ܨܦܝܝ ܒܓܪܫܢܐ. ܗܘܐ ܠܝ ܚܕ superhero ܓܝܠ ܗܘܐ ܠܝ، ܒܐܬܝܐ ܠܝ ܩܕ ܐܙܠ ܚܕ witch، ܩܕ ܚܕ ܡܐܟ beast ܝܗܘܐ ܩܛܠ ܠܗ، ܟܘܢ ܐܢܫ̈ܐ ܒܐܟܠܐ ܗܘܐ. ܘܡܠܬܗ ܦܪܬܟ ܗܘܐ ܠܗ، ܐܟܐ symbolic ܡܢܕܝ ܝܠܗ. ܫܘܪܐ ܠܗ ܐܢܬ ܩܕ ܓܝܠ ܝܗܘܐ، ܦܠܛܐ ܠܝ ܐܡܪܐ ܐܢܐ ܒܕ ܐܙܠܢ ܦܪܬܟܢ. ܓܝܠ ܕܝܢ ܗܕܟܐ ܝܠܗ، ܒܝܕܥܝܐ ܝܘܬ، ܒܥܝ ܦܠܫܝ، ܒܥܝ ܐܙܠܝ ܐܚܢܢ ܦܪܬܟܢ. ܐܢܐ ܚܕ ܡܢ ܕܐܢܝ ܝܠܗ. ܒܐܬܝܐ ܠܝ ܚܕ ܕܘܟܐ ܩܕ ܓܪܝ ܬܪܝ ܒܘܠ ܩܛܠ ܠܗ. ܐܢܝ ܒܘܠ ܠܐ ܝܠܗ ܟܘܕ ܒܘܠ. ܐܢܝ ܝܠܗ ܡܐܟ ܚܕ ܟܬܘܢܘܬܐ ܩܐ ܕܐܢܝ ܐܢܫ̈ܐ ܗܘܐ ܠܗ، ܩܐ ܐܢܫ̈ܐ ܕܡܬܐ. ܠܐ ܝܠܗ ܒܕܐ ܡܘܕܝ ܒܕܐܢܝ. ܟܘܢ ܚܝܠܐ ܕܩܛܝܢܐ ܠܝܬ ܠܗ. ܩܛܝܢܐ ܒܐܬܝܐ ܠܝ ܒܝܕ ܪܣܬܘ ܚܕ ܡܢܗ ܒܕܒܩܘ ܠܝ، ܒܝܕ ܟܦܠܘ ܩܐ ܕܘܟܢܐ ܒܩܛܠܐ ܝܠܗ. ܐܢܐ ܓܪܝ ܚܕ ܓܘܪܐ ܥܒܕܢ ܟܘ size ܟܬܒܐ ܝܠܗ، ܩܕ ܐܗܐ ܓܘܓܐ ܡܚܙܝܢ ܗܘܐ ܠܝ، ܩܕ ܐܗܐ ܒܫܩܠܐ ܠܝ ܡܚܝܠܐ ܠܐܪܥܐ. ܐܢܝ ܦܠܛ ܠܗ، ܘܠܘܠܘ ܚܕ ܩܘܛܐ، ܚܕ symbol ܡܢ ܕܗܘ ܡܢܕܝ ܕܗܘ village، ܩܕ ܐܢܫ̈ܐ ܚܕܝ ܠܗ ܩܕ ܐܗܐ ܒܩܛܠܐ ܝܠܗ. ܐܗܐ ܚܕ ܡܢܗ ܝܗܘܐ، ܐܝ ܬܪܝ ܕܐܝ ܗܘܐ ܩܕ witch ܒܩܛܠܘ ܠܝ، ܒܫܩܠܘ ܠܝ ܡܢ ܡܘܣܬܘ ܒܓܪܫܘ ܠܝ ܐܠܬܚ، ܒܪܬܘ ܒܩܛܠܘ ܠܝ، ܠܐܟܐ ܩܐ witch ܚܕ character ܝܗܒܠܬܢ، ܒܪܬܘ ܒܩܛܠܘ ܠܝ. ܝܥܢܝ ܗܠܐ ܕܐ ܝܡܐ ܝܠܗ، ܘܐܢ ܟܐ beast ܝܠܗ، ܐܡܐ ܝܡ ܒܪܬܘ ܒܚܙܝܐ ܠܗ ܡܝܬܐ ܝܠܗ ܩܡ ܥܝܢܘ. ܐܗܐ ܒܕܐܗܐ ܬܐܪܝܟ ܡܘܫܟܚܐ ܠܐܟܐ ܒܘܫ witch ܒܘܫ ܓܘܪܬܐ ܕܒܝܚܬܘܢ ܒܘܫ ܚܝܠܐ ܕܒܐܡܐ ܡܚܙܝܢ ܗܘܐ ܠܝ. ܘܐܢܝ ܐܢܫ̈ܐ ܩܕ ܚܠܬܐ ܝܠܗ ܒܪܬܘ ܐܘܠܘ. ܐܝܬ ܐܚܪܢܐ، ܦܪܚܬܘ ܩܕ ܒܕܝܪܐ ܝܠܗ ܐܢܫ̈ܐ ܦܪܬܘܟܐ ܝܠܗ، ܐܚܪܢܐ victory ܝܠܗ، ܒܕܝܪܐ ܝܠܗ ܡܢܕܝܟܬܘ، ܐܝܬ ܗܘܐ ܠܝ ܚܕ ܚܒܘܪܬܐ ܡܠܟܬܐ ܩܕ ܒܓܒܪܘ ܠܝ، ܐܝܬ ܗܘܐ ܠܝ ܚܕ ܣܘܣܐ ܠܐܟܐ ܟܘܡܐ، ܐܩܠܘ ܚܘܪܝ، ܩܕ ܒܐܬܝܐ ܠܝ، ܐܕܝܐ ܐܚܪܢܐ ܒܚܙܝܐ ܝܬܘܢ ܕܩܢܘ ܕܐ ܦܠܝܛܐ ܝܠܗ، ܓܘܪܘܣܐ ܝܠܗ، ܐܝܬ ܠܝ experience ܐܝܬ ܠܝ، ܐܟܐ ܐܘܪܚܐ ܝܠܗ ܩܕ ܟܠ ܐܢܫ̈ܐ ܒܪܚܫܐ ܝܠܗ، ܒܝܕܥܝܐ ܝܘܬ ܕܐܢ ܓܝܠ ܝܠܗ، ܐܟܐ ܚܝܘܬܐ ܝܠܗ، ܚܕ journey ܝܠܗ. ܒܕܝܪܐ ܝܠܗ ܐܚܪܢܐ، ܐܕܝܐ ܐܚܪܢܐ ܦܘܪܬܟ ܚܝܠܐ ܗܘܝܐ، ܐܘܪܙܐ ܗܘܝܐ ܝܠܗ. ܡܢ ܕܐܗܐ ܝܕܐ ܒܓܒܪ ܡܢܕܝܬܘ، ܘܐܢܝ ܕܐ ܒܕܝܪܐ ܐܢܫ̈ܐ، ܩܕ ܠܐ ܡܨܢ ܟܠ ܐܢܫ̈ܐ ܡܚܙܝܢ ܗܘܐ ܠܗ، ܐܚܟܝ ܒ symbol، symbol. ܡܢ ܩܛܝܢܐ ܘܣܘܣܘ ܪܒܐ ܓܠܕܘܬܐ ܫܘܠܢ̈ܐ ܐܚܪ̈ܢܐ ܒܚܙܝܬܘܢ ܒܕܐܢܝ ܬܐ ܡܢܕܝ. ܫܘ ܐܗܐ story ܡܘܫܟܚܬܐ ܝܘܢ، ܐܠܗܐ ܕܐ ܗܝܒܝ، إن شاء الله ܩܕ ܟܡܨܢ ܐܢܝ ܟܠ ܦܪܩܢܐ ܩܐ ܕܐܢܝ. ܗܘܝܬ ܪܒܐ ܒܣܝܡܬܐ ܥܘܕܝܕ ܓܢ، ܫܘܠܢܟܝ ܐܘܚܟܝ ܫܦܝܪܐ ܝܢܐ ܩܕ ܐܢܫ̈ܐ ܗܪ ܒܥܝܐ ܝܠܗ ܐܚܟܝ ܓܫܩ ܠܗܘܢ ܘܒܟܠ ܓܫܩܬܐ ܐܢܫܐ ܗܪ ܒܘܫ ܒܥܝܐ ܝܠܗ ܒܘܫ focus ܥܒܕ ܘܡܢܕܝܢ̈ܐ ܚܕܬܐ ܓܘܗ ܡܫܟܘܚܐ ܝܠܗ. ܘܒܣܝܡܬܐ ܩܐ ܚܕ overview ܩܕ ܩܬܢ ܝܗܒܐ ܠܟܝ، ܩܐ ܐܢܝ explanation ܩܕ ܝܗܒܐ ܠܟܝ ܒܘܬ ܟܠ art piece ܩܕ ܐܝܬ ܗܘܐ ܠܟܝ. ܐܝܢܐ ܒܘܩܪܝ ܓܢܒ ܠܟܝ، ܒܥܝܢ ܗܘܐ ܡܢܟܝ ܒܩܪܢ ܗܘܐ ܩܕ ܓܘ ܕܥܬܝܕ ܡܘܕܝ ܫܘܠܢ̈ܐ ܡܢܟܝ ܒܥܝܚ ܚܙܚ، ܚܕܟܡܐ ܒܘܫ ܗܡܙܡܬ ܒܣܘ. ܫܘܚܠܦܝ ܒܕܪܝܐ. ܐܢܐ ܠܐ ܡܨܢ ܚܕ ܓܘܪܐ ܓܪܫܢ. ܗܘ ܡܢܕܝ ܩܕ inspire ܥܒܕ ܠܝ ܐܢܐ ܒܕ ܥܒܕܢ. ܒܠܟܐ ܐܚܪܢܐ ܐܝܬ ܚܕ ܐܚܪܢܐ ܠܐ ܦܠܛܝ. ܒܠܟܐ ܚܕ ܓܘܪܐ ܐܚܪܢܐ ܗܘܝ. ܒܠܟܐ ܐܗܐ ܥܒܕ، ܒܠܟܐ ܐܢܐ ܚܕ ܣܪܝ ܟܐ ܥܒܕܢ. ܟܕ ܚܕ ܬܚܡܢܬܐ ܝܠܗ ܒܪܐ ܝܠܗ، ܠܐ story ܡܪܐ، ܡܐ ܓܪܓ ܚܕ ܬܚܡܢܬܐ ܥܠܘ ܦܠܚܢ. ܐܗܐ ܬܚܡܢܬܐ ܒܠܟܐ ܝܠܗ 20 ܕܐܢܝ ܫܘܠܢ̈ܐ، ܒܠܟܐ 50 ܕܐܢܝ، ܒܠܟܐ ܓܘ 15 ܕܐܢܝ ܦܪܩ ܠܗ. ܚܕ ܬܚܡܢܬܐ ܐܚܪܢܐ ܒܕ ܐܬܐ ܥܠܘ ܦܠܚܢ. ܐܝܢܐ ܒܚܫܒܢ ܒܦܠܚܢ ܥܠ ܕܐܗܐ ܩܛܝܢܐ، ܐܝܢܐ ܒܚܕ ܣܒܟ ܐܚܪܬܐ ܒܠܟܐ ܦܠܚܢ. ܒܠܟܐ ܙܘܕܐ ܙܘܕܐ ܡܩܕܣܐ ܒܬ ܗܘܝܐ، ܒܠܟܐ ܐܨܠܢ ܫܘܚܠܦܐ ܗܘܐ ܠܗ، ܚܫܐ ܒܕܝܪܢ ܒܪܝ، ܘܓܘܪ̈ܩܐ ܕܩܕܡ ܥܕܢܐ ܒܓܪܫܢ ܗܘܐ، ܚܫ، ܫܘܢ ܐܢܫ̈ܐ ܝܢܐ ܬܐ ܓܝܠ ܝܠܗ، ܢܝܚܐ ܢܝܚܐ، ܓܘ ܕܐܪܬ ܕܚܝܠܐ ܫܚܠܘܦܐ ܝܠܗ. ܒܘܫ تجربة ܡܫܘܚ ܝܠܗ، ܒܘܫ ܐܢܫ̈ܐ ܥܒܪ ܠܗ، ܒܘܫ ܒܚܙܝܐ ܝܠܗ، ܘܚܕ ܐܘܡܢܐ ܓܪܓ ܚܙܝ ܘinspire ܗܘܝ. ܟܠ ܐܚܐ ܐܚܢܢ ܠܐ ܝܠܗ ܐܝܪܢ، ܐܢ ܕܐܚܢܢ ܐܢܫ̈ܐ ܩܕ ܬܡܐ ܡܢ ܠܐ ܝܘܢ. ܒܣ ܚܕ ܐܢܫܐ ܐܚܪܢܐ ܝܘܢ، ܒܕ ܐܬܐ، ܬܚܡܢܬܐ ܒܕ ܐܬܝܐ. ܐܕܝܐ ܓܪܓ ܚܙܢ ܡܘܕܝ ܬܚܡܢܬܐ ܒܕ ܐܬܝܐ ܕܘܪܐ ܩܐ ܕܝܝ ܩܕ ܐܡܨܢ ܐܝܢ ܓܪܫܢ. ܒܘܫ ܒܚܙܝܬܘܢ ܡܢܝ ܐܢܝ ܫܘܠܢ̈ܐ ܐܚܪ̈ܢܐ. ܐܢܐ ܗܘܝܬܘܢ ܪܒܐ ܒܣܝܡܐ ܩܐ ܕܝܝ ܕܫܕܠܘܟܘܢ ܩܐ ܕܐܗܐ ܚܘܪܙܐ ܪܒܐ ܫܦܝܪܐ ܓܘ San Jose. ܘܝܕ ܪܒܐ ܒܣܝܡܬܐ ܩܕ ܐܢܝ ܟܠܗ ܚܕܟܡܐ ܫܘܠܢ̈ܐ ܫܦܝܪ̈ܐ ܡܘܝܐ ܠܗ ܘܫܘܪܟܐ ܠܗ ܩܡܢ، ܩܕ ܐܚܢܢ ܕܗܘܝ ܠܢ ܚܕ ܣܗܡܐ ܘܐܡܨܚ ܝܘܬܪܢܐ ܩܒܠܚ ܡܢ ܚܕܟܡܐ ܫܘܠܢ̈ܐ ܫܦܝܪ̈ܐ ܕܩܕ ܐܝܬ ܗܘܐ ܠܟܝ. ܒܣܝܡܬܐ ܪܒܐ ܩܐ ܕܐܗܐ ܥܕܢܟܝ. ܓܫܩܢ̈ܐ ܡܘܚܒ̈ܐ، ܐܕܝܐ ܝܘܚ ܥܡ ܡܝܩܪܐ ܣܪܓܘܢ ܐܝܫܥܝܐ. ܗܘܝܬܘܢ ܪܒܐ ܒܣܝܡܐ ܩܕ ܩܘܒܠܘܬܘܢ ܫܝܬܢ ܘܫܘܪܟܝܬܘܢ ܓܘ ܕܐܗܐ art exhibition. ܗܘܝܬܘܢ، ܐܚܬܘܢ ܗܘܝܬܘܢ ܒܣܝܡܐ ܩܕ ܐܗܐ ܡܪܝܙܬܐ ܥܒܝܕܘܬܘܢ، ܚܕ ܦܪܣܬ ܝܗܒܝܬܘܢ ܩܐ ܐܬܘܪ̈ܝܐ ܫܘܠܢ̈ܐ ܡܚܙܝܢ. ܗܘܝܬܘܢ ܒܣܝܡܐ. ܡܝܩܪܐ ܣܪܓܘܢ، ܐܢ ܒܣ ܗܘܐ ܠܘܟܘܢ ܚܕ ܢܘܗܪܐ ܟܪܝܬܐ ܝܗܒܝܬܘܢ ܒܣ ܕܓܢܘܟܘܢ ܩܕ ܐܝܟܐ ܒܚܝܐ ܝܬܘܢ، ܡܘܓܘܪ ܥܠ art ܩܪܝܬܘܢ، ܝܢ ܡܘܓܘܪ ܥܠ art، ܐܕܝܐ ܫܘܠܢ̈ܐ ܕart ܥܒܕܝܬܘܢ، ܚܕ ܢܘܗܪܐ ܟܪܝܬܐ ܩܬܢ ܝܗܒܝܬܘܢ ܒܣ ܕܚܝܘܬܐ ܕܓܢܘܟܘܢ. ܐܢܐ ܐܕܝܐ ܒܚܝܐ ܝܘܢ ܓܘ Livermore، ܐܝܬܐ ܐܢܐ ܠܐ ܝܘܢ art specifically art ܩܪܝܐ، ܐܢܐ ܐܚܟܝ ܐܝܬ ܗܘܐ ܠܝ ܚܘܒܐ ܥܠ art، ܘmotivate ܗܘܝܢ ܗܘܐ، ܓܪܫܢ ܗܘܐ، ܟܘܡܐ ܕܓܪܝܫܢ ܗܪ ܢܝܚܐ ܢܝܚܐ ܫܘܪܝܢ ܡܢ ܗܝܟ ܡܢܕܝ، ܐܕܝܐ ܚܕ ܡܢܕܝ ܠܐ ܝܠܗ ܐܝܢܐ ܡܛܝܢ ܠܐܟܐ، ܐܝܢܐ ܠܐ ܝܘܢ necessarily art ܩܪܝܐ ܐܝܬܐ. ܗܝ ܕܘܙ. ܐܝܢܐ class ܫܩܝܠܐ ܝܬܘܢ ܩܐ ܕܐܢܝ ܫܘܠܢ̈ܐ ܝܢ ܟܠ ܫܘܠܢ̈ܐ ܝܢܐ ܓܢܘܟܘܢ ܩܐ ܓܢܘܟܘܢ ܡܘܠܦܐ ܝܬܘܢ؟ ܚܕܟܡܐ ܪܒܐ ܣܕܐ class ܐܝܟ ܓܘ community hall ܫܘܠܐ ܐܝ ܗܘܝ، ܐܝܢܐ ܟܠܗ ܣܗܡܐ ܙܘܕܐ ܡܢ ܓܫܩܬܐ ܘܚܫܬܐ ܕܥܠ galleries ܘܡܢ ܚܕܟܡܐ ܓܗ̈ܐ ܚܘܝܪ̈ܘܬܐ، ܗܪ ܗܕܟܐ ܐܬܝܢ ܠܩܕܡܝܐ. ܗܘܝܬܘܢ ܒܣܝܡܐ. ܐܕܝܐ ܩܕ ܓܫܘܩܚ ܥܠ ܫܘܠܢܘܟܘܢ ܐܝܢܐ ܪܒܐ ܫܦܝܪܐ، ܐܝܢܐ ܦܪܝܫܐ ܝܢܐ. ܐܝܬܠܢ ܡܢܕܝܢ̈ܐ ܒܘܬ nature ܓܪܝܫܐ ܝܬܘܢ، ܡܝܫܐ ܓܪܝܫܐ ܝܬܘܢ، ܐܝܬܠܢ ܡܢܕܝܢ̈ܐ ܫܘܠܢ̈ܐ 3D. ܐܢ ܒܣ ܗܘܐ ܠܘܟܘܢ ܚܕ ܢܘܗܪܐ ܟܪܝܬܐ ܝܗܒܝܬܘܢ ܒܣ ܩܕ ܡܘܓܘܪ ܐܢܝ ܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ ܥܒܝܕܐ ܝܬܘܢ، ܝܠܗ experiment، ܒܥܝܬܘܢ ܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ ܚܕܬܐ، ܫܘܠܢ̈ܐ ܚܕܬܐ ܥܒܕܝܬܘܢ ܘܝܐ ܡܘܓܘܪ ܝܗܘܐ ܩܕ ܥܠ ܕܐܢܝ ܡܛܝܬܘܢ؟ ܝܐ، ܐܢܐ ܟܘܢܟܐ ܕܠܐ ܩܪܝܐ ܚܕ ܡܢܕܝ special، ܟܘܡܐ ܕܥܕܢ ܚܙܢ ܗܘܐ ܟܐ ܓܪܒܢ ܗܘܐ ܢܝܚܐ ܢܝܚܐ ܐܙܠܢ ܗܘܐ ܠܩܕܡܐ. ܐܝܬܐ ܒܘܬ ܐܗܐ ܟܠܗ ܓܘ ܡܬܚܐ ܕܒܠܟܐ ܕܗܘܝܐ ܝܠܗ ܩܘܪܒܐ ܒܬ 60 ܫܢ̈ܐ، 65 ܫܢ̈ܐ، ܐܝܢܐ ܠܐ ܝܘܢ ܗܪ ܗܘܝܐ 65 ܫܢ̈ܐ ܒܓܪܫܐ. ܓܘ ܕܐܢܝ ܡܬܚܐ ܕ65 ܫܢ̈ܐ ܪܒܐ ܚܕܟܐ، ܚܕܟܡܐ ܓܗ̈ܐ 10 ܫܢ̈ܐ ܠܐ ܝܘܢ ܥܒܝܕܐ ܚܕ ܡܢܕܝ، ܡܢܕܪܫ ܐܬܝܢ ܫܘܪܝܢ ܚܕ ܡܢܕܝ ܐܚܪܢܐ. ܐܝܬܐ ܗܪ ܗܕܟܐ ܓܘ ܚܕ ܡܬܚܐ، ܓܘ ܟܠ ܚܕ ܕܘܪܐ ܚܕ ܡܢܕܝ ܚܙܝܢ ܚܘܫܝܬܝ ܐܝܬܠܗ ܥܒܝܕܢ. ܩܐ ܛܘܦܣܐ، ܐܢܝ ܬܪܝ ܕܐܢܝ ܕܠܐܟܐ، ܐܗܐ ܚܕ ܡܢܕܝ ܝܠܗ ܐܘ ܒܪܢܓ، ܐܢ ܬܪܝ ܓܫܩܝܬܘܢ ܝܠܗ June 26، 1976 ܝܠܗ، ܡܚܠܝܬܐ، ܠܐ 76، ܐܝܢܐ 1967. ܝܠܗ ܗܝ ܫܢܬܐ ܕܩܕ ܐܢܐ ܡܢ ܬܗܪܢ ܦܠܛܢ ܗܘܐ ܐܝܐ ܥܒܝܕܘܢ. ܐܝܬܪ ܐܝܬ ܠܝ ܚܕ ܐܢܐ ܕܐܒܪܢܓ ܥܠ ܕܘܝܒܐ، ܚܪܬܐ ܐܝܬܢ oil، ܐܢܝ ܬܪܝ ܝܢܐ oil، ܐܗܐ ܓܘ ܟܢܕܐ ܥܒܝܕܘܢ، ܐܝܐ ܓܘ ܦܪܢܣܐ ܥܒܝܕܘܢ، ܐܝܬܐ ܐܗܐ ܙܐ acrylic ܝܠܗ ܬܙܐ ܚܕ ܝܪܚܐ ܡܢ ܩܕܡ ܕܥܒܝܕܘܢ. ܣܒܒ ܐܝܟ ܕܐܡܝܪܝ ܐܢܐ ܪܒܐ ܩܛܥܝܬ̈ܐ ܗܘܝܢܐ ܓܘ ܡܬܚܐ ܕܩܕ ܗܘܝܢ ܫܟܠ̈ܐ ܒܓܪܫܐ، ܐܝܬܐ ܓܘ ܟܠ ܚܕ ܥܕܢܐ ܗܘܝܬܐ ܝܠܗ ܥܠ ܚܕ ܡܢܕܝ ܐܚܪܢܐ ܫܘܪܝܢ. ܐܝܬܐ ܐܗܐ ܝܠܗ ܚܕ ܡܢܕܝ ܪܒܐ ܦܪܝܫܐ ܩܕ ܠܝܬܢ ܘܚܫܒܢ ܐܗܐ ܥܕܢܬܐ ܕܓܘ ܟܢܕܐ ܟܘܢ ܗܘܐ، ܐܝܬ ܗܘܐ ܚܕ exhibition ܡܢ ܐܡܪܝܟܝ̈ܐ ܝܗܘܐ ܡܢ ܐܪܝܙܘܢܐ، art exhibition. ܐܝܬܐ ܓܘ ܟܠ ܕܐܢ art exhibition ܩܕ ܝܗܘܐ نقاشية، ܐܗܐ ܚܕ ܫܘܠܐ مخصوص ܝܗܘܐ ܩܕ ܚܕ ܡܢܕܝ ܐܚܟܝ ܐܝܬ ܗܘܐ ܠܗ، ܐܝܬܐ ܪܒܐ ܪܒܐ ܡܘܚܒ ܠܝ. ܚܪܬܐ ܐܗܐ ܥܒܝܕ ܠܝ ܚܕ ܥܕܢܐ ܥܒܕܢ ܗܘܐ ܩܘܪܒܐ ܕܠܡܕܐ، 10، 15، 20 ܕܐܢܝ ܥܒܝܕܢ، ܐܕܝܐ ܬܪܝ ܬܠܬܐ ܕܐܢܝ ܦܝܫܐ ܝܢܐ. ܐܘܐ ܕܐ ܗܪ ܗܕܟܐ ܘܠܐ ܝܠܗ نقاشي، ܐܝܢܐ ܝܠܗ ܛܘܪܣܐ ܒܟܪܬܐ، postcard. ܩܐ ܟܠ ܚܕ ܡܢ ܕܐܢܝ ܐܪܒܥܐ ܚܡܫܐ ܟܪ̈ܬܐ ܡܘܦܠܚܢ ܩܕ ܩܛܝܢ ܬܝܟܝ ܬܝܟܝ، collage ܥܒܝܕܢ، ܚܪܬܐ ܕܐ glaze ܡܚܝܢ. ܐܝܬܐ ܐܚܪܢܐ ܗܕܟܐ ܟܠ ܡܢܕܝ ܐܬܝܐ ܝܠܗ ܒܐܝܕܐ ܕܡܚܒܬܐ ܓܪܒܬܐ. ܐܝܢܐ ܠܐ ܝܘܢ training ܫܩܝܠܐ ܥܠ ܕܐܢܝ. ܗܘܝܬܘܢ ܒܣܝܡ̈ܐ، ܝܥܢܝ ܟܡܐ ܡܚܙܘܝܐ ܝܠܗ ܟܡܐ talent ܐܝܬܢ ܩܕ ܠܐ ܒܫܩܠܬܐ ܕclass، ܠܐ ܒܫܩܠܬܐ ܕܝܘܠܦܢܐ، ܒܘܫܬܘܢ ܗܕܟܐ ܡܢܕܝܢ̈ܐ ܫܦܝܪ̈ܐ، art pieces ܫܦܝܪ̈ܐ ܡܨܝܬܘܢ ܥܠ ܕܐܗܐ ܓܘܝܕܐ ܩܐ ܕܝܢ ܡܚܝܬܘܢ. ܗܘܝܬܘܢ ܪܒܐ ܒܣܝܡ̈ܐ. ܒܣܝܡ̈ܐ. ܐܢܐ اتفاقاً ܐܕܝܐ ܩܕ retired ܗܘܝܢ، ܒܥܝܢ ܐܕܝܐ ܫܪܢ ܐܙܠܢ class ܫܩܠܢ ܘܠܐܟܐ ܕܐ Madame Louise ܩܕ ܐܝܬܢ، ܪܒܐ ܚܘܫܝ ܐܝܬ ܠܗ ܡܢ ܫܘܠܗ، ܐܝܬܐ ممكن ܐܙܠܢ ܬܡܐ ܚܕܟܡܐ ܡܢ ܕܐܢܝ ܕܝܠܦܢ. ܗܕܟܐ ܒܬܚܡܢܬܐ ܕܝܝ، نقاشي ܚܕ ܡܢܕܝ ܪܒܐ ܨܦܝܝ ܝܠܗ، ܓܪܫܬܐ ܫܟܠ̈ܐ ܪܒܐ ܨܦܝܝ ܝܠܗ ܩܐ ܟܠ ܚܕ ܙܥܘܪܐ ܓܘܪܐ، ܪܒܐ ܡܢܗܝܢܐ ܝܠܗ ܩܕ ܥܒܪܝ ܓܘ ܕܐܗܐ ܫܘܠܐ ܘܥܒܕܝ ܠܗ. ܐܝܢܐ ܐܢܐ ܚܒܝ ܥܒܝܕܘܢ، ܐܢܐ ܓܢܝ geologist ܝܘܢ، ܦܘܠܚܢܐ oil companies. ܬܪܝ ܬܠܬܐ ܟܐ ܡܢ ܐܬܪܐ ܠܐܬܪܐ ܚܝܫܢ، ܡܢ ܐܝܪܢ ܠܦܪܢܣܐ، ܡܢ ܦܪܢܣܐ ܠܟܢܕܐ، ܡܢ ܟܢܕܐ ܐܡܪܝܟܐ. ܐܝܬܐ ܚܝܘܬܝ ܗܘܝܬ ܠܗ ܪܒܐ ܚܘܝܬܐ. ܐܝܬܐ ܒܘܬ ܐܗܐ ܠܐ ܝܘܢ ܡܝܨܐ art ܪܒܐ ܥܠܘܗ ܒܢܢ، ܐܝܢܐ ܐܚܪܢܐ ܐܝܟ hobby ܐܗܐ ܫܘܠܐ ܥܒܝܕܢ. ܗܘܝܬܘܢ ܪܒܐ ܒܣܝܡ̈ܐ. ܕܡܓܕ ܫܘܠܢܘܟܘܢ ܪܒܐ ܫܦܝܪ̈ܐ ܝܢܐ، ܒܩܘܠ ܕܐܡܪܝܟܝ̈ܐ one of a kind، ܪܒܐ ܫܦܝܪ̈ܐ ܝܢܐ. ܗܘܝܬܘܢ ܪܒܐ ܒܣܝܡ̈ܐ ܘܠܐ ܫܪܫܝܬܘܢ ܩܐ ܕܐܢܝ ܫܘܠܢܘܟܘܢ ܚܕܟܡܐ ܫܦܝܪ̈ܐ. ܐܚܬܘܢ ܗܘܝܬܘܢ ܒܣܝܡ̈ܐ. ܒܣܝܡ̈ܐ، ܡܪܣܝ. ܫܠܡܐ ܠܘܟܘܢ ܒܢܝ̈ ܐܘܡܬܝ ܡܘܚܒ̈ܐ، ܐܕܝܘܡ ܝܘܚ ܥܡܘܟܘܢ ܒܝܕ ܐܬܘܪ TV. ܝܘܚ ܐܕܝܘܡ ܓܘ ܒܝܬܐ ܕܫܘܬܦܘܬܐ، ܓܘ art exhibition ܩܕ ܐܝܬܠܢ، ܘܐܝܬܠܢ ܐܘܡܢ̈ܐ ܡܫܡܗ̈ܐ ܘܗܘܝ ܒܣܝܡ̈ܐ، ܘܐܝܬܠܗܘܢ ܪܒܐ ܫܘܠܢ̈ܐ ܪܒܐ ܫܦܝܪ̈ܐ ܩܕ ܡܘܝܐ ܝܢܐ. ܐܕܝܘܡ ܥܡܢ ܝܠܗ، ܒܥܝܚ ܗܘܐ ܡܢ ܐܘܡܢܬܢ ܠܘܝܣ ܫܪܚ ܗܘܐ ܠܗ ܐܗܐ ܚܘܪܙܐ. ܒܥܝܢ ܗܘܐ ܩܒܠܢ ܗܘܐ ܠܘܟܘܢ ܒܫܝܢܐ، ܗܘܝܬܘܢ ܪܒܐ ܒܣܝܡ̈ܐ ܩܕ ܐܬܝܬܘܢ ܘܩܘܒܠܝܬܘܢ ܐܗܐ ܒܪܢܡܓ ܩܕ ܒܣܝܡ̈ܐ ܪܒܐ ܗܘܝܬܘܢ. ܐܢ ܒܣܡܐ ܠܘܟܘܢ ܫܡܘܟܘܢ ܬܢܝܬܘܢ ܠܗ ܩܬܢ. ܐܢܐ ܠܘܝܣ ܝܘܚܢܢ، ܝܘܚܢܐ. ܠܘܝܣ ܝܘܚܢܐ، ܐܝܢܐ English ܝܠܗ ܠܘܝܣ ܝܘܚܢܢ. ܗܘܝܬܘܢ ܒܣܝܡ̈ܐ. ܐܢ ܒܣܡܐ ܠܘܟܘܢ ܚܕ ܪܒܐ ܟܪܝܬܐ ܒܣ ܕܓܢܘܟܘܢ ܗܡܙܡܝܬܘܢ ܩܕ ܒܢܝ̈ ܐܝܟܐ ܝܬܘܢ، ܐܕܝܐ ܐܝܟܐ ܒܚܝܐ ܝܬܘܢ، ܘܡܘܓܘܪ ܥܠ ܕܐܗܐ art ܡܛܝܬܘܢ، ܘܡܘܓܘܪ ܥܠ ܕܐܗܐ art ܦܠܚܢܐ ܝܬܘܢ. ܐܢܐ ܗܘܝܬܢ ܡܢ ܝܡܐ ܓܘ ܣܦܘܪܓܢ، ܓܘܪܘܣܬܢ ܓܘ ܗܡܕܢ. ܓܘ ܗܡܕܢ ܐܝܬ ܗܘܐ ܚܕ ܪܒܝ ܪܒܐ، ܗܢܐ ܪܫܝܐ ܪܒܐ ܨܦܝܝ ܗܘܐ، ܪܒܝ ܡܕܪܣܐ ܗܘܐ، ܐܝܢܐ نقاشي ܟܐ ܥܒܕ ܗܘܐ. ܡܢ ܕܐܘܢ ܫܘܪܝܚ ܗܘܐ، ܐܢܐ ܚܕ ܫܟܠܐ ܟܣ ܕܐܘܢ ܓܪܫ ܠܝ، ܡܡܘܢܝ ܡܘܝܢܐ ܐܡܪܝܟܐ. ܣܒܒ ܐܒܗܝ ܡܘܢܝܚܐ ܗܘܐ، ܐܘܢ ܡܘܝܢܐ ܐܡܪܝܟܐ ܦܝܫܠܝ ܠܐܟܐ. ܥܒܪ ܟܡܐ ܫܢ̈ܐ، ܓܘܪܝ، ܐܝܬ ܓܘܪܝ ܚܕ real estate ܟܐ ܥܒܕ ܗܘܐ، ܚܕܪ ܠܗ ܓܘ ܕܘܟܢܐ، ܚܙܐ ܠܗ ܚܕ ܫܟܠܐ ܪܒܐ ܫܦܝܪܐ، ܡܘܫܟܚ ܠܢ ܐܗܐ ܪܒܝ ܩܕ ܐܘܢ ܓܪܝܫܐ ܗܘܐ. ܐܝܬ ܐܡܝܪܗ ܐܢܐ ܒܬ ܐܙܠܢ ܡܫܟܚܢ. ܓܘܫܩ ܠܗ ܟܐ telephone book، ܫܡܐ ܕܪܒܝ ܡܘܫܟܚ ܠܗ ܬܡܐ، telephone ܥܒܕ ܠܢ، ܚܫ ܠܢ ܒܝܬܗ. ܐܝܬ ܐܢܐ ܩܬܗ ܡܟܪܝܢܐ ܪܒܐ، ܩܬܗ ܒܘܩܪܝ، ܐܡܝܪܝ ܐܝܬܠܘܟ ܕܘܟܬܐ، ܐܝܬ ܗܘܐ ܠܗ ܪܒܐ ܐܫܟܘܠܝ̈ܐ، ܐܡܝܪܝ ܐܝܬܠܘܟ ܕܘܟܬܐ ܩܐ ܚܕ ܐܫܟܘܠܝܬܐ ܐܚܪܬܐ؟ ܐܡܝܪܗ no Louise, but I will make one for you. ܐܝܬ ܐܡܝܪܗ ܒܬ ܬܪܨܢ ܕܘܟܬܐ ܩܐ ܕܝܟܝ. ܐܝܬ ܒܬܪ ܗܕܐ ܒܬܪ ܚܕ ܬܪܝ ܫܒ̈ܐ ܫܘܪܐ ܠܝ ܒܪܚܫܐ ܟܣ ܕܐܘܢ، ܐܪܒܥܐ ܫܢ̈ܐ ܚܫ ܠܝ ܟܣܠܗ، ܫܘܠܐ ܕ realism ܡܘܚܙܐ ܠܝ ܒܡܘܬܪ ܡܢܕܝ ܚܙܚ ܠܗ، ܡܘܬܪ warm and cool ܡܚܙܝܚ ܠܗ، color ܚܛܚ ܠܗܘܢ، ܫܟܠܐ ܪܒܐ real ܓܪܫܚ ܗܘܐ ܠܗ، ܐܝܟ ܕܡܘ ܒܚܙܝܐ ܝܘܚ، ܐܝܟ ܕܡܘ ܒܚܙܝܐ ܝܘܚ. ܫܪܟܐ ܡܬܚ ܗܘܐ ܠܡܢܕܝ، ܐܝܬ highlight ܫܘܠܐ ܟܠܗ ܡܘܚܙܝܐ ܠܗ، ܐܝܬ ܐܫ ܐܢܐ ܓܪܫܬܢ ܒ oil، ܒܪܢܓܐ ܪܘܓܢ، ܡܫ. ܒܘܩܪܝ ܕܬܪܝ ܝܗܘܐ ܩܕ ܒܥܝܢ ܗܘܐ ܒܩܪܢ ܗܘܐ، medium ܕܝܘܟܘܢ ܒܘܫ ܙܘܕܐ ܡܘܕܝ ܝܠܗ؟ ܒܚܙܝܐ ܝܘܢ ܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ. ܟܠܗ ܝܢܐ oil، ܐܚܟܝ ܬܪܝ ܥܕܢܐ ܝܢܐ ܒ pencil. ܣܒܒ ܥܕܢܐ ܚܫ ܠܝ ܟܣ ܪܒܝ، ܐܡܝܪܗ ܩܡܬܐ ܓܪܓ ܓܪܫܝܬܘܢ ܒ pencil ܥܠ ܘܪܩܐ، ܩܕ ܚܙܝܬܘܢ ܟܠ ܡܢܕܝ ܡܘܬܪ ܝܠܗ ܡܘܕܝ ܝܠܗ، light and dark and shadows, highlights. ܐܢܐ ܒ pencil ܓܪܫ ܠܝ، ܬܪܝ ܥܕܢܐ ܝܢܐ ܒ pencil ܥܠ ܘܪܩܐ، ܐܢ ܐܚܪܢܐ ܟܠܗ ܝܢܐ oil، ܡܫܚܐ، ܪܢܓܐ ܕܡܫܚܐ. ܒܥܝܐ ܝܬܘܢ ܐܢ ܒܣܡܐ ܠܘܟܘܢ ܐܕܝܐ ܡܚܙܡܘܢ ܠܢ art piece ܩܕܡܝܬܐ ܩܕ ܒܚܫܒܢ ܓܪܝܫܐ ܝܬܘܢ ܗܘܐ ܩܕ ܡܘܓܘܪ ܐܝܢ ܫܘܪܐ ܠܗ ܩܕ ܚܪܬܐ ܡܘܓܘܪ ܚܫ ܠܘܟܘܢ oil paint ܡܛܝ ܠܘܟܘܢ. ܚܕ ܥܕܢܐ ܐܝܬ ܗܘܐ ܠܝ ܐܝܢܐ ܗܘ ܠܐ ܝܠܗ ܠܐܟܐ ܒܚܫܒܢ ܗܘ ܬܙܐ ܓܪܝܫܬܘܢ ܗܘܐ ܠܐ ܝܢ ܡܘܝܬܘ، ܐܝܢܐ ܐܢܝ ܬܪܝ ܩܡܬܐ ܕܟܠܗ ܪܒܝ ܡܘܚܙܐ ܠܗ ܩܕ ܝܢ ܒ pencil ܓܪܫܚ ܠܗܘܢ، ܐܡܝܪܗ ܩܕ ܘܪܩܐ ܦܪܫܝܬܘܢ ܠܗ ܒܕܗܘ ܡܢܕܝ ܙܒܝܢܘܬܘܢ، ܡܢܕܝ ܝܠܗ ܡܝܙ ܝܠܗ ܗܘ ܪܢܓ، ܐܝܬ ܐܗܐ ܪܢܓ ܦܪܫܬܘܢ ܩܐ ܕܐܗܐ ܣܒܒ ܐܗܘܐ ܓܢܗ ܝܠܗ ܡܢ ܕܗܘ ܪܢܓ ܕܘܪܩܐ. ܐܗܐ ܓܪܫ ܠܝ ܦܘܪܩ ܠܝ، ܒܘܩܪܝ ܐܡܝܪܝ ܗܙܪ ܝܘܢ ܩܕ oil، ܐܡܝܪܗ ܩܡܬܐ ܓܪܓ ܒ pencil ܝܠܦܝܬܘܢ ܐܝܬܐ. ܚܪܬܐ ܐܡܝܪܗ ܠܐ ܗܠܡ، ܐܝܬܐ ܐܘܐ ܓܪܫ ܠܝ ܓܕ ܬܪܝ، ܐܘܐ ܥܕܢܐ ܦܪܩ ܠܝ، ܐܡܝܪܝ، Mister Lupetti, am I ready for oils? ܐܡܝܪܝ, yes, you are. ܥܕܢܐ ܬܐ ܫܘܪܐ ܠܝ ܒܕܐܢܝ ܪܢܓܐ ܪܘܓܢ. ܐܝܬ ܐܢܝ ܐܚܪܢܐ ܟܠܗ ܓܪܫܬܢ ܬܡܐ، ܚܕ ܣܡ ܙܘܕܐ ܓܘ class ܓܪܫܬܢ، ܚܕܟܡܐ ܡܢܗ ܒܝܬܐ. ܪܒܝ ܠܘܝܣ، ܐܚܬܘܢ ܚܕ، ܒܚܫܒܢ ܐܗܐ art piece ܝܗܘܐ ܩܕ ܐܡܝܪܘܟܘܢ ܩܪܝܡ ܠܘܟܘܢ ܚܕ ܕܫܢܐ ܒܘܬ ܕܝܗ. ܐܢ ܒܣܡܐ ܠܘܟܘܢ ܚܕ ܦܪܟܐ ܒܘܬ ܕܐܗܐ ܕܩܐ ܕܝܢ ܡܕܥܝܬܘܢ. ܡܘܬܝܬܘܢ ܗܘܐ ܓܘ، ܟܐ ܗܘܚ ܗܘܐ ܓܘ San Mateo ܥܕܢܬܐ، ܡܘܬܝܬܘܢ ܗܘܐ ܓܘ fairground، ܓܘ fair ܐܝܬ ܗܘܐ ܠܢ show. ܐܝܬ ܬܡܐ ܩܘܒܠܝ first prize. Okay, first prize ܩܘܒܠܝ، ܐܝܬ ܫܘܕܪܢ ܠܗܘܢ ܥܠ Academy of Art School ܓܘ San Francisco. ܐܝܬ ܚܫ ܠܝ ܬܡܐ ܚܕ semester ܚܘܪܝ. ܐܝܬ ܠܦ ܠܝ ܡܢܕܝܢ̈ܐ، ܐܘ ܕܪܢܓܝ ܪܢܓܝ ܗܘܝܬܘܢ ܬܡܐ ܩܕ warm and cool colors، ܐܢܝ ܬܡܐ ܗܘܝܬܘܢ ܓܘ ܕܗܝ ܡܕܪܣܐ. ܐܝܬ ܚܪܬܐ ܡܢܕܪܫ ܕܪܝ ܫܘܠܢ ܓܢܝ. ܒܚܙܝܐ ܩܕ ܫܘܠܢܘܟܘܢ ܝܢܐ ܪܒܐ ܚܝ̈ܐ، ܝܥܢܝ ܐܝܓܗ ܒܝܚ ܡܢܕܪܫ ܕܝܪܚ ܥܠ ܕܐܗܐ، ܝܠܗ ܡܐܟ orange ܕܘܙ ܝܠܗ، ܗܝ. ܐܝܢܐ ܪܒܐ ܓܠܕܗ ܪܒܐ ܚܝܐ ܝܠܗ، ܠܐ ܝܠܗ ܒܕܡܐ ܥܠ art piece، ܠܐ، ܒܕܡܐ ܝܠܗ ܗܘܝܐ ܚܪܬܐ. ܐܗܐ technique ܡܘܓܘܪ ܡܦܠܘܚܘܬܘܢ ܓܘ ܫܘܠܢܘܟܘܢ؟ ܩܐ ܕܝܢ ܡܘܠܦ ܠܗ، ܪܒܝܢ ܡܘܠܦ ܠܗ ܩܐ ܕܝܢ ܡܘܬܪ ܐܢܝ light and dark ܡܘܬܪ ܡܬܚ ܠܗܘܢ ܩܕ ܗܘܝ ܡܐܟ ܕܐܢ ܐܘܐ ܫܩܘܪܬܐ ܝܠܗ ܬܡܐ. So ܐܝܬ ܐܢܝ ܥܒܝܕܚ، مثلا، ܚܫܟܢ̈ܐ ܚܪܬܐ ܥܠܝܗܝ highlight ܡܘܬܒܚ، ܐܝܬ ܐܢܝ ܫܪܘܢܐ ܡܒܝܘܢܐ ܐܝܟ real. مثلا، ܐܢܝ orange ܝܢܐ ܐܢܝ، مثلا، ܐܢܝ ܟܠܗ ܗܕܟ ܟܐ ܥܒܕܚ ܗܘܐ ܠܗܘܢ exactly ܡܐܟ ܕܝܢܐ، ܣܒܒ ܒܝܕ ܦܨܠܐ ܕܓܪܫܐ ܚܫܟܢ̈ܐ ܒܪܢܐ ܐܝܬ highlight، ܐܢܝ ܥܒܕܐ ܝܢܐ ܡܐܟ midget، ܡܐܟ midget ܦܠܛܐ ܝܢܐ. ܪܒܐ ܫܦܝܪܐ، ܒܚܫܒܢ ܚܕ art ܩܕ ܐܢܐ، ܝܥܢܝ ܕmidget ܟܠܗܘܢ ܬܪܝ ܪܒܐ ܫܦܝܪܐ ܝܢܐ، ܐܝܢܐ ܚܕ ܥܕܢܐ ܐܝܬ ܗܘܐ ܩܕ ܝܠܗ ܪܒܐ ܡܢܕܝܢ̈ܐ، ܗܝ ܝܠܗ nostalgic ܚܕܟܐ. ܡܢܕܝܢ̈ܐ ܪܒܐ ܦܪ̈ܝܫܐ ܦܪ̈ܝܫܐ ܓܘܗ، ܐܝܬܢ ܚܕ ܢܘܩܙܐ ܕܒܬ ܕܩܕ ܝܢ ܝܗܒܝܬܘܢ. ܡܢܕܝܢ̈ܐ ܥܬܝܩ̈ܐ ܓܡܝܬܢ ܗܘܐ، ܐܝܬܪ ܐܢܝ artist ܩܕܡܝܐ ܪܒܐ ܪܫܝܐ ܟܐ ܓܪܫܝ ܗܘܐ band painting ܟܐ ܩܪܝ ܠܗ، band painting ܟܐ ܡܬܝ ܠܗ ܥܠ band. ܐܝܬ ܐܢܐ ܡܘܬܒܐ ܠܝ ܗܕܟܐ ܥܠ band، ܚܕ ܬܚܬܐ ܛܘܪܣܬܢ ܗܘܐ، ܟܠ ܐܢܝ ܡܢܕܝܢ̈ܐ ܬܘܢܕܠܬܢ ܗܘܐ ܥܠܘܗ، ܫܟܠܐ ܓܪܫ ܠܝ ܬܐ ܡܠܕܘܢ، ܐܘ ܡܪܚܐ ܝܡ ܓܘ ܐܝܪܢ ܠܦܬܘܢ ܗܘܐ ܡܢ ܠܒܝ، ܐܘܐ ܡܘܬܝ ܠܝ، ܐܗܐ ܬܘܝܡܢ، ܬܪܝ ܬܘܝܡܢ ܕܐܝܪܢ ܝܠܗ، ܐܢܝ ܐܚܪ̈ܢܐ ܟܠܗ old ܥܬܝܩ̈ܐ ܩܕ ܝܠܗ ܐܢܐ، ܐܝ ܢܓܐ ܐܢܐ ܣܥܬ ܐܢܝ ܥܬܝܩ̈ܐ ܝܢܐ ܕܩܕܡܬܐ. ܐܗܐ ܡܢ ܩܕܡ ܡܠܟܐ ܐܙܠ ܗܘܐ ܐܢܝ stamp ܕܕܗܒܘܢ ܝܢܐ. ܚܪܬܐ ܒܬܪ ܡܠܟܐ ܚܝܫܐ ܗܘܐ ܡܢ ܐܝܪܢ ܟܐ ܫܕܪܝ ܗܘܐ ܩܐ ܚܬܝ ܚܕ packet ܪܘܙܢܡܐ ܓܘܗ ܒܘܬ ܕܐܢܝ ܡܢܕܝܢ̈ܐ ܕܗܘܝܢ ܐܕܝܐ. ܐܝܬ ܐܝܢ ܕܡܘܬܝܬܘܢ ܠܐܟܐ ܠܫܢܐ ܣܘܪܝܝܐ ܐܝܬܢ English ܡܢ ܦܪܣܬ، yeah. ܐܝܬ ܐܘܐ ܝܠܗ ܡܢܕܝܢ̈ܐ، ܐܢܝ ܚܡܪ̈ܐ ܕܐܢܝ ܕܬܣܒܝܥ̈ܐ ܥܬܝܩ̈ܐ ܝܢܐ. ܟܠ ܐܢܝ ܡܢܕܝܢ̈ܐ ܥܬܝܩ̈ܐ ܓܡܝܬܢ ܗܘܐ ܡܘܬܒܐ ܠܝ ܓܘ ܕܐܘܐ ܫܟܠܐ. ܐܝܢܐ ܟܡܐ ܫܦܝܪܐ ܐܗܐ ܬܡܪ ܩܕ ܡܚܙܝܚ، ܟܡܐ ܡܐܟ ܕܥܒܕ ܗܝ ܩܕ ܗܘܝܬܘܢ ܦܪܝܛܘ ܡܘܬܦܝܘ ܬܡܐ ܪܒܐ ܫܦܝܪܐ. ܝܥܢܝ ܟܠ ܓܪܫܬܝܢ ܠܐ ܝܢܐ tape. ܠܐ ܝܠܗ collage. ܝܢ ܐܘܐ ܓܪܫܬܘܢ ܐܢܝ ܟܠ ܟܬܒܬܝܢ ܠܐܟܐ ܟܠ ܐܢܝ. ܝܐ ܠܐ ܝܢܐ collage، ܠܐ. ܐܢܝ ܟܠ ܓܢܝ ܥܒܕܬܢ. ܕܡܓܕ ܐܝܕܘܟܘܢ ܠܐ ܡܪܝ، ܫܘܠܢܘܟܘܢ ܪܒܐ ܫܦܝܪܐ ܝܢܐ. ܘܒܚܫܒܢ ܐܗܐ ܕܝܗܘܐ ܚܕ ܬܘܚܪܘܢܝܐ ܐܝܬ ܗܘܐ ܠܘܟܘܢ ܡܢ ܕܐܗܐ art piece. ܐܕܝܐ ܐܗܐ ܦܘܪܩ ܠܝ، ܓܪܫ ܠܝ ܟܠ ܦܘܪܩ ܠܝ، ܨܦܝܝ ܥܒܕܝ ܠܝ ܩܕ ܦܪܝܩܐ ܝܠܗ. ܐܡܝܪܝ Mister Lopetti, I'm all finished. Would you like this? Is this okay? Finished? ܐܡܝܪܗ Louise, let me sit down. ܬܝܒ ܠܗ ܥܠ ܟܘܪܣܝ. ܐܝܬ ܐܢܝ highlights ܡܘܬܒܐ ܠܗ، ܐܢܝ ܕܟܪܐ ܐܝܕܐ ܕܗܘ ܝܢܐ. ܟܡܐ ܥܕܢܐ ܐܢܐ ܡܘܬܝܬܢ ܗܘܐ highlight ܥܠ ܟܠ ܐܝܢܐ ܐܢܝ highlight ܠܐܟܐ، ܐܢܝ، ܐܗܐ. ܟܡܐ ܥܕܢܐ ܥܠ ܕܐܢܝ ܥܝܢ ܠܐܟܐ ܡܘܬܝ ܠܗ، ܐܢܝ ܐܝܕܐ ܕܪܒܝ ܝܢܐ. ܚܕ touch ܡܢ ܚܕ ܐܘܡܢܐ ܡܫܡܗܐ ܕܥܠ. Roberto Lopetti. Lopetti. ܐܝܬ ܒܟܬܗ ܕܡܘܠܦܐ ܠܗ ܡܢ ܕܗܘ ܒܘܫ ܨܦܝܝ ܟܐ ܓܪܫܐ، ܐܝܢ ܝܠܗ Lynn Lopetti، ܐܕܝܐ ܕܟܐ ܡܨܝܬܘܢ ܡܫܟܚܝܬܘܢ ܠܗ ܓܘ computer. Lynn Lopetti. Beautiful. ܐܝܢ ܕܝܠ ܙܥܘܪ̈ܐ ܪܒܐ ܟܐ ܓܪܫܐ، ܫܟܠܐ ܕܝܠ ܙܥܘܪ̈ܐ، ܬܚܡܢܬܐ، ܥܠ ܡܘ ܬܚܡܘܢܐ ܝܢܐ، ܬܚܡܢܬܐ ܟܐ ܡܬܐ ܠܗ ܟܠܗ، ܣܝܣܘܝܐ ܝܢܐ، ܗܝܘܢܐ ܝܢܐ، ܒܝܣܟܝܠ ܝܢܐ، ܟܠ ܡܢ ܬܚܡܘܢܐ ܠܗ ܝܠܐ ܙܥܘܪܐ، ܟܐ ܡܬܐ ܠܗ ܓܘ ܚܕ painting. ܪܒܐ ܫܦܝܪܐ ܫܘܠܐ ܟܐ ܥܒܕܐ. ܫܟܠܐ Mother Teresa ܕܓܪܫܬܘ ܗܘܐ، ܠܘܒܠܬܘ ܠܗ ܝܗܒܠܬܘ ܠܗ ܩܬܗ، ܐܚܢܢ ܫܟܠܐ ܚܙܝܘܚ ܓܘ ܪܘܙܢܡܐ ܩܕ ܡܘܬܒܢܐ ܫܘܠܐ، ܚܝܫܚ ܟܣܠܗ ܚܙܝܘܚ، ܪܒܐ ܫܦܝܪܬܐ، exactly ܡܐܟ ܓܢܗ ܡܬܘܒܐ ܓܪܫܬܘ ܗܘܐ، ܝܗܒܠܬܘ ܗܘܐ ܩܬܗ. ܐܝܕܘܟܘܢ ܠܐ ܡܪܝ، ܕܡܓܕ ܫܘܠܢܘܟܘܢ ܪܒܐ ܫܦܝܪܐ ܝܢܐ. ܒܣܝܡܐ، thank you. ܪܒܐ ܗܘܝܬܘܢ ܒܣܝܡܐ ܩܕ ܟܝܕܬܘܢ، ܡܘܝܬܘܢ ܠܐܟܐ ܩܕ ܐܢܐ ܡܚܙܝܢܘܢ. ܐܚܬܘܢ ܕܗܘܝܬܘܢ ܒܣܝܡܐ ܩܕ ܣܘܩܠܘܬܘܢ ܐܗܐ ܚܘܪܙܐ ܕܝܢ ܒܕܐܢܝ ܫܘܠܢܘܟܘܢ ܚܕܟܡܐ ܫܦܝܪ̈ܐ. My pleasure، ܐܡܪܝܟܝܐ ܟܐ ܬܢܝ ܚܩܪܐ ܕܝܝ ܝܠܗ، ܗܘܝܬܘܢ ܒܣܝܡܐ ܪܒܐ. Thank you. ܓܫܩܢ̈ܐ ܡܘܚܒ̈ܐ، ܐܕܝܐ ܝܘܚ ܥܡ ژیلبرت کرمی، ܚܕ ܐܘܡܢܐ ܪܒܐ ܒܩܘܠ ܣܘܪܝܝܐ ܡܪܐ ܕܡܝܬ ܐܝܕܐ ܘܫܘܠܢ̈ܐ ܫܦܝܪ̈ܐ ܩܕ ܒܚܙܝܐ ܝܘܚ. ژیلبرت ܓܢ، ܥܒܕ ܪܒܐ ܒܣܝܡܐ ܩܕ ܐܢܐ ܫܘܠܢ̈ܐ ܡܢܢ ܫܘܪܟܬ. ܐܢܐ ܒܕܪܝܢ ܫܠܡܐ ܠܚܙܝܢ̈ܐ ܘܐܝܕܟ ܠܐ ܡܪܝ ܩܕ ܫܘܪܝ ܠܟ ܡܢܕܝ ܡܙܝܘܡܐ. ܒܣܝܡܐ ܪܒܐ. ܩܐ ܫܪܝܬܐ ژیلبرت ܓܢ، ܒܥܝܢ ܚܒܪܟ ܡܢ ܓܢܘܟ ܩܐ ܕܝܢ ܬܢܝܬ ܩܕ ܐܝܟܐ ܚܝܬ، ܐܕܝܐ ܐܝܟܐ ܒܚܝܐ ܝܬ، ܒܝܕܥܝܐ ܝܘܢ ܐܬܝܢ ܕܐܝܪܢ ܝܘܬ، ܓܘ ܐܝܪܢ ܡܘܕܝ ܫܘܠܢ̈ܐ، ܫܘܠܢ̈ܐ ܕart ܥܒܝܕܬ، ܪܒܝܘܟ ܡܝܘܝ ܝܢܐ، ܚܕܟܐ ܒܘܬ ܓܢܘܟ ܩܐ ܕܝܢ ܗܩܬ. ܪܒܐ ܨܦܝܝ. ܐܢܐ ܝܘܢ ژیلبرت کرمی ܘܒܕܘܢܝܐ ܐܬܝܢ ܓܘ ܡܕܝܢܬܐ ܕܬܗܪܢ ܘܬܪܝ ܫܢ̈ܐ ܦܪܓ ܠܗ ܩܕ ܐܬܝܢ ܓܘ ܐܡܪܝܟܐ ܘܒܚܝܐ ܝܘܢ ܓܘ ܡܕܝܢܬܐ ܕܬܘܪܠܟ. ܕܘܙܘܬܐ ܥܕܢܐ ܕܩܕ ܐܢܐ ܫܘܪܝ ܠܝ ܩܕ ܐܗܐ ܡܢܕܝ ܚܙܐ ܠܝ، ܬܦܩܬܝ ܒܚܕ ܫܘܠܐ ܗܘܐ. ܐܢܐ 14 ܫܢ̈ܐ ܝܗܘܐ ܩܕ ܬܦܩ ܠܝ ܒܚܕ ܫܘܠܐ ܕܣܘܗܪܒ ܣܦܗܪܝ، ܕܣܬܐ ܡܢ ܫܘܠܢ̈ܐ ܕܩܝܣ ܘܩܕ ܐܝܠܢ̈ܐ ܝܢܐ ܓܘܗ. ܘܩܐ ܕܝܝ ܚܕ ܡܢܕܝ ܪܒܐ ܡܥܓܒܢܬܐ ܗܘܐ. ܡܢ ܬܡܐ ܘܚܘܒܐ ܡܘܫܟܚ ܠܝ ܩܐ ܓܪܫܬܐ ܕܫܟܠܐ ܨܝܪܘܬܐ. ܘܪܒܐ ܚܝܠܐ ܥܒܕ ܠܝ ܩܐ ܐܒܗܝ ܩܕ ܐܢܐ ܐܗܐ ܡܢܕܝ ܗܘܐ ܠܗ ܚܘܫܝ ܐܬܝܬܐ. ܣܒܒ ܒܚܙܝܐ ܝܘܢ ܗܘܐ ܐܗܐ ܡܢܕܝ ܓܘ ܓܢܝ، ܒܬܢܬ ܚܕ ܪܘܚܝ ܚܕ ܓܘܪܚܝܬܐ ܒܝܬ ܗܘܐ، ܥܕܢܐ ܐܚܪܢܐ ܒܬܪ ܕܐܗܐ ܫܘܠܢ̈ܐ ܐܚܪܢܐ ܒܚܙܝܐ ܝܘܢ ܗܘܐ. ܘܡܢ ܬܡܐ ܩܐ ܕܝܝ ܡܘܟܬܒ ܠܗܘܢ ܚܕ مدرسة ܕpainting ܩܕ ܐܙܠܢ ܘܫܪܢ ܠܗ ܬܡܐ. ܘܨܦܝܘܬܐ ܕܐܗܐ ܗܘܐ ܩܕ ܥܕܢܐ ܫܘܪܝ ܠܝ ܬܡܐ ܫܢ̈ܐ ܩܕ ܐܠܬܩ ܗܘܐ، ܪܒܝ ܨܦܝܝ ܩܐܝ ܪܒܐ ܗܘܝܪܘܢ. ܝܢ ܫܪܝܬܐ ܡܢ ܪܒܝ ܨܦܝܝ، ܡܢ ܚܕ ܕܘܟܬܐ ܨܦܝܝ، ܒܚܫܒܢ ܓܘܪܬܐ ܦܨܠܬܐ ܝܠܗ ܩܕ ܟܡ ܡܨܬ ܫܩܠܬ ܠܗ. ܣܒܒ ܥܕܢܐ ܓܘ ܝܠܦܬܐ ܚܠܛܐ ܐܙܠܬ ܠܗ ܐܘܪܚܐ، ܚܪܬܐ ܟܬܘܢ ܕܝܪܐ ܩܕ ܐܘܪܚܐ، ܟܬܘܢ ܬܘܝܐ ܩܕ ܐܘܪܚܐ ܕܘܙ ܡܫܟܚܬ ܠܗ. ܘܐܗܐ ܡܢܕܝ ܩܐ ܕܝܝ ܪܒܐ ܨܦܝܝ ܗܘܐ، ܪܒܐ ܡܢ ܐܠܗܐ ܗܘܝܬܐ ܗܘܐ. ܘܐܢܐ ܗܡܫܐ ܓܘ ܚܝܘܬܝ ܐܡܝܪܢ ܩܕ ܒܥܝܬ ܟܠ ܫܘܠܐ ܥܒܕܬ ܠܗ، ܬܠܬܐ ܡܢܕܝܢ̈ܐ ܠܙܡ ܝܢܐ. ܕܩܕܡܝܬܐ ܝܠܗ ܝܠܦܬܐ، ܕܬܪܝ ܝܠܗ ܝܠܦܬܐ، ܕܬܠܬܐ ܝܠܗ ܝܠܦܬܐ. ܟܡܐ ܫܦܝܪܬܐ، ܡܘܟܬܢܝ theory ܓܘ ܩܕ ܐܝܬ ܠܘܟ ܩܐ ܫܘܠܢܘܟ. ܒܥܝܢ ܗܘܐ ܚܕܟܐ ܒܣ ܕ، ܒܝܕܥܝܐ ܝܘܢ ܡܢ ܪܒܝ ܪܒܐ ܓܘܪܐ ܦܠܝܚܐ ܝܘܬ ܘܒܝܕܥܝܐ ܝܘܢ ܫܘܠܢ̈ܐ ܪܒܐ ܓܘܪܐ ܥܒܝܕܬ، ܓܘ ܡܢܕܝ exhibition ܓܘܪܐ ܓܘ ܐܝܪܢ ܡܘܬܒܬ. ܚܕܟܐ ܒܣ ܕܐܢܝ ܕܩܐ ܕܝܢ ܬܢܝ. ܪܒܐ ܨܦܝܝ. ܐܢܐ ܥܕܢܐ ܕܩܕ ܫܘܪܝ ܠܝ ܡܢ أستاذ ܡܗܕܝ ܡܘܗܒܠܝ ܩܕ ܪܒܐ ܐܝܩܪܐ ܐܝܬ ܠܝ ܩܬܗ، ܣܒܒ ܪܒܝ ܪܒܐ ܥܒܝܕܐ ܝܢܐ، ܐܗܐ ܪܒܝ ܩܐ ܕܝܝ ܟܘܡܐ ܕܐܝܬ ܠܝ ܒܚܫܒܢ، ܟܘܡܐ ܕܬܚܡܢܬܐ ܐܝܬ ܠܝ ܐܕܝܘܡ ܝܘܡܐ، ܒܙܬ ܟܠ ܡܢܕܝ ܩܕ ܒܓܪܫܐ ܝܘܢ، ܒܚܫܒܢ ܡܢ ܕܗܘ ܐܬܝܬܐ ܝܠܗ، ܐܢ ܚܒܪ̈ܢܐ ܕܗܘ، ܐܢ ܡܠܦܝܬ̈ܐ ܕܗܘ. ܩܡ ܕܟܠ ܛܥܢܬܐ ܐܝܬ ܠܝ ܡܢ ܕܗܘ، ܛܥܢܬܐ ܡܢܬܐ ܐܝܬ ܠܝ ܡܢ ܕܗܘ ܩܕ ܐܗܐ ܐܘܪܚܐ ܩܐܝ ܡܘܚܙܝܐ ܠܗ ܕܘܙ. ܬܪܝ، ܫܪܝܬܐ ܩܕ ܒܥܝܬ ܫܪܬ ܫܘܠܘܟ ܡܚܙܬ ܠܗ ܪܒܐ ܟܬܘܢܐ، ܪܒܐ ܟܬܘܢܐ. ܣܒܒ ܓܠܪܝܐ ܠܐ ܩܒܠܝ ܠܘܟ، ܓܠܪܝܐ ܚܘܫܒܝ ܐܬܝܐ ܝܠܗ ܡܢ artist ܓܘܪܐ ܦܠܚܝ، ܓܝܠ، ܗܪ ܠܐܟܐ ܕܐܗܐ ܡܣܠܐ ܐܝܬܢ، ܡܢ ܓܝܠ ܦܠܚܬܐ ܚܕܟܐ ܟܬܘܢ ܝܠܗ، ܐܕܝܐ ܠܐܟܐ ܕܐܢܐ ܐܗܐ ܟܬܘܢܘܬܐ ܐܝܬ ܠܝ ܩܕ ܡܢ ܓܠܪܝܐ ܒܥܝܢ ܦܠܚܢ، ܡܢ artist ܚܕܬܐ ܪܒܐ ܚܘܫܐ ܠܐ ܝܠܗ ܒܝܬܐ ܦܠܚܝ، ܣܒܒ ܐܝܬ ܠܗܘܢ artist ܕܓܢܗ ܘܫܘܠܢ̈ܐ ܙܒܘܢܐ ܝܢܐ ܪܒܐ ܪܗܬ. ܐܝܢܐ ܐܗܐ ܟܠܫܬܐ ܠܐ ܡܘܟܠܝܐ ܠܝ، ܘܐܕܝܘܡ ܝܘܡܐ ܠܐ ܝܢ ܡܘܟܠܝܐ. ܐܠܐ ܡܟܠܝܬܐ ܒܥܣ ܗܘܐ ܠܗ ܩܕ ܚܕ ܓܠܪܝܐ ܫܘܠܝ ܡܚܙܝܐ ܠܗ، ܚܕ ܓܠܪܝܐ ܐܚܪܬܐ ܐܬܐ ܠܗ ܬܡܐ ܫܘܠܝ ܚܙܐ ܠܗ، ܐܢܝ ܐܣܦܪ ܐܡܝܪܘܢ ܩܕ ܟܡ ܡܨܬ ܡܬܬ ܓܘ ܓܠܪܝܐ ܕܝܢ، ܗܪ ܗܕܟܐ ܐܬܐ ܠܗ ܥܠ ܩܕܡܝܗܝ ܩܕ ܐܕܝܘܡ ܝܘܡܐ ܟܠܝܢ ܠܐܟܐ ܘܐܕܝܘܡ ܝܘܡܐ ܠܐ ܟܠܝܢ. ܟܡܐ ܫܦܝܪܬܐ. ܓܝܠܒܪ ܓܢ، ܚܕܟܐ ܦܬܠܚ ܘܚܙܚ ܫܘܠܢܘܟ، ܒܚܙܝܐ ܝܘܢ ܩܕ ܫܘܠܢܘܟ ܦܪܝܫܐ ܝܢܐ، ܐܝܬܠܢ ܫܘܠܢ̈ܐ ܕܩܝܣܐ، ܐܝܬܠܢ ܫܘܠܢ̈ܐ ܕrealism، ܐܝܬܠܢ ܫܘܠܢ̈ܐ ܕ anatomy، ܐܝܬܠܢ ܒܩܠܡܐ ܫܘܠܐ ܥܒܝܕܬ، ܡܘܓܘܪ ܝܠܗ، ܐܢܐ ܝܠܗ ܒܥܝܬ ܫܘܠܢ̈ܐ ܗܪ explore ܥܒܕܬ، ܝܐ ܝܠܗ ܒܥܝܬ ܡܢܕܝܢ̈ܐ ܕܚܕ ܚܕ ܦܪܝܫܐ ܡܫܟܚܬܘܢ ܓܘ، ܡܘܓܘܪ ܝܠܗ ܬܚܡܢܬܘܟ؟ ܕܘܙܘܬܐ ܐܢܐ، ܐܢ ܒܥܝܢ ܒܢܢ ܐܢܐ ܒܠܟܐ ܒ20 ܬܟܢܝܟܐ ܦܪܝܫܐ ܦܪܝܫܐ ܦܘܠܚܢܢ، ܘܚܕܟܡܐ ܡܢ ܬܟܢܝܟܐ ܕܡܓܕ ܩܕ mix ܥܒܕܢ، ܡܚ mix media ܩܕ ܗܘܝܢܐ، ܐܝܢܐ ܚܕܟܡܐ ܡܢܝܗܝ ܓܢܝ ܐܗܐ ܡܢܕܝ ܡܘܫܟܚܘܢ ܘܥܒܝܕܘܢ، ܝܥܢܝ ܠܝܬ ܠܗ ܚܕ ܝܠܦܬܐ ܩܕ ܗܘܢ ܚܝܫܐ ܚܕ ܕܘܟܬܐ ܐܗܐ ܡܢܕܝ ܝܠܝܦܘ. ܥܕܢܐ ܡܘܬܢ ܘmix ܥܒܝܕܢ ܘܚܕ ܡܢܕܝ ܨܦܝܝ ܦܠܛ ܠܗ ܘܫܘܪܝܢ ܥܠܘܗ ܦܘܠܚܢܐ. ܩܐ ܛܘܦܣܐ ܐܢܝ ܫܘܠܢ̈ܐ ܕܩܝܣܐ ܩܕ ܗܝ ܥܕܢܬܐ ܕܝܗܘܐ ܡܚܙܘܝܐ ܚܙܝܐ ܠܘܟܘܢ. ܐܢܝ ܝܢܐ ܒܠܟܐ ܩܛܩܘܛܢ ܩܝܣܐ ܒform ܦܪܝܫܐ ܦܪܝܫܐ، ܚܪܬܐ ܡܫܘܝܢ ܡܟ puzzle ܕܦܢܐ ܕܥܒܝܕܐ، ܚܪܬܐ painting ܒܡܩܕܬܐ ܕܩܝܣܐ ܥܒܕܘܢ، ܝܥܢܝ ܦܪܙܠܐ ܝܐ glass ܡܫܚܘܢܘܢ ܘܫܪܘܝܢ ܩܝܣܐ ܡܚܘܕܘܢ ܘܐܢܝ ܦܨܠܐ ܦܠܛܢܐ. ܐܝܓܗ ܒܝܗ ܚܕ، ܐܬܚ ܐܝܓܗ ܩܘܪܒܐ ܘܐܢܝ ܫܘܠܢ̈ܐ ܚܙܚ ܠܗܘܢ، ܝܥܢܝ ܝܢܐ ܕܡܓܕ sophisticated ܩܕ ܐܢܫܐ ܒܥܝ ܬܢܐ، ܝܢܐ ܪܒܐ detailed، ܪܒܐ ܚܕ ܡܢܕܝ ܚܕܬܐ ܘܚܕ ܡܢܕܝ ܦܪܝܫܐ. ܐܢ ܒܣܡܐ ܠܘܟ ܚܒܪ ܒܘܬ ܕܐܗܐ technique ܕܡܩܕܬܐ ܕܩܝܣܐ ܩܕ ܝܢ ܬܢܬ ܩܕ ܡܘܓܪ ܐܢܝ ܨܠܡܢܬܐ ܕܦܬܐ، ܨܠܡܐ ܕܦܬܐ ܦܠܘܛܐ ܥܠ ܩܝܣܐ. ܕܘܙ ܩܐ ܛܘܦܣܐ ܥܠ ܦܬܐ ܕܠܐܟܐ ܡܪܬܝ ܡܪܝܡ ܐܢ ܚܙܝܬܘܢ، ܩܕܡܬܐ ܫܪܘܝܢ ܟܠܗ ܐܝܬܘܬ ܡܚܝܘ، ܚܪܬܐ ܩܕ ܦܪܙܠܐ ܡܫܚܘܢܘܢ، ܗܠܒܬ ܐܝܬܢ technique ܐܚܪܢܐ ܕܩܐ ܒܥܝܬ ܩܝܣܐ ܡܩܕܬ، ܐܝܢܐ ܐܢܐ ܦܪܙܠܐ ܦܪܝܫܘܢ، ܦܪܙܠܐ ܪܒܐ، ܩܐ ܕܐܗܐ ܫܘܠܐ ܦܪܙܠܐ ܪܒܐ ܕܩܝܩܐ ܡܫܚܘܢܘܢ ܘܫܪܘܝܢ ܡܢ ܠܐܟܐ ܡܩܘܕܐ، ܘܟܡܐ ܕܡܩܘܕܬ 100 ܓܘ 100 ܒܘܫ ܗܘܝܐ ܝܠܗ dark، ܘܟܡܐ ܕܒܐܬܝܬ، ܟܡܐ ܕܒܘܫ ܚܕܟܐ ܒܘܫ light ܗܘܝܐ ܝܠܗ. ܒܕܐܗܐ technique ܒܫܘܪܢ ܟܠܗ ܐܢܝ ܦܨܠܐ ܦܠܛܢܘܢ، ܗܪ ܕܩܕ ܠܐܟܐ ܒܚܙܝܐ ܝܠܗܘܢ ܦܬܘܬ̈ܐ ܘܓܘܠ̈ܐ ܘܐܢܝ ܟܠܗ ܝܢܐ ܒܡܩܕܬܐ ܕܩܝܣܐ. ܝܥܢܝ ܐܗܐ ܩܝܣܐ ܝܠܗ ܚܕ ܥܬܝܩܐ ܘܐܚܟܝ ܒܚܪܬܘܬ ܩܕ ܐܢܝ ܐܝܕܬ̈ܐ ܝܥܢܝ ܚܕܟܐ ܗܕܟܐ ܒܘܫ 3D ܦܠܛܝ، ܚܕܟܐ ܒܪܓܣܬܐ ܦܠܛܝ ܘܚܪܬܐ ܡܩܘܕܬ. Okay، ܐܗܐ ܠܐ ܝܠܗ ܡܐܟ ܚܪܬܐ ܝܐ ܚܕ ܡܢܕܝ، ܐܗܐ ܝܠܗ ܬܝܟܟܐ ܬܝܟܟܐ ܦܪܡܝܢ ܘܡܫܘܝܢ ܕܦܢܐ ܛܘܝܕܠܐ، ܗܝ ܥܕܢܬܐ ܕܗܠܐ ܠܐ ܝܢ ܡܘܩܕܘ ܐܗܐ flat ܒܬ ܚܙܝܬܘܢ ܠܗ. ܐܝܢܐ ܗܝ ܥܕܢܬܐ ܕܫܪܘܝܢ ܡܩܘܕܘ ܘܚܕܟܡܐ technique ܓܘ ܡܩܕܬܐ ܡܦܠܘܚܢ ܡܐܟ 3D ܗܘܝܐ ܝܠܗ ܘܦܠܛܠܗ. ܘܗܪ ܕܟܐ ܐܝܕܐ ܡܚܝܬܘܢ ܚܙܝܬܘܢ ܐܗܐ flat ܝܠܗ، ܠܝܬ ܠܗ ܗܝܟ. ܕܡܓܕ ܝܠܗ ܚܕ talent، ܐܢܫܐ ܒܥܝܐ ܝܠܗ ܚܙܐ ܥܝܢܐ ܥܠ ܕܘܝܘܬ ܩܕ ܐܢܫܐ ܒܚܫܒܐ ܝܠܗ ܝܠܗ 3D ܐܝܢܐ ܠܐ ܝܠܗ 3D. ܝܠܗ ܚܕ ܡܪܝ ܡܪܣܝ ܩܐ ܚܘܒܟ ܐܝܢܐ ܕܘܙܘܬܐ ܩܐ ܐܢܫܐ ܩܕ ܪܒܐ ܟܐ ܬܢܝ ܐܗܐ ܡܘ ܓܘܪ ܙܘܪܙܐ ܕܝܗ ܫܘܠܢ̈ܐ ܟܐ ܚܙܝ مثلا ܒpen ܗܝ ܥܕܢܐ ܦܠܚܢܢ ܡܐܟ ܕܐܗܐ ܫܘܠܐ، ܟܐ ܥܓܒܝ ܟܐ ܬܢܝ ܐܗܐ ܡܘ ܓܘܪ ܗܘܝܐ ܝܠܗ ܩܕ ܥܠ ܘܪܩܐ ܦܠܛܠܗ. ܕܡܓܕ ܪܒܐ ܥܕܢܐ ܡܘܬܒܢ ܩܕ ܐܢܝ ܥܠ ܐܝܕܐ ܡܘܝܢ. ܝܥܢܝ ܪܒܐ ܝܪܝܟܬܐ ܥܕܢܐ ܡܘܬܒܢ ܩܕ ܒܘܫܪܢ ܡܘ ܓܘܪ ܦܠܚܢ ܒpen، ܡܘ ܓܘܪ ܒܩܝܣܐ، ܟܠ ܫܘܠܐ ܐܠܗ، ܓܪܓ ܥܕܢܐ ܡܬܬ ܩܕ ܝܠܦܬ ܠܗ ܗܘ ܫܘܠܐ، 100 ܓܘ 100. ܗܪ ܡܚܙܘܝܐ ܝܠܗ، ܝܥܢܝ ܐܢܫܐ ܗܪ ܒܥܝܐ ܝܠܗ ܒdetail ܓܫܩ، ܐܬܬ ܩܘܪܒܐ ܚܙܬ ܒܚܙܝܐ ܝܘܬ ܟܠ stroke ܒܚܙܝܐ ܝܘܬ ܘܚܝܠܐ ܕܩܕ ܡܬܘܝܐ ܝܘܬ ܩܕ stroke ܡܚܝܬ ܚܕܟܐ ܒܘܫ، ܗܝ، ܘܐܗܐ ܐܝ ܡܚܘܝܐ ܝܠܗ ܐܝ painting، ܐܝ art piece ܩܕ ܥܒܕܘܬ. ܡܥܢܝܐ ܕܐܢܝ ܫܘܠܢ̈ܘܟ، ܐܢܐ ܚܕܟܐ ܒܥܝܢ ܒܣ ܕܐܝ ܬܚܡܢܬܘܟ ܝܕܥܢ ܩܕ ܡܘ ܓܘܪ ܩܕܡܬܐ ܬܚܡܘܢܬ، ܐܝ process ܘܟ ܡܘ ܝܠܗ ܩܕ ܩܕܡܬܐ ܬܚܡܘܢܬ ܚܪܬܐ ܡܘ ܓܘܪ ܡܝܘܬ ܥܠ ܘܪܩܐ. ܚܕܟܡܐ ܫܘܠܢ̈ܐ ܡܐܟ ܕܐܗܐ ܩܐ ܛܘܦܣܐ ܬܢܢ، ܗܪ ܐܗܐ ܩܕ ܒܚܙܝܐ ܝܘܚ، ܫܘܠܢ̈ܐ ܕܝܝ ܟܡܐ ܕܣܬ ܝܢܐ، ܝܥܢܝ ܦܪ̈ܝܫܐ ܦܪ̈ܝܫܐ ܫܘܠܢ̈ܐ ܐܝܬ ܠܝ. ܐܝܢܐ ܐܗܐ ܫܘܠܐ ܩܐ ܛܘܦܣܐ ܬܢܢ، ܚܕ مجسمة ܐܝܬܢ ܒܫܡܐ ܕܦܝܬܐ ܩܕ ܡܪܬܝ ܡܪܝܡ ܡܫܝܚܐ ܓܘ ܚܦܩܘ ܝܠܗ. ܐܢܐ ܚܕ detail ܡܢ ܕܐܝܐ ܒܫܩܠܢ ܘܓܘ ܕܗܝ detail ܩܕ ܒܫܩܠܬ، ܗܘ ܡܥܢܝܐ ܕܩܕ ܒܥܝܢ ܬܢܢ، ܒܠܟܐ ܒܘܫ ܚܫܢܐ ܒܥܝܢ ܡܚܙܢܗ. ܒܠܟܐ ܗܘ detail ܩܕ ܒܫܩܠܬ ܒܘܫ ܗܘܐ ܚܫܢܐ ܡܢ ܟܠ ܕܗܝ مجسمة ܩܕ ܗܝ ܥܕܢܐ ܒܚܙܝܐ ܝܘܬ ܟܠܢܐܝܬ. ܒܥܝܢ ܓܘ ܕܐܗܐ ܗܘ ܚܫܐ ܒܘܫ ܡܚܙܢܗ، ܒform ܕܐܝܕܝ، ܒܡܘ ܓܘܪ ܦܩܪܐ ܢܦܝܠܐ ܝܠܗ ܘܓܘ ܕܐܗܐ ܒܥܝܢ ܐܗܐ ܡܢܕܝ ܡܚܙܢܗ. ܐܝܕܘܟ ܠܐ ܡܪܝ، ܕܡܓܕ ܫܦܝܪܬܐ ܝܠܗ، ܕܡܓܕ ܓܫܩܢ̈ܐ ܡܘܚܒ̈ܐ ܐܝܬ ܠܝ ܗܝܒܝ، ܐܝܓܗ ܓܘ ܡܕܝܢܬܐ ܕܣܢ ܗܘܙܐ ܝܢ ܩܘܪܒܢܐ ܗܘܝܬܘܢ، ܓܪܓ ܐܬܝܬܘܢ ܓܘ ܕܐܗܐ ܩܕ ܚܙܝܬܘܢ ܠܗܘܢ ܘܡܢ ܩܘܪܒܐ ܓܗ ܐܢܝ ܐܢܫ̈ܐ ܐܢܝ art pieces ܒܚܙܝܐ ܝܘܚ ܐܣܢ ܚܕ ܡܚܝܐ ܝܢܐ ܩܡ ܦܬܐ ܕܐܢܫܐ، ܠܐ ܝܢܐ ܡܐܟ ܚܕ painting. ܓܝܠܒܪ ܓܢ، ܓܙܚ ܩܕܡܝܐ ܝܠܗ، ܐܗܐ ܫܘܠܐ ܝܠܗ acrylic. ܒܥܝܢ ܗܘܐ ܚܕ ܦܪܟܐ ܒܣ ܬܚܡܢܬܘܟ ܒܣ ܕܐܗܐ ܬܢܝܢ ܗܘܐ ܡܥܢܝܐ ܕܐܗܐ art piece ܡܘ ܝܠܗ. ܚܕ ܦܪܟܐ ܒܣ ܕܐܗܐ ܩܐ ܕܝܢ ܗܩܬ. ܩܡ ܕܟܠ ܬܢܢ، ܐܢܐ ܚܕ ܕܘܟܬܐ ܐܚܪܬܐ ܕܐܗܐ ܚܒܪܐ ܓܘ ܗܡܙܡܬܝ ܐܡܝܪܘܢ ܗܘܐ، ܐܝ ܥܕܢܐ ܒܥܝ ܚܕ ܡܢܕܝ ܩܐ ܕܝܝ ܒܫܘܠܢܝ، ܓܢܝ ܟܐ ܛܥܢܐ ܚܕ ܬܚܡܢܬܐ، ܘܫܘܠܢܝ ܐܗܐ ܬܚܡܢܬܐ ܡܚܙܘܝܐ ܝܢܐ. ܕܘܙܘܬܐ ܐܢܐ ܩܐ ܒܪܢܫܐ ܩܕ ܐܕܝܘܡ ܓܘ ܫܬܘܢܘܬܐ ܝܠܗ ܟܠ ܕܘܟܬܐ ܕܐܗܐ ܬܒܝܠ، ܫܘܠܢܝ ܒܘܫ ܪܒܐ ܡܕܥܬܐ ܩܕ ܫܬܘܢܝܬܐ ܕܒܪܢܫܐ ܝܠܗ. ܐܝ ܥܕܢܐ ܚܕ ܡܢܕܝ ܟܐ ܬܚܡܢܢ ܒܥܝܢ ܓܪܫܢ، ܗܝܟ ܥܕܢܬܐ ܐܢܐ ܐܝܬܢ ܚܕܟܡܐ artist، ܚܕܟܡܐ ܣܝܪ̈ܐ ܩܕ ܥܕܬܘܬ ܟܡܚܝ، ܟܓܪܫܝ، ܚܪܬܐ ܥܠ ܕܒܘܢ ܟܦܠܚܝ، ܗܪ ܦܛܝܠܐ. ܐܕܝܐ ܠܝܬܢ ܗܝܟ ܡܢܕܝ، ܝܢ ܟܫܒܩܢ ܟܘܡܐ ܕܒܓܪܫܢ ܗܪ ܗܝ ܥܕܢܬܐ ܗܘܝܐ ܘܩܐ ܐܝ ܟܬܢܝܢܐ ܦܪܩ ܠܝ. ܗܝ ܥܕܢܬܐ ܐܚܪܢܐ ܐܝܕܐ ܠܐ ܡܚܢ ܥܠܗ. ܐܝܢܐ ܕܘܙܘܬܐ ܒܣ ܕܐܗܐ ܒܥܝܢ ܗܡܙܡܢ، ܐܢܐ ܩܐ ܫܘܠܢܝ ܠܐ ܗܡܙܡܢ، ܘܫܘܠܢܝ ܕܐ ܒܘܫ ܪܒܐ ܫܡܐ ܠܐ ܒܝܠܗܘܢ. ܣܒܒ ܠܐ ܝܘܢ ܒܝܘ ܚܙܢܐ ܗܝ ܦܘܪܬܩܠܬܐ ܩܠܦܢܐ ܝܗܒܢ ܩܬܗ. ܒܥܝܢ ܬܚܡܢ ܘܫܩܠܬܐ ܕܓܢܗ ܗܘܝ ܠܗ. ܐܝܢܐ ܓܘ ܕܐܗܐ ܫܘܠܐ ܒܥܝܢ ܡܚܙܢ ܩܕ ܒܪܢܫܐ ܐܕܝܘܡ ܝܘܡܐ ܚܙܝܬܗ، ܫܡܥܬܗ، ܗܡܙܡܬܗ، ܟܒܪ ܒܝܕܘܢܐ. ܘܚܕ ܐܢܫܐ ܪܒܐ ܣܘܕܢܬܐ ܒܘܩܪܐ ܩܕ ܐܢܝ ܫܘܦܐ ܕܡܝܟܐ ܩܕ ܥܠ ܐܝܕܘܗ ܝܢܐ ܡܕܘܥܐ ܝܠܗ ܥܠ ܡܫܝܚܝܘܬܐ ܝܐ ܡܘ ܝܠܗ ܐܗܐ. ܐܡܝܪܝ ܠܐ، ܠܐ ܝܠܗ أصلاً مربوط ܠܐ ܝܠܗ ܩܐ ܡܫܝܚܝܘܬܐ. ܐܗܐ ܝܠܗ ܡܚܙܘܝܐ ܒܪܢܫܐ ܕܐܕܝܘܡ ܚܕ ܓܘܪܐ ܩܝܬܠܗ ܥܠ ܨܠܝܒܐ ܘܒܕܐܗܐ form ܟܒܪ ܒܝܕܘܢܐ ܬܚܡܢܬܗ ܘܚܙܝܬܗ ܘܗܡܙܡܬܗ. ܟܡܐ ܚܝܠܢܬܐ concept ܕܐܝܬ ܗܘܐ ܠܘܟ. ܓܝܠܒܪܬ، ܚܕ ܒܘܩܪܐ ܐܝܬ ܗܘܐ ܠܝ ܡܢܘܟ، ܗܝܟ ܗܘܝܬܐ ܝܠܗ ܗܠ ܐܕܝܐ ܩܕ ܚܕ ܫܘܠܐ ܫܪܬ ܐܠܦܝ ܦܠܓܐ ܩܕ ܡܛܝܬ، أصلاً ܗܝ ܬܚܡܢܬܘܟ ܫܚܠܦܐ ܘܚܕ ܡܢܕܝ ܐܚܪܢܐ، ܗܝ direction ܫܚܠܦܐ؟ ܗܝ ܟܦܪܛܢܘܢ. ܡܓܕ ܟܦܪܛܢܘܢ ܘܚܘܫܝ ܠܐ ܐܬܝܐ ܡܢܝܗܝ ܟܦܪܛܢܘܢ. ܘܚܕܟܡܐ ܫܘܠܢ̈ܐ ܗܘܢ ܦܪܝܩܐ ܕܐ، ܒܠܟܐ ܐܘܚܟܐ ܨܦܝܝ ܗܘܝ، ܐܝܢܐ ܗܘ ܚܙܝܬܐ ܕܩܕ ܒܚܙܝܐ ܝܘܢ ܥܠܗ ܪܒܐ ܡܡܪܘܝܐ ܝܠܗ ܟܦܪܛܢܘܢ. ܝܥܢܝ ܠܐ ܝܠܗ ܗܘܝܬܐ، ܠܐ ܝܠܗ ܗܘܐ ܩܕ alter ܥܒܕܬܘܢ، ܫܚܠܦܬܘܢ ܗܝ concept ܕܚܕܬܘܟ ܐܬܝܐ ܥܠ ܦܬܐ؟ ܡܚܕ ܗܘ ܐܢܫܐ ܒܪܝܢܐ ܗܘܝܢ ܩܕ، ܣܒܒ artist ܝܠܗ ܒܪܝܢܐ، ܚܕ ܒܪܝܢܐ. ܗܘܝܬܐ ܝܠܗ ܩܕ ܫܘܠܝ ܦܪܝܛܘܢ ܡܚܕ ܒܪܝܢܐ ܒܚܙܝܐ ܝܘܢ ܩܕ ܚܪܬܐ ܗܘ ܡܢܕܝ ܩܕ ܒܪܝܘܢ ܕܘܢ ܓܢܝ، ܒܐܝܕܐ ܕܓܢܝ ܕܘܢ ܐܗܐ ܡܢܕܝ ܦܪܛܘ ܘܪܦܘܝܘ ܗܝ. ܣܒܒ ܚܕܟܡܐ ܥܕܢܝ̈ܐ ܒܚܙܝܐ ܝܘܢ ܗܘ ܡܢܕܝ ܩܕ ܒܥܝܢ ܬܢܢܗ، ܗܘ ܫܩܠܢܐ ܠܐ ܡܨܐ ܗܘ ܡܢܕܝ ܩܕ ܬܢܢܗ ܫܩܠ ܠܗ، ܡܢ ܕܐܗܐ ܡܢܕܝ ܟܐ ܥܓܙܢ. ܐܝܢܐ ܟܡܐ interesting ܝܠܗ ܩܕ ܗܡ ܠܝܬ ܒܝܗ ܚܒܪܐ ܩܐ ܐܢܫ̈ܐ ܝܗܒܬ ܘܗܪ ܒܕܗܝ ܥܕܢܐ ܕܒܥܝܬ ܪܗܬ ܥܒܕܬ، ܣܕܐ ܥܒܕܬ ܩܕ ܐܢܫܐ ܡܨܝ ܚܒܪܘܟ ܦܪܡܝ ܠܗ. ܪܒܐ interesting concept ܐܝܬܠܘܟ، ܝܥܢܝ ܗܝ ܡܘܟܬܢܝ، ܗܝ ܫܘܠܐ ܕܩܕ ܒܥܝܬ ܥܒܕܬ ܟܡܐ interesting ܝܠܗ. Thank you. ܐܝܢܐ ܒܣ ܚܕܟܡܐ ܡܢܕܝܢ̈ܐ ܓܘ ܬܢܝܬܐ ܠܐ ܝܠܗ ܗܘܝܐ، ܚܕܟܡܐ حس، ܚܕܟܡܐ ܡܢܕܝܢ̈ܐ ܩܕ ܓܘ ܐܢܫܐ ܐܝܬܢ ܒܥܝܬ ܬܢܝܬ ܠܗܘܢ ܠܐ ܝܠܗ ܗܘܝܐ ܒܚܒܪܐ ܬܢܘܝܐ. ܐܝܢܐ ܐܝܬ ܡܓܕ ܪܒܐ artist ܐܝܬܢ ܩܕ ܐܝܬܠܗܘܢ ܫܘܠܢ̈ܐ ܡܚܪܘܒܐ ܝܢܐ، ܠܡܕܐ ܡܢܕܝ، ܚܕܟܡܐ ܐܢܫ̈ܐ ܟܬܢܝ ܐܢܝ ܫܝܕܢ̈ܐ ܝܢܐ، ܡܚܕ ܒܪܝܢܐ ܩܕ ܫܘܠܐ ܒܚܛܠܗ ܝܢܐ، ܐܝܢܐ ܐܝܬ ܡܓܕ ܠܐ ܝܠܗ ܗܕܟܐ، ܓܪܓ culture ܕܗܘ artist ܝܕܥܬ ܠܗ، ܚܝܘܬܗ ܡܘ ܓܘܪܒܪܬܐ ܝܠܗ، ܡܘ ܒܝܬܐ ܝܠܗ. ܗܠܒܬ ܐܕܝܐ ܠܐ ܝܠܗ ܗܕܟܐ، ܐܢܐ ܐܡܪܢ ܒܘܫ ܪܒܐ ܬܚܡܢܬܝ ܒܣ ܫܘܠܝ ܝܠܗ ܩܕ ܡܘ ܓܘܪ ܓܪܓ ܡܚܙܢ ܝܐ ܚܕ ܗܕܟܐ ܡܢܕܝ ܝܠܗ، ܐܝܢܐ ܐܕܐ ܚܕ ܐܘܪܚܐ ܝܠܗ. ܐܝܬ ܡܓܕ. ܐܕܝܐ ܐܢ ܒܣܡܐ ܠܘܟ ܓܙܚ ܩܕܡܝܐ ܥܠ ܕܐܗܐ ܫܘܠܘܟ ܐܚܪܢܐ. ܚܕ ܢܘܗܪܐ ܟܪܝܐ ܒܣ ܕܐܗܐ ܫܘܠܘܟ ܕܩܕ ܝܢ ܝܗܒܬ، ܫܘܢ ܗܪ ܒܚܙܝܐ ܝܘܢ ܡܢܕܪܫ ܡܐܟ ܨܠܒܬܐ ܓܘ ܐܝܕܘ ܕܐܗܐ ܒܪܬܐ ܐܝܬܢ ܝܢܐ ܦܬܘ ܛܘܫܝܬܘ ܝܠܗ. ܕܘܙܘܬܐ ܐܕܝܐ ܐܢܐ ܟܠ ܡܘܕܝ painting ܒܥܒܕܢ ܐܗܐ ܠܫܢܩܐ ܐܝܬܢ ܓܘܗ. ܣܒܒ ܗܘ ܡܢܕܝ ܗܡܫܐ ܒܙ ܕܘܢ ܗܡܙܘܡܐ، ܒܙ ܕܒܪܢܫܐ ܕܐܕܝܘܡ ܩܕ ܓܘ ܟܬܘܢܘܝܬܐ ܝܠܗ ܘܚܕ ܓܘܪܐ ܩܝܬܐ ܝܠܗ ܥܠ ܨܠܝܒܐ. ܐܝܢܐ ܐܗܐ blue color ܕܩܕ ܡܦܠܘܚܢ ܓܘ ܕܓܢܝ ܪܒܐ ܚܘܫܝ ܒܐܬܝܐ ܝܠܗ. ܚܕ ܣܗܡܐ ܡܢ ܫܘܠܐ ܝܠܗ ܫܦܝܪܘܬܐ ܕܫܘܠܐ. ܩܡ ܟܠ ܗܠܒܬ ܗܕܟܐ ܬܢܢ ܒܚܫܒܢ ܒܘܫ ܨܦܝܝ ܝܠܗ ܩܕ ܚܕ artwork ܒܥܝܬ ܙܪܙܬ، ܚܕ ܫܘܠܐ ܗܘܐ ܓܘ form ܕart ܩܕ ܩܒܠܝ ܠܗ، ܓܪܓ ܒܬܚܡܢܬܐ ܕܝܝ، ܓܪܓ ܗܘܝ ܠܗ ܬܠܬܐ ܡܢܕܝܢ̈ܐ. ܕܩܕܡܝܬܐ ܓܪܓ ܗܘܝ ܠܗ technique، ܕܬܪܝ ܓܪܓ ܚܕ idea ܗܘܝ ܠܘܟ ܩܬܗ، ܕܬܠܬܐ ܡܕܒܩܬܐ ܕܟܠ ܕܐܢܝ ܓܘ ܚܕ ܫܘܠܐ ܘܡܚܙܝܬܗ ܩܕ ܒܣܝܡܬܐ ܗܘܝܐ ܩܐ ܚܙܢܐ، ܓܪܓ ܐܢܝ ܬܠܬܐ ܕܝܫܢܩܐ ܗܘܝ ܠܗ ܩܕ ܗܘ ܫܘܠܐ ܗܘܐ artwork. Delivery and presentation. Yes. ܐܝܬܪ ܓܪܘܒܢ ܩܕ ܗܕܟܐ ܥܒܕܢ، ܣܒܒ ܗܝܟ ܐܢܫܐ ܠܐ ܡܨܬܢ ܩܕ ܐܢܐ ܐܢܝ ܬܠܬܐ ܡܬܒܝܢ ܗܡܫܐ ܕܦܢܬ ܘܕܐ ܐܢܐ ܟܐ ܓܪܒܢ. ܘܗܝܟ ܥܕܢܬܐ ܕܒܣ ܫܘܠܝ ܠܐ ܬܢܢ ܩܕ ܗܕܟܐ ܝܠܗ، ܗܕܟܐ ܝܠܗ، ܣܒܒ ܐܘܚܟܐ artist ܨܦܝܝ ܓܘ ܕܘܢܝܐ ܐܕܝܘܡ ܝܘܡܐ ܐܝܬܢ، ܩܕ ܐܢܐ ܟܐ ܡܨܢ ܬܢܢ ܚܕ ܕܘܟܬܐ ܓܘ ܕܐܗܐ ܚܕ ܡܢ 100، ܚܕ ܕܘܟܬܐ ܝܘܢ، ܐܕܝܐ ܒܠܟܐ 5 ܝܘܢ، ܒܠܟܐ 50 ܝܘܢ، ܒܠܟܐ 30 ܝܘܢ، ܐܝܢܐ ܝܘܢ ܚܕ ܕܘܟܬܐ ܓܘ ܕܐܗܐ number ܝܘܢ. ܐܝܢܐ ܗܕܟܐ ܕܩܕ ܐܡܪܢ ܐܗܐ blue ܩܐ ܕܝܝ، ܐܗܐ ܪܢܓܐ ܕܡܝܠܐ ܩܐ ܕܝܝ ܪܒܐ ܟܡܐ ܡܘܓܪܬܐ مرغوب ܘܗܕܟܐ ܪܘܚܝ ܟܐ ܡܘܓܪ ܟܬܢܝ ܐܠܬܚ ܟܐ ܥܒܕ ܠܗ، ܠܐ ܝܘܢ ܪܒܐ ܥܠܘ. ܐܠܬܚ ܟܐ ܥܒܕ ܠܗ ܥܠ ܦܬ ܐܪܥܐ ܟܐ ܥܒܕ. Blue ܩܐ ܕܝܝ ܗܕܟܐ ܝܠܗ، ܘܥܕܢܐ ܥܠ ܦܬ ܐܪܥܐ ܝܘܬ، ܒܥܝܢܐ ܦܬܝܚܐ ܕܘܢܝܐ ܒܚܙܝܐ ܝܘܬ ܩܕ ܡܘܓܪ ܠܗ. ܣܒܒ ܐܢܐ ܫܘܠܢܝ ܟܠ ܒܙܬ ܠܝܬ ܠܗܘܢ ܚܕ ܡܢܕܝ ܩܕ ܬܢܢ ܒܙܬ ܫܡܝܐ ܗܡܙܡܢ، ܒܙܬ ܠܡܒܕܐ، ܒܪܢܫܐ ܩܐ ܕܝܝ ܪܒܐ ܡܢܕܝ ܐܢܢܩܝܐ ܝܠܗ ܓܘ ܫܘܠܢܝ. ܗܡܫܐ ܦܝܓܘܪܐ ܕܒܪܢܫܐ ܓܘ ܫܘܠܢܝ ܐܝܬ. ܓܝܠܒܪ ܓܢ، ܐܕܝܐ ܐܢܐ ܚܡܫܐ ܕܐܢܐ ܫܘܠܢܘܟ ܠܐܟܐ ܒܚܙܝܐ ܝܘܢ ܩܕ ܕܡܓܕ ܝܢܐ one of a kind. ܒܚܙܝܐ ܝܘܢ ܚܕ ܡܐܟ flavor ܕ Islamic architecture، ܡܢܕܝܢ̈ܐ ܕ iconic buildings ܕܐܝܪܢ ܓܘܗ ܐܝܬܢ، ܐܝ taste ܓܘܗ ܐܝܬܢ. ܚܕܟܐ ܒܣ ܕܐܢܝ ܩܬܢ ܬܢܝ ܘܟܠ ܡܢܕܝ ܝܢܐ ܒܚܫܒܢ ܐܢܝ ܝܢܐ ܒܩܠܡܐ، ܗܝ rapidograph pen؟ ܗܝ. ܪܒܐ ܫܦܝܪܐ ܝܢܐ. ܒܣ ܡܠܘ ܚܕ ܢܘܗܪܐ ܟܪܝܐ ܕܒܣ ܕܐܢܝ ܩܐ ܕܝܢ ܝܗܒܬ. ܩܡ ܟܠܗ ܟܐ ܡܨܢ ܒܩܪܢ ܐܢܬ ܡܢ ܕܐܢܝ ܚܡܫܐ ܐܝܡܢ ܒܘܫ ܡܚܘܒܐ ܝܘܬ؟ ܐܢܐ ܕܐܟܝ ܓܢܘܟ ܒܝܕܥܝܐ architecture ܩܪܝܬܢ، ܐܢܝ ܚܡܫܘܢܬܐ ܪܒܐ ܩܐ ܕܝܝ appealing ܝܢܐ ܟܘܢ ܐܝܐ element ܕ architecture ܓܘܗ ܐܝܬܢ. ܐܢܐ ܡܢ ܕܐܢܝ ܚܡܫܐ ܕܐܢܝ ܡܢ ܕܐܗܐ ܪܒܐ ܣܘܕܝ ܒܐܬܝܐ ܝܠܗ ܘܡܢ ܕܐܝܐ. Okay، ܡܐ ܚܕ ܚܙܢܐ، ܐܗܐ ܡܢܕܝ ܒܝܢ ܓܢܟܝ ܓܘܘܒ ܝܗܒܬ ܠܗ، ܡܐ ܚܕ ܚܙܢܐ ܡܘܕܝ ܫܩܠܬܐ ܡܢ ܕܐܗܐ ܫܘܠܐ ܐܝܬܠܟܝ؟ ܣܘܟܘܢܐ ܕܩܕ ܐܗܐ ܐܝܬܠܗ، ܐܝ ܫܠܝܘܬܐ ܕܐܝܬܠܗ ܩܐ ܕܝܝ ܐܗܐ ܒܘܫ ܡܢܕܝ ܝܠܗ، ܒܘܫ ܥܠ ܥܝܢܝ ܒܐܬܝܐ ܝܠܗ. ܘܗܪ ܐܝ ܫܠܝܘܬܐ ܬܡܐ ܕܒܚܙܝܐ ܝܘܢ، ܐܝܢܐ ܐܝ، ܡܘܟ ܬܢܝ، ܐܝ ܪܘܝܚܘܬܐ ܘܐܝ ܟܠܝܬܐ ܩܐ ܕܝܝ ܒܘܫ ܥܠ ܥܝܢܝ ܒܐܬܝܐ ܝܠܗ. ܕܘܙܘܬܐ ܗܪ ܗܕܟܐ ܝܠܗ، ܐܢܐ ܚܕ ܕܘܟܬܐ ܒܙܬ ܫܘܠܢܝ ܓܘ ܐܝܪܢ ܟܬܝܒܐ، ܩܕ ܚܕ ܟܬܒܬܐ ܪܒܐ ܨܦܝܝ ܒܙ artwork ܩܕ ܟܬܒܐ ܗܘܐ، ܒܙ ܫܘܠܢ ܕܝܝ ܟܬܒܬܐ ܗܘܐ، ܗܘ ܡܢܕܝ ܩܕ ܐܢܐ ܠܐ ܝܘܢ ܗܘܐ ܒܝܡܕܢܐ ܐܝ ܫܩܠܬܐ ܗܘܝܐ ܠܗ، ܘܐܘܚܟܐ ܫܦܝܪܬܐ ܗܘܐ ܐܝ ܫܩܠܬܐ، ܩܕ ܬܘܚܡܢܝ ܐܝ ܥܕܢܐ ܕܗܘܐ ܬܚܡܘܢܐ ܩܕ ܟܠ artwork ܟܠ ܐܢܫܐ ܟܐ ܡܨܐ ܚܕ ܬܚܡܢܬܐ ܗܘܝ ܠܗ ܒܙ. ܝܢ ܐܝ ܥܕܢܐ ܩܕ ܐܢܐ ܒܙ ܕܐܗܐ ܗܡܙܡܢ، ܐܝ ܥܕܢܐ ܐܚܪܢܐ ܐܗܐ ܦܪܩܬܐ ܝܠܗ. ܝܢ ܡܝܪܘܢ ܦܪܩܬܐ ܝܠܗ. ܐܝܢܐ ܐܝ ܥܕܢܐ ܕܐܢܬ ܓܢܟܝ ܒܫܘܪܬ ܚܕ ܫܩܠܬܐ ܗܘܝ ܠܟܝ، ܟܠ ܐܢܫܐ ܒܙ ܕܐܗܐ ܚܕ ܫܩܠܬܐ ܗܘܝܐ ܝܠܗ، ܐܝ ܥܕܢܐ ܕܒܚܙܝܐ ܗܠܐ ܚܒܪܐ ܩܐ ܬܢܝܬܐ ܐܝܬܠܗ. ܒܣ ܒܚܫܒܢ ܒܚܙܝܬܐ ܕܐܢܝ ܘܫܩܠܬܐ ܕܟܠ ܐܢܫܐ ܬܚܡܢܬܗ ܩܕ ܡܘ ܝܠܗ، ܡܘ ܒܫܩܠܐ ܡܢ ܕܗܝ artwork ܩܕ ܗܠܐ ܟܘܡܐ ܕܗܘܝܐ، ܟܐ ܩܝܣܐ ܗܘܝܐ، ܟܐ ܒܟܠ material ܦܪܝܫܬܐ ܗܘܝܐ، ܐܝ ܥܕܢܐ ܒܫܩܠܗ ܝܠܗ ܘܐܡܪܗ ܝܠܗ ܗܠܐ ܗܘ ܫܘܠܐ ܚܝܐ ܝܠܗ. ܓܝܠܒܪ ܓܢ، ܫܘܠܢܐ ܒܚܙܝܐ ܝܘܢ ܡܐܟ calligraphy ܕܐܝܪܢܝܐ، ܡܐܟ نستعلیق ܒܚܙܝܐ ܝܘܢ ܠܐܟܐ ܐܢܐ. ܐܢܬ ܫܘܠܢܐ ܕ calligraphy ܕܐ ܥܒܕܬ؟ ܕܘܙ ܠܐ ܥܒܕܢ، ܐܝܢܐ ܓܘ ܫܘܠܢ ܕܝܝ calligraphy ܠܐ ܝܠܗ ܩܕ ܚܒܪ̈ܢܐ ܩܕ ܒܟܬܒܢ ܡܥܢܐ ܗܘܝ ܠܗܘܢ، ܒܘܫ ܪܒܐ ܥܠ form ܦܠܚܢ. ܩܡܘ form؟ Form ܦܠܚܢ ܩܕ ܡܥܢܐ ܝܗܒܢ ܩܐ ܫܘܠܢܝ. ܟܠ ܚܕ ܡܢ ܕܐܢܝ ܒܠܟܐ ܓܘ ܕܗܝ ܥܕܢܬܐ ܚܕ ܚܒܪܐ ܒܬܚܡܢܬܝ ܐܬܝܐ ܝܠܗ، ܐܝܢܐ ܗܝ form ܕܩܕ ܒܥܝܢ ܝܗܒܢܗ، ܩܐ ܛܘܦܣܐ ܒܦܪܣܬ ܓܘ ܕܐܘܐ ܫܘܠܐ ܟܬܝܒܢ عشق نباشد. ܘܫܡܐ ܕܐܗܐ ܕܣܬܐ ܐܣܠܢ ܡܘܬܒ ܠܝ عشق نباشد. ܐܢ ܐܝܬ ܡܓܕ عشق نباشد ܩܕ ܗܘܝܐ ܝܠܗ ܒܝܘܬܐ ܠܐܝܐ، ܐܢ ܒܝܘܬܐ ܠܐܝܐ ܒܪܢܫܐ ܕܝܘܡܐ ܒܚܫܒܢ ܒܕܐܗܐ form ܒܬ ܦܠܛ. ܟܡܐ ܚܝܠܢܬܐ ܝܢܐ. ܓܝܠܒܪ ܓܢ، ܒܚܫܒܢ ܗܘ ܩܛܥܐ ܐܚܪܝܐ ܩܕ ܫܘܪܟܐ ܝܘܬ ܥܡܢ ܓܘ ܕܐܗܐ art exhibition ܝܠܗ ܐܗܐ ܩܛܥܐ ܐܚܪܝܐ ܩܕ ܝܠܗ ܪܒܐ ܗܡ ܚܝܠܢܐ، ܗܡ dynamic، ܗܡ ܪܒܐ ܚܒܪܐ ܐܝܬ ܠܗ ܩܐ ܬܢܘܝܐ. ܟܡܐ ܓܪܫ ܠܗ ܗܠ ܚܕ ܗܕܟܐ، ܝܥܢܝ typically ܟܡܐ ܒܓܪܫܐ ܝܠܗ ܩܕ ܚܕ ܗܕܟܐ ܫܘܠܐ ܦܪܩܬ ܥܕܢܐ ܡܢ ܫܪܝܬܐ ܬܚܡܢܬܘܟ ܗܠ final product ܩܕ ܐܚܪܢܐ ܦܪܩܐ ܝܠܗ؟ ܥܕܢܐ ܩܕ ܫܪܘܝܬ ܒܓܪܫܐ، ܐܢܐ ܒܚܫܒܢ ܩܐ ܓܢܝ ܗܠܒܬ ܬܢܢ، ܥܕܢܐ ܫܪܘܝܢ ܒܓܪܫܐ، ܗܪ ܗܕܟܐ ܩܕ ܐܡܪܝ ܐܢܐ ܠܐ ܝܘܢ ܒܝܕܥܝܐ ܡܘ ܒܬ ܗܘܝܐ، ܡܘ ܓܘܪ ܒܬ ܦܪܩܐ، ܠܐ ܝܘܢ ܒܝܕܥܝܐ. ܐܝܢܐ ܚܕܟܡܐ ܫܘܠܢ̈ܐ ܡܐܟ ܕܗܘ ܫܘܠܐ ܓܘܪܐ، ܒܠܟܐ ܚܕ ܫܢܬܐ ܕܦܢܐ ܗܘܐ، ܐܝ figure ܓܪܝܫܘܢ ܗܘܐ، ܐܝܢܐ ܐܝܕܐ ܠܐ ܝܘܢ ܗܘܐ ܡܚܝܐ ܥܠܘܗ، ܬܚܡܘܢܐ ܝܘܢ ܗܘܐ ܒܣ. ܐܝܢܐ ܓܘ ܬܪܝ ܝܘܡܢ̈ܐ ܒܬܪ ܚܕ ܫܢܬܐ ܬܝܒ ܠܝ ܥܠܘܗ ܦܘܪܩܐ ܠܝ. ܣܒܒ ܥܕܢܐ ܗܘܐ، ܐܝ ܥܕܢܐ ܗܘܐ. ܩܐ ܕܐܗܐ ܫܘܠܐ ܒܠܟܐ ܬܢܢ ܬܪܝ ܝܘܡܢ̈ܐ ܥܕܢܐ ܡܘܬܒܢ ܝܢ ܬܠܬܐ ܝܘܡܢ̈ܐ، ܠܐ ܝܘܢ ܒܝܕܥܝܐ، ܐܝܢܐ ܡܢ ܓܒܐ ܕܬܚܡܢܬܐ ܒܘܫ ܪܒܐ ܐܢܐ ܥܕܢܐ ܡܬܒܢ، ܣܒܒ ܓܪܓ ܗܝ ܥܕܢܐ ܚܕ ܫܘܠܐ ܦܪܘܩܘܢ ܗܝ ܒܣܡܘܬܐ ܫܩܠܢܗ ܡܢܗ ܘܪܙܝ ܗܘܢ ܡܢܗ، ܘܫܘܠܐ ܩܐ ܕܐܢܝ ܦܪܩ ܠܝ. ܘܗܝ ܥܕܢܬܐ ܐܝܕܐ ܠܐ ܡܚܢ ܥܠܘܗ. ܐܝܢܐ ܩܐ ܕܐܗܐ ܫܘܠܐ ܒܠܟܐ ܬܪܝ ܝܘܡܢ̈ܐ ܝܢ ܬܠܬܐ ܝܘܡܢ̈ܐ ܗܘܢ ܥܕܢܐ ܡܘܬܒܐ. ܟܡܐ ܫܦܝܪܬܐ. ܩܐ ܦܪܩܬܐ ܕܐܗܐ interview ܒܥܝܢ ܗܘܐ ܡܢܘܟ ܚܕ ܒܘܩܪܐ ܒܩܪܢ ܗܘܐ ܩܕ ܐܡܪܘܟ، inspiration ܘܟ ܡܢ ܐܢܫ̈ܐ ܒܫܩܠܐ ܝܘܬ. ܐܝܢܐ ܡܘ ܓܘܪ ܝܠܗ، ܝܥܢܝ ܒܪܫܐ، ܡܘ ܓܘܪ inspiration ܡܢ ܐܢܫ̈ܐ ܒܫܩܠܐ ܝܘܬ؟ ܝܥܢܝ ܚܕ ܡܢܕܝ trigger ܥܒܕܐ ܝܠܗ، ܚܕ ܡܢܕܝ، ܡܘ ܓܘܪ potential ܒܚܙܝܐ ܝܘܬ ܓܘ ܚܕ ܡܢܕܝ ܩܕ ܫܪܘܝܐ ܝܠܗ ܚܕ inspiration ܩܐ ܕܝܘܟ ܗܘܝܐ ܝܠܗ؟ ܩܡ ܕܟܠ ܐܢܐ ܓܪܘܒܢ ܩܕ ܟܠ ܝܘܡ news ܫܡܥܢ، ܟܠ ܝܘܡ ܝܕܥܢ ܓܘ ܕܘܢܝܐ ܡܘ ܗܘܝܐ ܝܠܗ، ܟܠ ܝܘܡ ܟܐ ܥܓܙܢ ܒܝܗ، ܟܠ ܝܘܡ ܟܐ ܚܕܢ ܒܝܗ، ܘܪܒܐ ܟܐ ܩܪܢ، ܩܕ ܝܕܥܢ ܒܠܟܐ ܚܕܟܡܐ ܫܘܠܢ̈ܝ ܕܝܪܝ ܪܒܐ ܒܪܝ، ܚܕܟܡܐ ܫܘܠܢ̈ܝ ܐܝܬ ܐܕܝܘܡ ܝܢܐ. ܩܐ ܒܘܬ ܕܐܗܐ ܟܠ ܝܘܡ ܓܪܘܒܢ update ܚܕ ܡܢ ܓܢܝ، ܩܕ ܫܩܠܢ ܓܘ ܝܘܡܐ ܓܘ ܕܘܢܝܐ ܡܘ ܗܘܝܐ ܝܠܗ. ܚܕܟܡܐ ܥܕܢܐ ܒܠܟܐ ܚܕ ܟܬܒܐ ܒܩܪܝܢ ܐܪܝܟܪ ܡܬܘܒܐ ܝܠܗ، ܚܕܟܡܐ ܥܕܢܐ ܚܕ ܦܝܠܡܐ ܒܚܙܝܢ ܐܪܝܟܪ ܡܬܘܒܐ ܝܠܗ. ܐܝܢܐ ܗܘ ܡܢܕܝ ܩܕ ܒܪܢܫܐ ܥܠ ܕܐܝܟܪ ܟܐ ܡܬܐ ܩܕ ܓܘ ܡܘܕܝ ܟܬܘܢܝܐ ܝܠܗ ܐܕܝܘܡ، ܗܘ ܩܐ ܗܡܫܐ ܟܐ ܓܪܫ. ܒܝܕܥܝܬܘܢ ܩܐ ܟܠ artist ܦܪܝܫܬܐ ܝܠܗ، ܒܠܟܐ ܚܕ artist ܪܢܓܝ ܪܒܐ ܩܬܘ ܫܦܝܪ ܝܢܐ ܘܒܓܪܫܘܢܐ. ܐܝܢܐ ܩܐ ܕܝܝ ܐܢܝ ܝܢܐ ܩܕ ܒܓܪܫܘܢܐ. ܘܚܕ ܡܢܕܝ ܐܚܪܬܐ ܬܢܢ ܩܐ ܒܚܫܒܢ ܩܐ ܦܪܩܬܐ، ܐܢܐ ܟܠ ܝܘܡ ܝܘܡܐ 5، 6 ܣܥܬ̈ܐ painting ܟܐ ܥܒܕܢ. ܐܗܐ ܡܢܕܝ ܥܒܝܪܬܐ ܝܠܗ ܓܘ ܕܝܝ ܘܠܐ ܡܘܕܥܝܐ، ܘܪܙܝ ܝܘܢ ܒܝܗ، ܚܕܝܐ ܝܘܢ ܒܝܗ. ܘܪܒܐ ܚܕܝܐ ܝܘܢ. ܗܪ ܒܣܝܡܐ ܪܒܐ ܩܐ ܕܐܗܐ ܥܕܢܐ ܕܩܬܢ ܝܗܒܐ ܠܘܟ، ܩܐ ܕܐܢܝ ܚܒܪ̈ܢܘܟ ܫܦܝܪ̈ܐ ܩܕ ܒܘܫ ܡܘܚܕܝܢ ܦܬܚ ܠܗܘܢ ܩܕ ܐܝܓܗ ܐܝܬܠܢ ܓܫܩܢ̈ܐ ܡܘܚܒ̈ܐ، ܐܝܓܗ ܐܝܬܠܢ ܐܢܫ̈ܐ ܩܕ ܒܥܝܐ ܝܢܐ ܘܒܚܙܝܐ ܝܢܐ ܩܕ ܫܘܠܢ̈ܐ ܚܕܟܡܐ ܫܦܝܪ̈ܐ ܘinspire ܗܘܝܐ ܝܢܐ، ܟܡܐ ܫܦܝܪܬܐ ܝܠܗ ܩܕ ܐܬܚ ܘܠܐ ܙܕܥܚ. ܢܝܫܐ ܕܐܢܝ ܫܘܠܢ̈ܐ ultimately ܝܠܗ ܩܕ ܡܕܥܚ ܠܗ art ܘartist، ܐܝܢܐ ܗܪ ܒܕܗܝ ܥܕܢܐ ܒܥܝܚ inspire ܥܒܕܚ ܐܢܫ̈ܐ ܐܚܪ̈ܢܐ ܩܕ ܐܬܝ ܘܦܣܘܥܬܐ ܫܩܠܝ ܓܘ ܕܐܗܐ ܚܩܠܐ. ܥܒܕ ܪܒܐ ܒܣܝܡܐ ܩܐ ܚܕܟܡܐ ܫܘܠܢ̈ܘܟ ܫܦܝܪ̈ܐ ܩܕ ܡܘܝܬ ܗܘܐ ܩܬܢ ܘܡܚܙܘܝܐ ܝܘܬ ܩܬܢ، ܘܐܓܙܐ ܒܝܗܒܬ ܩܕ ܡܢ ܩܘܪܒܐ ܐܗܐ art ܚܕܟܡܐ ܫܦܝܪܬܐ ܚܙܚ ܠܗ. ܥܒܕ ܪܒܐ ܒܣܝܡܐ. ܚܫܒܢ ܐܢܐ ܚܕ ܡܢܕܝ ܐܢܐ ܩܐ ܚܪܬܐ ܐܚܟܝ ܬܢܢ ܩܐ ܐܒܗ̈ܐ، ܩܕ ܝܪ̈ܣܘܪ̈ܐ ܚܪܒܣܝ ܠܗܘܢ ܓܒܐ ܕart. ܟܘܡܬ ܩܕ ܝܪ̈ܣܘܪ̈ܐ ܡܚܘܒܐ ܝܢܐ، ܚܪܒܣܝ ܠܗܘܢ ܓܒܐ ܕܗܘ ܡܢܕܝ. ܐܗܐ ܡܢܕܝ ܐܢܐ ܒܚܙܝܐ ܝܘܢ ܩܕ ܙܕܘܥܬܐ ܐܝܬܢ، ܝܐ ܟܠ ܓܪܓ ܗܘܝ doctor، ܝܐ ܟܠ ܓܪܓ ܗܘܝ ܚܕ ܡܢܕܝ ܩܪܝ ܩܕ ܙܘܙ̈ܐ ܨܦܝܝ ܦܠܛܝ. ܐܝܢܐ ܕܡܓܕ ܝܪ̈ܣܘܪܘܟܘܢ ܚܪܒܣܘܢ ܠܗ ܓܒܐ ܕܟܘܡܬ ܩܕ ܒܥܝܐ ܝܢܐ ܘܗܝܪܘܢ ܚܨܐ ܒܝܡܘܢ ܩܬܗ، ܘܫܒܘܩܘܢ ܝܠܦܝ ܘܝܠܦܝ ܘܝܠܦܝ. ܥܒܕ ܪܒܐ ܒܣܝܡܐ. ܓܫܩܢ̈ܐ ܡܘܚܒ̈ܐ، ܗܘܝܬܘܢ ܪܒܐ ܒܣܝܡܐ ܩܕ ܗܠ ܐܕܝܐ ܥܡܢ ܝܬܘܢ ܗܘܐ. ܐܕܝܐ ܒܥܝܐ ܚܙܚ ܡܢ ܓܘ ܟܢܫܐ ܘܒܩܪܚ ܡܢ ܐܢܫ̈ܐ ܩܕ ܐܗܐ art exhibit ܚܙܝܘܗ ܝܢܐ، ܡܘ ܓܪܓ ܒܚܙܝܐ ܝܢܐ. ܗܘܝܬܘܢ ܥܡܢ، ܒܣܝܡܐ. ܫܠܡܐ ܠܘܟܘܢ، ܒܚܙܝܐ ܝܘܢ ܩܕ، ܒܣܝܡܬܐ ܪܒܐ. ܒܚܙܝܐ ܝܘܢ ܩܕ ܐܬܝܐ ܝܬܘܢ ܓܘ ܕܐܗܐ art exhibition، ܒܥܝܢ ܗܘܐ ܬܚܡܢܬܘܟܘܢ ܛܠܒܢ ܗܘܐ ܠܗ، ܫܡܥܢ ܗܘܐ ܠܗ ܒܘܬ ܕܐܢܝ ܚܕܟܡܐ ܫܘܠܢ̈ܐ ܫܦܝܪ̈ܐ ܩܕ ܐܚܢܢ ܐܘܡܢ̈ܢ ܡܘܝܐ ܗܘܐ. ܐܢܐ ܪܒܐ ܒܚܕܝܐ ܝܘܢ ܩܕ ܗܕܟܐ ܫܘܬܦܘܬܐ، ܗܕܟܐ exhibition ܡܘܬܝܬܐ ܝܠܗ، ܘܠܐ ܩܕ ܐܚܟܝ ܦܪ̈ܝܫܐ ܦܪ̈ܝܫܐ ܡܢܕܝܢ̈ܐ ܡܢ ܐܢܫ̈ܐ ܦܪ̈ܝܫܐ ܘܐܗܐ variety ܩܕ ܐܝܬܢ، ܪܒܐ ܒܚܕܝܐ ܝܘܢ. ܗܡ ܢܩܒ̈ܐ ܗܡ ܐܘܪ̈ܙܐ، ܐܝܬ ܫܘܠܢ̈ܐ ܦܪ̈ܝܫܐ ܒstyle ܦܪ̈ܝܫܐ، ܪܒܐ ܒܚܕܝܐ ܝܘܢ ܩܕ ܐܗܐ ܫܘܠܐ ܥܒܝܕܘܢ. ܗܘܝ ܒܣܝܡܐ ܕܡܓܕ. ܗܘܝܬܘܢ ܪܒܐ ܒܣܝܡܐ ܩܐ ܕܐܗܐ ܥܕܢܘܟܘܢ، ܡܪܣܝ. ܓܫܩܢ̈ܐ ܡܘܚܒ̈ܐ، ܒܚܙܝܐ ܝܘܚ ܩܕ ܟܡܐ ܐܝܬܠܢ ܐܢܫ̈ܐ supporters ܩܐ art، ܘܒܚܙܝܐ ܝܘܚ ܩܕ ܟܡܐ ܐܝܬܠܢ ܐܢܫ̈ܐ ܩܕ ܣܘܕܐ ܒܐܬܝܐ ܝܠܗ ܡܢ art. ܒܥܝܢ ܗܘܐ ܡܢ ܪܫܠ ܗܡܙܡܢ ܗܘܐ. ܫܠܡܐ ܥܠܟܝ ܪܫܠ ܓܢ. ܫܠܡܐ ܥܠܟܝ ܡܘܢܝܟܐ ܓܢ. ܕܐܟܝ ܒܚܙܝܐ ܝܘܬ ܐܗܐ art exhibition؟ Well، ܪܒܐ ܚܕܝܬܐ ܝܘܢ ܐܢܐ ܩܕ ܒܢܝ̈ ܐܘܡܬܢ ܓܘ ܡܕܝܢܬܐ ܕSan Jose ܨܦܝܝ ܣܢܝܕܐ ܠܗܘܢ. ܩܕܡܝܬܐ ܐܓܙܐ ܝܗܒܬ ܡܩܪܒܢ ܠܗܘܢ ܫܠܡܝ ܘܐܝܩܪܝ ܥܠ ܟܠ ܓܫܩܢ̈ܐ ܡܘܚܒ̈ܐ ܕܚܘܪܙܐ ܕܐܬܘܪ TV. ܗܘܝܬܘܢ ܪܒܐ ܒܣܝܡܐ ܩܕ ܗܠ ܕܐܗܐ ܪܦܦܐ ܝܬܝܒܝܬܘܢ ܥܡܢ. ܒܚܕܝܐ ܝܘܢ ܪܒܐ ܕܡܓܕ ܫܘܠܢ̈ܐ ܕܐܘܡܢ̈ܐ ܦܪ̈ܝܫܐ ܦܪ̈ܝܫܐ ܩܕ ܐܝܬܠܢ ܠܐܟܐ ܫܢܬܐ ܘܬܫܥܐ ܐܘܡܢ̈ܐ ܫܘܠܢ̈ܐ ܫܘܪܟܐ ܝܢܐ ܥܡܢ. ܪܒܐ ܪܒܐ ܡܘܢܬܝܐ ܫܘܠܢ̈ܐ، ܪܒܐ ܫܦܝܪ̈ܐ، ܝܥܢܝ ܟܠ ܬܒܠܘ ܓܫܘܩܬ ܒܛܡܪܐ ܕܓܘܗ ܘܡܚܘܒܐ ܕܗܝ ܐܘܡܢܘܬܐ ܕܩܕ ܐܝܬܢ ܦܝܫܬܐ ܝܠܗ ܡܘܦܠܚܬܐ ܒܝܗ، ܘܒܥܝܐ ܟܠܗ ܗܘܝ ܠܘܟ ܓܘ ܒܝܬ ܓܢܘܟ. ܐܚܪܢܐ ܗܘ ܫܘܦܪܐ ܕܒܚܙܝܐ ܝܘܚ ܠܐܟܐ ܬܚܡܘܢܐ ܝܘܚ ܡܪܚ ܬܟܠܐ ܡܨܚ ܐܗܐ ܕܘܟܬܐ ܚܡܚ ܠܗ ܩܐ ܚܕ ܝܪܚܐ. ܐܚܪܢܐ ܚܘܒ ܠܐ ܫܟ ܐܘܡܢ̈ܐ ܓܪܓ ܫܘܠܢ̈ܐ ܫܩܠܝ ܠܒܠܝ ܠܗܘܢ. ܐܝܢܐ ܗܪ ܒܕܗܝ ܥܕܢܐ ܐܝܬ ܠܝ ܛܥܢܬܐ ܕܡܢܬܐ ܡܢ ܒܢܝ̈ ܐܘܡܬܢ ܩܕ ܒܐܬܝܐ ܝܢܐ ܫܪܘܟܐ ܝܢܐ ܡܢ ܩܕܡܬܐ ܘܐܕܝܘܡ ܚܕ ܨܦܝܝ ܟܡܝܘܬܐ ܓܘܪܬܐ ܕܐܢܫ̈ܐ ܗܪ ܚܝܫܐ ܐܬܝܐ ܝܢܐ ܘܟܠ ܒܐܬܝܐ ܝܠܗ ܙܐ ܡܚܘܒܐ ܝܠܗ ܫܘܠܢ̈ܐ ܦܘܠܚܢ̈ܐ ܚܕܪܝܐ ܡܢܝܗܝ ܒܘܫ ܪܘܢܐ ܗܘܝ ܡܪ̈ܘܬܐ ܕܐܢܝ ܫܦܝܪ̈ܐ ܫܘܠܢ̈ܐ. ܘܓܒܘܬܐ ܕܝܢ ܡܐܟ ܫܘܬܦܘܬܐ ܝܠܗ ܡܪܘܚܚ ܥܠ ܟܠ ܚܕ ܦܘܠܚܢܐ ܘܟܟܪܐ ܕܒܢܝ̈ ܐܘܡܬܢ ܡܘܚܒ̈ܐ، ܝܐ ܓܘ ܚܩܠܐ ܕܐܘܡܢܘܬܐ، ܚܩܠܐ ܕܣܦܪܝܘܬܐ، ܬܫܥܝܬܐ ܘܟܠ ܚܕ ܡܢܕܝ ܕܗܘܝ ܠܗܘܢ ܟܟܪܐ ܒܝܗ. ܘܒܚܕܝܐ ܝܘܚ ܐܕܝܘܡ ܝܘܡܐ ܩܕ ܐܗܐ ܦܣܘܥܬܐ ܦܦܐ ܡܪܕܘܬܢܝܐ ܕܘܝܠܝܡ ܕܢܝܐܝܠ، ܫܘܬܦܘܬܐ ܕܐܬܘܪ، ܫܢܬܐ ܕܬܪܝ ܝܠܗ ܐܗܐ art exhibit ܡܬܘܝܐ ܝܠܗ ܘܒܢܝ̈ ܐܘܡܬܢ ܙܐ ܪܒܐ ܨܦܝܝ ܒܣܢܕܐ ܝܢܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܒܣܝܡܬܐ ܪܒܐ ܐܬܢ ܪܫܠ ܩܕ ܐܗܐ ܦܪܣܬ ܝܗܒܬ ܩܐ ܟܠ ܕܐܢܝ ܐܘܡܢ̈ܐ، ܩܐ ܐܢܫ̈ܐ، ܩܐ ܕܝܢ ܩܕ ܡܨܚ ܐܬܚ ܐܚܢܢ ܕܗܘܝ ܠܢ ܚܕ ܣܗܡܐ ܙܥܘܪܐ ܓܘ ܕܐܗܐ برنامج. ܗܘܝܬ ܪܒܐ ܒܣܝܡܬܐ. ܚܝܠܐ ܕܐܠܗܐ ܚܙܚ ܠܗܘܢ ܫܘܠܢ̈ܐ ܕܓܢܟܝ ܓܘ ܕܐܢܝ art exhibits ܐܚܪ̈ܢܐ. ܣܒܒ ܒܝܕܥܝܐ ܝܘܢ ܐܢܬ ܓܢܟܝ ܪܒܐ ܪܒܐ ܨܦܝܝ ܐܘܡܢܬܐ ܝܘܬ ܘܓܢܟܝ ܐܝܬ ܠܟܝ ܪܒܐ ܫܦܝܪ̈ܐ ܫܘܠܢ̈ܐ ܙܐ. ܒܣܝܡܬܐ، ܡܪܣܝ. ܗܝܒܝ ܐܢܝ ܝܠܗ ܩܕ ܟܠ ܓܝܠܢ ܩܕ ܓܪܘܒܐ ܝܢܐ ܘܒܝܕܥܝܐ ܝܘܢ ܪܒܐ ܡܢܝܗܝ ܫܘܠܢ̈ܐ ܦܪ̈ܝܫܐ ܦܪ̈ܝܫܐ ܒܥܒܕܐ ܝܢܐ، ܐܬܝ ܫܪܟܝ ܠܗܘܢ ܫܘܠܢ̈ܐ ܘܡܬܝ art exhibits. ܐܗܐ ܒܝܬܐ ܦܬܝܚܐ ܝܠܗ ܩܐ ܟܠ، ܟܠ ܚܕ ܬܚܡܢܝܬ̈ܐ ܕܐܝܬ ܠܗܘܢ ܡܝܬܝ ܫܪܟܝ ܠܗܘܢ. ܐܢ ܡܢܕܝ ܠܐ ܝܢܐ ܒܬܦܩܐ ܒܕܝܗ ܓܠܡܢܬܐ ܒܬ ܬܦܩܝ. ܬܪܥܐ ܦܬܝܚܐ ܝܠܗ ܩܐ ܟܠ، ܐܬܝ ܫܪܟܝ ܘܐܝܬ ܠܝ ܛܥܢܬܐ ܕܡܢܬܐ ܡܢܟܝ ܙܐ ܗܪ ܗܕܟܐ ܩܕ ܥܒܕܬܐ ܟܫܝܪܬܐ ܝܘܬ ܘܐܕܝܘܡ ܝܘܡܐ ܙܐ ܚܘܪܙܐ ܕܐܬܘܪ TV ܠܒܘܠܘܬ ܠܗ ܩܕܡܝܐ. ܒܣܝܡܬܐ ܪܒܐ. ܒܣܝܡܬܐ ܐܬܢ، ܗܘܝܬ ܒܣܝܡܬܐ.